ܦܪ̈ܓܢܐ ܡܝܩܪ̈ܐ، ܟܡܝܢܟܘ ܒܫܝܢܐ ܐܬܝܬܘ ܠܝ ܬܚܪܙܬܐ ܕܐܕܝܘܡܐ، ܕܟܬܝܐ ܬܚܪܙܬܐ ܦܪܝܫܬܐ ܘܐܝ ܩܡܝܬܐ ܒܘ ܫܟܠ ܕܝܕܐ، ܕܟܡܫܠܛܐ ܒܗܪܐ ܥܠ ܨܒܘܬܐ ܡܫܚܠܦܐ، ܡܐ ܙܒܢܐ ܠܙܒܢܐ، ܐܝ ܬܚܪܙܬܬܐ ܕܡܓ̰ܓܠܝܢܐ ܥܠ ܙܬܪ، ܒܝ ܩܡܝܬܐ ܟܘܒܥܢܐ ܕܡܘܕܥܢܐ ܠܡܦܪ̈ܓܢܝܕܢ، ܐܘ ܒܢܝܢܐ ܕܐܣܝܪܝܐ TV، ܕܟܬܝܐ ܐܘ ܡܘܪܝܕܐ، Assyriska Media Institutet، ܐܘ ܫܘܬܐܣܐ ܕܛܒܘܥܐ ܦܪܣܐ ܐܬܘܪܝܐ. ܦܪܣ ܚܣܒܐ ܦܪܝܫܐ ܝܐ، ܫܪܝܐ ܝܐ، ܡܘܕܓܬ ܐܘ ܡܦܣܩܢ̈ܐ ܕܓܒ̈ܐ ܘܛܘܟܣ̈ܐ ܡܫܚܠܦ̈ܐ، ܓܒ̈ܐ ܡܫܚܠܦ̈ܐ. ܐܘ ܒܢܝܢܢܐ ܐܘ ܫܟܠܢܐ ܕܟܬܝܐ ܐܣܝܪܝܐ TV ܪܟܝܒܐ ܐܥܠܗ، ܟܒܝܠܗ ܕܘܟܬܐ، ܟܚܠܩܐ ܡܟܢܘܬܐ ܠܘ ܬܠܒܙܝܘܢܢܐ ܕܗܘܐ ܚܐܪܐ ܘܫܪܝܐ ܒܬܚܪܬܐ ܕܟܘܣܝܡ. ܠܫܢ ܕܠܐ ܦܐܫ ܬܚܬ ܐܘ ܕܓܬ ܕܢܫ̈ܐ، ܦܪ̈ܨܘܦܐ، ܐܘ ܕܓܒ̈ܐ، ܐܘ ܕܫܘܬܐܣ̈ܐ. ܠܐܢ ܐܝ ܘܠܝܬܐ ܕܐܣܝܪܝܐ TV ܗܬܐ ܝܐ ܕܡܕܩܩܐ ܐܫܘܠܐ ܐܟ ܓܕܫ̈ܐ ܘܕܡܦܩܐ ܐܫܪܠܐ ܠܝܦܬܐ. ܐܝ ܘܠܝܬܐ ܕܐܣܝܪܝܐ TV ܐܝ ܐܘܠܨܝܬܐ ܗܬܐ ܝܐ ܕܡܢܩܫܐ، ܕܡܫܠܛܐ ܒܗܪܐ ܥܠ ܐܟ ܓܕܫ̈ܐ ܕܟܘܢ ܕܟܬܐ ܐܟ ܓܕܫ̈ܐ ܘܐܝ ܡܬܒܪܢܘܬܐ ܕܟܘܝܐ، ܕܟܬܐ ܐܣܝܪܘܬܐ ܥܡ ܥܡܝܕܢ ܕܝܠܢܐܝܬ ܘܥܡ ܟܢܘܫܝܐ ܕܟܥܝܫܝܢܐ ܐܦܐ ܓܘܢܐܝܬ. ܐܘ ܢܝܫܝܕܢ ܡܝ ܘܠܝܬܬܐ ܗܬܐ ܝܐ ܕܡܦܪܣܝܢܐ، ܕܡܪܒܙܝܢܐ ܝܕܥܬܐ ܘܡܘܕܥܢܘܬܐ ܠܒܢܝܐ، ܠܒܢܬܐ ܕܘ ܥܡܝܕܢ ܐܝܟܐ ܕܟܬܢܐ. ܢܩܕܬܝܢܐ ܠܝ ܬܚܪܙܬܬܐ ܕܡܠܝ ܐܥܠܗ ܒܘ ܫܘܪܝܐ ܕܟܬܝܐ ܬܚܪܙܬܐ unique، ܦܪܝܫܬܐ ܒܘ ܫܟܠܝܕܐ، ܗܬܐ ܬܚܪܙܬܐ ܩܡܝܬܐ ܐܕܝܘܡܐ ܕܟܣܝܡܝܢܐ ܠܗ، ܕܟܡܦܪܓܝܬܘ ܠܗ، ܕܟܚܙܝܬܘ ܠܗ، ܟܡܓ̰ܓܠܝܢܐ ܥܠ ܐܝ ܨܒܘܬܐ، ܐܘ ܥܠ ܐܟ ܓܕܫ̈ܐ ܐܝ ܡܬܒܪܢܘܬܐ ܕܟܘܝܐ ܒܐܬܪܐ ܕܣܘܪܝܐ. ܘܐܝ ܬܚܪܙܬܬܐ ܟܕܘܝܐ ܒܫܟܠ ܗܘܟܐ ܐܘ caractère ܕܝܕܐ، ܒܚܐܪܘܬܐ ܟܡܢܩܫܝ ܐܫܘܠܐ، ܒܢܝܫܐ ܕܚܘܠܩܝܢܐ débat ܥܠ ܐܫܘܠܐ ܕܟܬܐ ܟܘܕ ܡܠܢ ܐܣܝܪܘܬܐ ܥܡ ܥܡܝܕܢ ܘܥܡ ܒܐܬܪ̈ܘܬܐ ܕܟܐܬܝܢܐ ܡܢܝܗܝ، ܘܐܕܝܘܡܐ ܕܝܠܢܐܝܬ ܒܐܬܪܐ ܕܣܘܪܝܐ ܥܠ ܕܟܬܝܐ ܝܘܡܝܐ ܘܩܪܒܐ ܕܟܘܝܐ ܒܓܘܐ. ܐܝ ܬܚܪܙܬܬܐ ܓܘܢܐܝܬ ܒܫܟܠ ܓܘܢܐܝܬ ܕܡܢܐ ܠܝܬܠܗ ܡܕܒܪܢܐ ܠܘ ܣܘܘܕܐ ܕܟܕܘܐ. ܐܝܐ ܬܝܒܐ ضيفܐ ܕܟܬܢܐ ܗܪܟܐ، طبعا ܒܠܟܐ ܠܐ ܟܠܢܐ ܩܐ ܟܕܘܢ ܥܝܢܝ ܦܪ̈ܨܘܦܐ، ܡܐ ܙܒܢܐ ܠܙܒܢܐ، ܠܓܘܪܢ ܕܝ ܣܢܝܩܘܬܐ ܕܘ ܝܘܡܐ، ܠܓܘܪܢ ܕܐܟ ܓܕܫ̈ܐ ܕܟܘܢ ܒܝ ܒܪܝܬܐ، ܟܡܩܪܐ ܠضيفܐ ܡܫܚܠܦܐ، ܟܡܢܩܫ ܨܒܘܬܐ ܡܫܚܠܦܬܐ، ܘܡܘܚܣܬܐ ܐܒܥܝܢܐ ܕܡܚܬܝܢܐ ܠܗ ܒܩܠܒ ܐܘ ܫܟܠܢܐ، ܐܝܐ ܬܝܒܐ ܕܟܬܢܐ ܗܪܟܐ ܕܟܥܒܪܝ ܒܘ ܣܘܘܕܐ ܒܘ débat، ܗܢ ܟܒܝܢܐ ܚܕܕܐ ܕܡܩܪܪܝ ܥܠ ܐܝ ܬܚܪܙܬܐ، ܥܠ ܐܝ محتوى ܕܝ ܬܚܪܙܬܐ، ܘܐܝ ܕܪܒܣܬܐ ܐܘ débat ܟܡܕܐܘܡ، ܟܒܪܡ، ܡܘܚܣܬܐ ܟܢܛܪܝܢܐ ܡܢܝܗܝ ܒܝܩܪܐ ܠܚܕܕܐ، ܒܚܐܪܘܬܐ، ܒܫܪܝܘܬܐ، ܒܗܘܐ ܒܣܡܬܐ ܕܚܒܪܘܬܐ، ܒܣ ܒܝܩܪܐ ܣܬܐ ܠܚܕܕܐ ܒܫܟܠ ܕܝܡܘܩܪܛܝ، ܕܐܘܒܢ ܕܘܪܐ ܠܚܕܕܐ، ܘܗܢ ܟܕܘܢ ܟܠ ܚܕ ܡܢܝܗܝ ܟܕܘܝܐ ܡܕܒܪܢܐ ܠܝ ܬܚܪܙܬܬܐ. ܒܡܝܠܢܝ ܟܡܢܢ ܐܚܘܢܐ ܩܐ ܚܪܬܐ ܒܫܝܢܐ ܐܬܝܬܘ ܘܥܘܕܐ ܟܦܝܬܝܢܐ ܡܫܪܝܢܐ ܒܝ ܬܚܪܙܬܝܕܢ ܕܟܬܝܐ ܕܝܠܢܐܝܬ ܐܕܝܘܡܐ ܥܠ ܐܝ ܨܒܘܬܐ ܕܘ ܩܪܒܐ ܕܟܘܝܐ ܒܓܘܐ ܕܘ ܐܬܪܐ. ܡܝ ܩܘܡܝܐ ܟܒܥܢܐ ܕܡܘܕܥܢܐ ܣܬܐ ܚܒܪ̈ܢܐ ܕܟܬܢܐ ܗܪܟܐ ܐܡܝܩܪ̈ܐ ܕܟܬܢܐ ܬܝܒ̈ܐ ܥܡܝ ܒܘ ܣܬܘܕܝܘ، ܥܡ ܓܒܝ ܟܝܬܘ ܡܝܩܪܐ ܚܢܐ ܓܡܝܠ، ܘܟܝܬܘ ܡܝܩܪܐ ܣܥܝܕ ܝܠܕܙ، ܘܟܝܬܘ ܡܝܩܪܐ ܥܡܢܘܐܝܠ ܦܘܠܝ، ܒܫܝܢܐ ܒܟܠܝܟܘ ܠܝ ܬܚܪܙܬܐ ܕܐܕܝܘܡܐ. ܟܒܥܢܐ ܡܫܐܠܢܐ ܫܘܠܐ ܗܘܟܐ ܡܫܪܝܢܐ ܒܝ ܬܚܪܙܬܝܕܢ، ܚܒܪܐ ܓܡܝܠ ܗܬ ܥܝܫܐ ܕܙܕ ܡܢܐ ܐܚܪܢܐ ܒܠܟܐ ܒܣܘܪܝܐ، ܒܣ ܚܒܪ̈ܢܐ ܐܚܪ̈ܢܐ ܣܬܐ أكيد ܟܬܐ ܝܕܥܬܐ ܒܘ ܡܝܕܢܐ. ܐܝܢܐ ܩܕ ܟܡܓ̰ܓܠܝܢܐ ܥܠ ܣܘܪܝܐ غلبة ܟܘܪܟ، ܠܐ ܟܘܕܥܝܢܐ ܡܩܐ ܥܡܐ ܟܬܠܢ ܬܡܐ ܐܥܕܐ. ܟܘܕܥܝܢܐ ܟܬܘܐ ܒܡܐ ܐܠܦܘ̈ܬ ܡܝܩܘܡ ܡܘܩܪܒܢܐ، ܡܝܩܘܡ ܐܝ ܓܠܘܬܐ ܪܒܬܐ ܕܡܫܪܝܐ، ܡܝܩܘܡ ܬܡܢܝܐ ܕܡܝܢܐ، ܒܣ ܐܥܕܐ ܟܘܕܥܝܢܐ ܣܬܐ غلبة ܥܡܐ ܡܓܠܘܐ ܠܗ. ܡܝ ܥܝܠܬܐ ܡܫܚܠܦܬܐ، ܡܝ ܣܒܒ̈ܐ ܡܫܚܠܦ̈ܐ. ܘܐܘ ܣܒܒ ܚܪܘܝܐ ܐܘ ܪܒܐ ܘܩܪܒܐ ܕܐܬܝ ܐܕܝܘܡ ܕܟܐ ܗܫ ܟܐ ܥܝܫܝܠܗ ܬܡܐ ܒܣܘܪܝܐ. ܥܘܕܐ ܕܚܫܒܝܢܐ ܩܪܝܒܘܝܬ تقريبا ܡܩܐ ܥܡܐ ܟܬܠܢ ܒܣܘܪܝܐ، interesting ܝܘ ܟܡܢܘ ܛܘܐ ܝܘ ܐܡ ܦܪܓܘܢܝ ܕܢ ܣܬܐ ܕܕܥܝ. 5000، 100000، ܙܕܢܐ، ܡܩܢܐ. ܚܘܕܘܝ ܡܠܬܐ ܦܬܚܬܘ ܝܘ، ܐܝܢܐ ܡܢܝ ܚܘܕ ܪܘܚܘ ܟܝܒܐ ܡܫܪܐ. ܡܢ ܟܒܐ ܡܓܘܒ؟ ܟܡܢܘ ܫܘܐܠܐ ܠܘܟܘܢ. ܒܘܫ ܪܒܐ ܟܡܢܘ ܫܠܡܐ ܠܐ ܦܪܓܘܢܐ ܡܝܩܪܐ ܘܬܘܕܝ ܠܡܕܒܪܢܘܬܐ ܕܐܣܝܪܝܐ TV ܥܠ ܐܝ ܙܡܝܢܘܬܬܐ. ܘܟܒܥܝܢܐ ܠܐ ܟܘܫܘܪܘ ܒܘ ܦܠܚܘܢܝܕܐ ܕܚܘܕ ܡܝܨܒܘܬܘ ܐܘܡܬܢܝܬܘ. ܦܘܢܘܝܐ ܥܠ ܐܘ ܫܘܐܠܝܕܘܟ ܡܝܩܪܐ ܦܗܡܝ. ܐܘ ܩܛܪܐ ܕܟܬܝܘ ܕܐ ܐܬܪ̈ܘܬܐ ܕرژܝܡܐ ܕدكتاتورية ܟܝܬܘ ܩܛܪܐ ܒܘ statistique، ܝܥܢܝ ܒܘ ܡܢܝܢܐ. ܘܡܢܝܢܐ ܕܘ ܥܡܝܕܢ ܕܐܚܢܐ ܕܟܕܥܝܢܐ ܠܗ، ܡܐ 10 ܠ13%، ܐܢܐ ܩܕ ܡܓܓܢܘ ܚܘܕ ܥܡܐ ܡܫܝܚܝܐ ܒܓܘ ܕܣܘܪܝܐ، ܝܥܢܝ. ܒܠܟܐ ܕܡܝܢܐ ܗܬܐ ܣܬܐ 10، 13% ܡܐ ܡܩܐ. 10، ܗܬܐ statistique ܕܦܠܓܐ ܕܡܝܢܐ ܕܬܫܥܝ̈ܬܐ ܕܗܘܝ ܗܘܐ ܒܣܘܪܝܐ ܘܡܢܝܢܢܘ، ܝܥܢܝ مثبتة ܝܘ، ܝܥܢܝ إنه ܗܘܟܐ ܝܘ ܡܢܝܢܢܘ. طبعا ܡܢܝܢܢܘ ناقص ܬܢܐ، ܝܥܢܝ. ܕܝܠܢܘܝܬ ܕܡܓܓܘܢܐ ܥܠ ܐܘ ܥܡܐ ܐܬܘܪܝܐ، ܝܥܢܝ ܐܘ ܡܢܝܢܝܕܢ ܟܝܬܘ ܒܝܢ، ܓܘܢܘܝܬ ܐܝ ܙܐ ܕܡܝܕܝܢܐ ܡܘ ܥܡܐ ܕܝ ܓܘܙܪܬܘ غلبة ܐܘܠܨܘܝܬܘ ܝܘ ܐܠܝܢܐ ܘܓܕ ܡܗܡܠܢ ܐܘ ܡܝܕܢܘ، ܝܥܢܝ ܐܚܢܐ ܟܝܒܢ ܕܡܝܢܐ 25% ܡܘ ܡܢܝܢܐ ܕܘ ܥܡܐ ܕܝ ܓܘܙܪܬܘ ܕܣܘܪܝܐ، ܝܥܢܝ ܟܘܣܝܡܝܢܐ، ܘܗܢܘ غلبة ܐܘܠܨܘܝܘ ܐܠܝܢܐ، ܝܥܢܝ. ܕܚܘܙܝܢܐ إنه ܐܝ ܓܘܙܪܬܘ ܐܕܝܘܡ ܦܠܝܓܬܘ ܝܘ ܒܝܢ ܬܠܬܐ ܥܡܐ، ܘܥܡܐ ܣܘܪܝܝܐ ܐܬܘܪܝܐ، ܒܝܢ ܕܐ ܩܘܪܕܝܐ، ܒܝܢ ܕܐ ܥܪܒܝܐ، ܕܟܬܠܢ، ܝܥܢܝ، ܚܕܪ 25% ܡܘ ܡܢܝܢܢܘ، ܗܢܘ، ܝܥܢܝ، ܡܝܕܐ ܛܘܐ ܝܘ. ܥܠ ܡܝܩܡ ܕܙܢܘ ܠܐ ܙܒܢܐ ܩܡܘܝܐ ܣܬܐ ܡܝܩܡ ܡܐ 30 ܐܫܢ̈ܐ، 40 ܐܫܢ̈ܐ، ܐܘ ܡܢܝܢܐ ܕܘ ܥܡܝܕܢ ܕܡܫܝܚܝܐ ܓܘܢܘܝܬ ܒܓܘ ܕܣܘܪܝܐ ܙܕ ܡܘ ܬܠܬ ܟܡܝܠܐ، ܝܥܢܝ ܙܕ ܡܐ 30 ܐܘ ܚܕܪ 30% ܡܘ ܡܢܝܢܐ ܕܥܡܐ ܕܣܘܪܝܐ. ܐܠܐ ܒܣ ܙܒܢܐ ܚܪܘܝܐ، ܒܢ 40 ܐܫܢ̈ܐ ܚܪܘܝܐ، ܕܚܝܪܝܢܐ ܡܝ ܓܘܙܪܬܘ، ܒܣ ܡܝ ܓܘܙܪܬܘ ܡܘ ܥܡܝܕܢ، ܝܥܢܝ ܡܓܠܘܝܠܗ ܩܪܝܒܐ 300,000 ܒܪܢܫܐ ܬܪܠܗ ܡܘ ܓܘܙܪܬܘ، ܘܗܢܘ طبيعي ܬܪܝܠܗ، ܝܥܢܝ ܝܬܪܘܢܘ. ܟܬܟܘ، شكرا، ܟܬܟܘ ܐܝܕܥܬܘ، ܐܘܥܕܘ ܐܕܝܘܡ ܕܡܝܢܐ، ܡܩܐ ܟܪܝܘܝܬ ܕܡܝܢܐ، ܡܩܐ ܥܡܐ ܟܬܠܢ ܒܣܘܪܝܐ؟ ܐܚܢܐ ܠܘ ܥܡܝܕܢ ܕܡܬ ܐܚܢܐ ܟܡܝܢܐ ܟܬܠܢ، ܝܥܢܝ ܒܟܠܗ، ܒܝ ܓܘܙܪܬܘ ܟܠܗ، ܝܥܢܝ ܟܡܝܢܐ ܙܕ ܡܐ 50,000 أكيد ܝܥܢܝ. ܝܥܢܝ ܗܢܘ ܟܡܝܢܐ أكيد ܝܥܢܝ. ܐܚܢܐ إحصاء ܕܝܕܢ ܘܐܝ ܚܝܪܬܐ ܕܝܕܢ ܡܫܚܠܦܘ ܝܥܢܝ ܗܘܟܐ ܟܘ ܚܝܪܝܢܐ ܝܥܢܝ. ܐܚܢܐ ܠܘ ܫܘܐܠܝܕܢ ܝܥܢܝ. ܚܟܝ ܒܝ ܓܘܙܪܬܘ ܝܥܢܝ ܢܩܕ ܙܘܟ ܚܘܡܨ ܘܚܠܒ. ܟܡܢܘ ܒܣ ܣܘܪܝܐ ܟܠܗ ܟܡܢܘ ܛܘܐ ܕܕܥܝܢܐ. ܣܘܪܝܐ ܟܠܗ، ܘܢ ܡܬܝܩܢܘ ܝܥܢܝ ܐܘ ܡܢܝܢܐ ܕܘ ܥܡܝܕܢ ܚܕ ܐܬܘܪܝܐ ܣܘܪܝܝܐ ܟܡܛܐ ܡܢ ܗܘܠ 250، 250,000 ܢܘܫܐ. ܒܓܘ ܕܣܘܪܝܐ ܟܠܗ. ܐܝܢܐ ܩܕ ܟܡܝܬܘ 200، 250، ܐܡܐ ܠܟܘܝܐ ܟܘ ܚܫܒܝܬܘܢ ܒܓܘܗ؟ ܠܐ. ܩܝܘ ܠܐ، interessant ܝܘ ܟܡܢܘ. Interessant ܝܘ ܒܩܡܝܬܘ ܐܡܐ ܠܟܘܝܐ ܗܢܟ ܠܟ ܚܫܒܝ ܪܘܚܝܗ ܐܬܘܪܝܐ. ܝܥܢܝ ܐܚܢܐ ܠܐ ܒܢ ܐܬܢܐ ܓܒܪܝܢܐ ܢܘܫܐ ܕܠܟ ܚܫܒ ܪܘܚܗ ܡܘ ܥܡܢ. ܝܥܢܝ ܐܕܝܘܡ ܓܘܪܓ ܨܒܪܐ ܡܫܬܐܠܢܐ ܕܘ مجلس وطني سوري ܝܘ، ܟܘܡܪ ܥܠ ܪܘܚܗ ܥܪܒ ܡܫܝܚܝܐ، ܝܥܢܝ ܠܐ ܒܝܢ ܐܬܢܐ ܓܒܪܢܘ ܠܗ، ܒܚܬܢܘ ܠܗ. ܘܚܕ، ܝܥܢܝ تاريخيا أكيد ܟܝܬܘ غلبة قسم ܡܢܗ، ܠܟ ܡܫܓܢܘ ܟܠܗ، ܟܝܬܘ غلبة قسم ܡܢܗ ܡܘ ܥܡܝܕܢ ܘܟܕܥܝܢܐ ܘܦܪܘܫܐ ܕܗܘܝ ܒܥܝܬܘܬܐ ܘܕܙܢ ܕܗܘܢ ܡܠܟܘܝܐ ܐܝ ܕܪܒܐ. ܒܣ ܐܕܝܘܡ ܐܝܢܐ ܩܕ ܐܘ ܡܚܠܡܘܝܐ ܘܠܐ ܐܘ ܟܠܟܘܝܐ ܘܠܐ ܐܢ ܕܠܟܘ ܡܩܒܠ ܪܘܚܗ، ܠܐ ܒܝ ܐܬܢܐ ܚܘܫܒܢܘ ܠܗ ܒstatistique ܒܙܘܪܝܐ ܣܡܢܘ ܠܗ ܡܘ ܥܡܢ. ܫܘܐܠܘܟ ܒܬܝܩܢܘ إنه رقم ܕܗܝܘ ܗܪܟܐ 250,000 ܒܣܘܪܝܐ ܟܠܗ ܟܥܡܐ ܣܘܪܝܝܐ، ܡܝܕܐ interessant ܝܘ، ܒܣ ܐܘ ܡܝܕܐ ولو إنه ܡܠܟܘܝܐ ܠܟ ܚܫܒܝ ܪܘܚܝܗ ܡܘ ܥܡܝܕܢ، ܟܚܫܒܝ ܪܘܚܝܗ ܥܪܒ، ܒܣ ܐܚܢܐ ܟܝܒܢ ܚܫܒܝܢܐ ܠܢ ܡܘ ܥܡܝܕܢ، ܟܘܢܟܐ ܟܕܥܝܢܐ ܫܫܬܐ ܡܫܟܠܢܐ، لأنه حتى ܒܠܒܢܢ ܣܬܐ ܐܡܐ ܘܪܢܐ، ܐܡܐ ܐܪܢܘܝܐ ܠܐ ܚܫܒܝ ܪܘܚܝܗ ܡܘ ܥܡܝܕܢ، ܒܣ ܐܚܢܐ ܗܘܟܐ ܟܡܩܒܠܝܢܐ ܠܗ، ܡܘܟܐ ܓܕܘܓܐ غلبة ܟܐܣܘ ܚܕܘܕܐ ܠܟ ܕܥܢܘ ܐܘ رقم ܕܡܫܝܚܝ̈ܐ ܚܪ̈ܢܐ خارج ܡܢ ܐܝܢܐ ܕܟܬܝܘ ܒܣܘܪܝܐ ܡܩܐ ܝܣܘ ܐܝܕܐ ܟܬܟܘ ܝܕܥܬܘ ܒܘܗ؟ ܝܥܢܝ ܗܝ ܐܘ ܡܝܕܐ ܐܝܢܐ ܩܕ ܟܘܡܪ 10 ܘ13%، 10%، ܝܥܢܝ ܟܘ ܢܦܩ ܡܝܕܐ 1,800,000. ܝܥܢܝ ܥܠ 20 ܡܠܝܘܢ ܟܡܫܓܠܝܢܐ. ܐܝܢܐ ܩܐ ܟܘܝܐ ܡܫܝܚܘܝܐ ܟܠܗ ܒܓܘܗ. ܟܘ ܩܙܝܢܐ ܡܫܝܚܘܝܐ ܟܠܗ، ܡܣܠܢ ܐܚܢܢ ܡܠܟܘܝܐ ܝܢܐ ܐܝܣܓܝܘܬܐ. ܝܥܢܝ ܐܝܣܓܝܘܬܐ ܐܘ ܡܢܝܢܐ ܪܒܐ ܕܡܫܝܚܝ̈ܐ ܒܣܘܪܝܐ ܗܢܐ ܟܡ ܡܠܟܘܝܐ ܝܢܐ. ܝܥܢܝ ܐܢܐ ܩܐ ܐܘ ܡܢܝܢܐ ܟܡܛܐ ܒܝܢ 1,900,000 ܠ2,200,000 ܡܫܝܚܝ̈ܐ ܓܘܢ ܘܐܝܬ ܡܘܓܘܢܐ ܒܣܘܪܝܐ. ܟܡܬܝܩܢܐ ܓܠܒܐ مهم ܝܘ، ܟܢܟܝ ܒܘ ܗܢܐ ܒܘ ܩܪܒܢܐ ܕܟܝܬܘ ܒܓܘ ܕܣܘܪܝܐ، ܠܐ ܟܡܚܫܘܝ، ܝܥܢܝ ܡܛܝ ܠܕܘܟܬܐ ܒܬܪ ܒܠܟܐ ܚܥܒܪ ܒܘ تفرعات إنه ܟܡܚܘܝܘ ܐܝ ܬܘܕܝܬܐ ܣܬܝ، ܝܥܢܝ ܐܬ ܬܘܕܝܘܬܐ ܕܟܬܢܐ مقابل ܠܚܕܕܐ، ܘܟܐ ܕܟܬܝܘ ܒܘ ܢܘܩܙܐ ܡܗܢ ܡܓܒܐ ܡܫܘܬܐܣܐ، ܘܟܐ ܕܘ ܫܘܐ ܠܗ ܕܝ ܬܘܕܝܬܐ، مجبور ܟܡܝܬܚܬܝ ܐ ܡܫܝܚܝ̈ܐ ܒܚܣܪܐ ܚܕܐ ܕܝ ܡܝܙܢ، ܘܐܚܪ̈ܢܐ تقريبا ܒܚܣܘܪ ܐܚܪ̈ܢܐ ܕܝ ܡܝܙܢ، ܗܘ ܚܕܡܝܢܐ. ܡܘܚܐ interessant ܝܘ ܠܓܢܝܢܐ ܕܕܥܝܢܐ ܐܘ ܪܩܡܢܘ، ܬܘܕܝ ܓܠܒܐ ܠܘ ܢܘܗܪܢܘ. ܟܡܬܝܩܢܘ أكيد ܘܫܘܠܢܘ ܗܢܟ ܣܬܝ ܟܘܕ ܡܦܫܩ ܠܘܟ ܒܝܢ ܚܕܘܕܐ ܟܡܢܩܫܝ ܠܗ أكيد. ܝܥܢܝ ܐܘ ܡܢܝܢܐ ܟܬܠܗ ܐܘ ܕܘܪܝܕܐ، ܐܝܢܐ ܩܕ ܡܢܩܫܝ ܡܢ ܡܟܚܘܝܩ ܠܗ، ܐܙܕ ܩܝܕܪ ܒܓ ܡܦܠܘܓܝ ܒܘ ܫܟܠܢܘ ܟܡܐ. ܡܘܚܐ ܣܬܐ ܒܢܘ ܕܘܕܢܘ، ܐܘ ܕܡܕܥܝܢܐ ܠܡܦܪܓܘܢܝܕܢ، ܝܥܢܝ ܐܝܢܐ ܩܕ ܟܡܝܢܐ ܐܘ ܥܡܝܕܢ ܒܣܘܪܝܐ ܥܠ ܡܩܐ ܥܡܘ ܟܡܫܓܘܠܝܢܐ، ܟܡܘ 1000 ܐܘ ܙܕܝܘ، ܝܥܢܝ ܐܢܘ ܛܘ. ܫܘܠܐ ܐܚܪܢܐ ܕܟܬܝܘ ܐܘܠܨܘܝܘ، ܟܡܝܬܫܓܠ ܟܠ ܝܘܡܘ تقريبا ܥܠ ܩܪܒܘܬ ܣܘܪܝܐ. ܘܠܐ ܒܣ ܓܒܐ ܐܝܢܐ ܒܒܪܝܬܐ ܟܠܗ ܟܡܝܬܫܓܠ ܥܠ ܐܕܝܘܡ. ܒܣ ܠܐ ܢܘܩܘܨܐ ܝܢܐ ܕܟܘܕܥܝ ܐܘ أساس ܕܘ ܩܪܒܢܘ. ܐܝ ܥܠܬܘ ܪܒܬܘ، ܝܥܢܝ ܩܝ ܢܦܩ ܐܘ ܩܪܒܢܘ. ܕܡܝܢܐ ܠܘ ܬܢܝܚܘܬܘ ܟܬܘܐ ܡܝ ܥܣܪ̈ܘܬ ܐܫܢ̈ܐ ܒܣܘܪܝܐ. ܝܥܢܝ ܡܝ ܣܢܘܝܐ، ܠܘ ܬܢܝܚܘܬܘ، اعتراض على قرارات ܥܠ ܐܘ ܡܕܐ ܕܟܘܣܘܝ ܐܘ حكم، ܐܘ ܥܠ ܐܝ ܡܬܪܘܢܬܘ ܕܟܘܝܘ، ܐܘ ܥܠ ܐܝ ܡܬܪܘܢܬܘ ܕܠܘ ܟܘܝܘ، ܗܘ ܚܣܬܝ ܚܟܝ ܒܕܘܡܪ. ܟܬܘܐ، ܝܥܢܝ، ܐܘ ܥܡܘ ܕܣܘܪܝܐ ܓܘܢܘܝܬ، ܡܢܝܢܘ ܪܒܘ ܟܡܬܝܩܢܘ ܠܐ ܬܘܐ ܬܢܝܚܘܝܐ. ܒܣ ܐܘ ܩܪܒܘ ܩܝ ܢܦܩ ܘܥܕܘ، ܡܢ ܝܘ ܣܒܒ ܕܝܕܗ؟ ܟܡܬܝܩܢܐ إذا ܣܡܚܝܬܘ ܠܝ ܐܘܢܐ ܕܡܫܓܠܢܐ ܐܘܠ ܡܝܩܡ ܒܠܟܐ ܚܕ ܟܠܙܡ ܕܚܘܝܪ ܟܟܪ ܘܚܬܪ، ܟܠܙܡ ܕܚܘܝܪ ܒܝ خريطة ܕܘ ܡܕܢܚܐ ܡܨܥܘܝܘ ܘܕܘ ܓܪܒܝܘ ܕܐܦܪܝܩܐ. ܗܢܝ ܟܘܕܥܝܢܐ ܕܘܠܢܝ ܕܡܕܐ استقلال ܕܬܐ ܗܘܠ ܠܢ ܐܫܬܝܬ، ܗܢܝ ܥܝܕ تحت إمبراطورية ܕܝ ܥܘܣܡܢܠܝܐ ܗܘܝܐ. ܘܒܬܪ ܡܝ ܫܢܬܐ ܕ1912 ܘ13، ܗܘ ܐܝ مجادلة ܠܡܕܐ ܐܝ ܚܐܪܘܬܐ ܥܒܝܪܝ تحت تأثير ܐܘ تحت حكم ܕغير ܐܬܪ̈ܘܬܐ، ܚܕ ܦܪܢܫܘܝܐ، ܚܕ ܐܢܓܠܝܫܘܝܐ إلى آخره. ܗܘܠ ܠܢ 40، ܠܐ 50، ܕܒܘܕܢ ܟܘܒܝ ܐܝ مجادلة ܟܡܝܕܝ ܐܘܠ ܡܝܩܡ ܐܝܗܢܘ ܐܝ ܚܐܪܘܬܐ. ܘܡܕܐ ܕܟܚܙܝܢܐ إنه ܣܘܪܝܐ ܣܬܐ، ܫܢܬܐ ܕ1946 ܡܕܠܐ استقلال ܕܝܕܐ ܐܝܕܐ ܬܪܝܨܢܘ، ܡܕܠܐ استقلال ܕܝܕܐ ܡܐ ܦܪܢܫܘܝܐ. ܗܠ ܐܘ ܫܘܠܘ ܗܪܟܐ، ܐܝ ܕܪܒܘ ܟܝܒܢ ܡܨܪܝܢܐ ܐܘ ܫܘܠܘ ܕܣܘܪܝܐ، ܗܠ ܟܬܠܗ علاقة ܥܡ ܐܘ ܪܒܝܥܘ ܥܪܒܘܝܘ ܕܟܡܝܢܐ ܠܗ ܐܘܢܘ، ܙܘܝܬ ܡܘ ܟܠ ܡܕܐ ܠܩܕܢܘ ܩܪܝܢܘ ܠܗ ܪܒܝܥܘ ܥܪܒܘܝܘ، ܒܠܟܐ ܩܪܝܢܘ ܠܗ سطوة ܥܪܒܘܝܘ، ܐܘ ܒܠܟܐ سطوة ܡܫܠܡܢܘ، ܐܘ شكل ܕܡܚܘܐ ܠܗ ܒܬܪ، إنه ܟܕܥܝܢܐ ܕܒܕܐ ܠܗ ܒܘ ܓܪܒܝܘ ܕܘܗܢܘ ܕܐܦܪܝܩܐ، ܐܘ ܫܘܠܘ أساسي، ܐܘ ܫܘܠܘ ܕاقتصادܝܘ ܘإيكونوميܘ، ܗܘ ܚܕ ܚܝܪܝܢܐ ܥܠܗ، لأنه ܐܢ ܐܬܪ̈ܘܬܐ ܐܢܝ ܕܡܕܐ ܐܝ ܚܐܪܘܬܐ ܠܐ ܥܝܫܝ، ܠܐ ܩܕܝܪܝ ܕܡܕܐ ܐܝ ܚܐܪܘܬܐ اقتصادية، ܟܥܝܫܝ ܥܠ ܣܩܘܬܐ ܪܒܬܐ ܓܠܒܐ. ܘܩܡܘ ܕܡܘܩܕ ܠܗ ܪܘܚܗ، ܡܝ ܦܩܪܝܐ ܕܪܘܚܗ ܡܘܩܕ ܠܗ. ܗܢܘ ܗܘܝ ܡܕܐ ܕܩܕܚ ܠܗ ܐܝ ܢܘܪܘ ܕܓܒܕܝܘ. ܒܬܪ ܟܟܐ ܒܟܟܐ ܒܕܐ ܠܗ ܐܬܝ ܠܡܨܪ ܘܐܬܝ ܠܗܢܘ ܠܠܝܒܝܐ، ܘܡܕܐ ܕܚܙܐ ܠܢ ܬܡܘ ܠܐ ܡܛܘܐ ܠܗ ܓܠܒܐ، ܒܣ ܡܒܕܠ رژيم، ܐܡܐ ܐܝ رژيم ܕܡܒܕܠܝ، ܠܐ ܡܒܕܠܝ، ܚܕ ܡܕܐ ܕܡܝܪ، ܠܐ ܬܘܐ حركة بشكل ܦܬܝܚܬܘ ديمقراطية، ܒܣ حركة ܡܚܘܐ ܠܗ ܪܘܚܗ ܕܟܬܝܘ حركة ܡܫܠܡܢܝܬܘ، ܘܡܚܘܐ ܠܗ ܐܘܢܘ، ܝܥܢܝ، ܗܘ ܚܕܡܝܢܐ إنه ܐܪ رژيمات ܕܟܬܢܐ ܬܡܘ ܡܒܕܠܝ ܡܢ رژيم ܕܟܬܝܘ ܒܠܟܐ ديكتاتوري، رژيم ܕܟܬܝܘ ديكتاتوري إسلامي، ܗܫ ܟܚܙܝܢܐ مشاكل ܕܟܘܢ ܒܡܨܪ، ܘܐ أشغاليات ܕܟܘܐ، ܘܡܢ ܐ ܡܫܝܚܝ̈ܐ ܡܟ ܢܛܪܝ ܐܝ ܕܪܒܘ ܟܡܗܙܡܝ. ܕܥܪܝܢܐ ܠܣܘܪܝܐ، ܣܘܪܝܐ أساسا ܐܬܪܘ ܓܠܒܐ ܥܬܝܩܘܝܘ، ܡܫܟܠܘ ܡܥ ܥܡܐ ܓܠܒܐ، ܡܫܝܚܝ̈ܐ، ܒܐܢܐ ܟܠܗ، ܘܡܫܠܡܢ̈ܐ ܕܡܝܢܐ عرب، ܘܡܫܠܡܢ̈ܐ ܡܫܚܠܦܐ، ܒܬܘܕܝܘܬܐ ܡܫܚܠܦܐ. ܦܐ ܟܬܘܐ نوع ܡܘ شكل ܕܘ هارموني على أساس ܒܓܘ ܕܣܘܪܝܐ ܒܚܕ مقارن من ناحية ܕܝ ܬܘܕܝܬܘ ܥܡ ܐܢ ܐܬܪ̈ܘܬܐ ܐܚܪ̈ܢܐ. ܡܝܩܡ ܡܕܐ ܗܢܝ ܟܡܘ ܫܢ̈ܐ ܝܘ، ܐܡܪܝܟܐ ܡܥܝܢ ܠܗ إنه ܐܝܪܢ، ܣܘܪܝܐ، ܐܦܪܝܩܐ، ܗܢܘ، ܩܘܪܝܐ، ܐܝ ܗܢܘ، ܐܝ ܓܪܒܝܬܘ، ܗܢܝ على أساس ܕܐ أنظمة ܐܟܬܪ، ܝܥܢܝ ܗܢܝ دول ܐܘ إيران، ܗܢܝ دول ܕܟܡ ܐܝܕܝ ܐܘ ܕܟܘܒܝ ܡܥܕܪܢܘܬܐ ܠܘ terrorism، ܒܚܛܬ ܠܗ ܥܠܝܗܝ ܐ ريجيمات ܐܢܝ ܟܠܙܡ ܢܦܠܝ. ܘܟܓܕܘܬܢܐ ܕܥܪܝܢܐ ܕܡܝܢܐ ܗܢ ܡܢ ܝܣܬܐ مجاهدة ܝܥܢܝ ܕܡܢܦܠܢܐ ܕܘܬܐ ܘܐܘ conflict ܕܟܝܬܘ بين إسرائيل ܘܠܢ ܐܬܪ̈ܘܬܐ ܕܥܪܒ وخاصة ܣܘܪܝܐ ܣܬܐ ܕܟܬܝܘ ܦܪܟܝܐ ܡܢܐ، ܟܡܬܪܐ ܠܗ ܕܡܫܬܝܘ ܕܘܪܐ ܪܒܐ ܘܡܚܘܐ ܠܗ ܢܩܐ ܚܪܬܐ إنه ܐܝ خريطة ܕܟܝܙܘ ܒܘ ܡܕܢܚܐ ܡܨܥܝܐ، ܒܬܪ ܡܘ حرب ܩܡܝܐ ܕܒܪܝܬܐ، ܠܐ ܬܝܘ خريطة ܕܟܬܝܘ ܐܘ ܕܟܬܠܗ ܐܝܩܪܐ ܠܐ ܥܡܐ ܡܫܚܠܦܐ ܕܟܝܬܘ ܒܦܢܝܬܝܘ. ܟܝܙ حدودات ܕܟܬܢܐ ܠܬܢܐ طبيعي، ܠܬܢܐ ܟܝܢܝܐ، ܘܡܘܚܐ ܐܘ conflict، ولو إنه حسب إنه الريجيمات، نتيجة ܕܘ ضغط ܕܐ ريجيمات من وقت لوقت ܗܘܝ ܟܝܟܐ ܕحركات ܩܝܘܡܐ، ܒܣ ܟܚܙܝܢܐ إنه الديكتاتور ܡܣܟܐ ܐ ܚܝܠܐ ܐܢܝ تحت ܕܘܗܢܐ، ܕܘ control. ܕܘܬܐ ܕܥܪܝܢܐ ܠܣܘܪܝܐ، ܝܕܥܬܘܝܘ، ܣܘܪܝܐ ܐܘ حكم ܕܟܝܒܘܐ، ܕܟܬܘܐ ܠܗ حكم ديكتاتوري ܘܝ. ܒܫܢܬܐ ܕܐܢ 1957 ܒܕܐ ܠܗ حركة ܐܘܠ ܡܩܡ ܡܫܠܡܢܝܬܐ، ܡܩܡ ܬܠܬܘܐ ܗܘܚ ܥܡ مصر، ܡܘܚܕܝܚܐ، ܒܬܪ ܟܕܥܝܢܐ إنه الريجيمات ܕܐܬܝ، وخاصة ܐܘ ريجيم ܕܐܣܕ ܐܬܝ ܗܘܐ، ܒܬܪ ܡܢܗ ܐܬܝ ܗܘܐ ܒܪܘ. ܠܝܬ أي شك، ܐܘ ريجيم ܕܐܣܕ ܕܟܬܝܘ ܕܘ ܒܒܘ ܣܬܐ ܘܕܝܕܗ ܣܬܐ ܕܟܬܝܘ ريجيم ديكتاتوري. ܗܢܘ، ܐܝ، ܗܢܘ، ܝܥܢܝ ܐܘ ܚܕ ܡܝܢܐ. ܐܘ أي شكل شبهة ܠܬܠܢ ܡܢܗ ܕܟܬܝܘ ريجيم ديكتاتوري. ܚܡܝܕܐ ܟܒܥܢܐ ܕܡܢܘ حتى بالنسبة ܠܘ ܥܡܐ ܕܝܕܢ، ܠܬܝܘ وقت ܥܬܝܩܘ غلبة، ܟܡܬܝܩܢܐ ܒܠܟܝ ܠܟ ܦܘܝܬ 10 ܫܢ̈ܐ، ܕܢ ܐܘܟܐ ܢܫ̈ܐ ܡܡܬܟܣܬܘ، ܕܒܝܥܝ ܕܫܩܠܝ كاميونات ܕܡܘܒܠܝ ܡܝܐ ܠܚܣܝܟܐ ܘܠܗܢܐ ܘܠܕܟܘܬܢܟ، إنه ܡܣܝܟܝ ܡܚܟܘܡܐ ܡܢܘܐ ܗܢܘ ܡܕܐ ܒܫ. ܐܝ، ܒܚܣܪܬ ܕܚܒܘܪ. ܡܣܝܟܝ ܡܢܘܐ ܘܦܘܕܘ ܕܣܡܐ، ܡܢܘܐ ܘܣܘܟܐ ܕܣܡܐ، ܠܬܘܐ ܡܕܐ سياسي. حتى ܛܡܘ ܟܕܥܝܢܐ حتى ܐܝ حركة بشرية مقاييس ܥܣܩܐ ܘܕ ܡܝܣܘܡܘ، ܐܘ ܟܝܬܘ تخريب ܥܠܗ. ܗܐ، ܘܩܘܡܘ ܕܒܕܐ ܠܗ، ܗܘ ܚܕ ܡܢܘ، إنه ܟܝܬ مسائل غلبة، ܟܬܘܐ مسائل غلبة ܕܟܬܘܐ ܟܠܝܐ تحت ܕܡܝܐ، ܒܣ ܕܒܝܥܝ ܕܚܘܙܢ ܐܝ فرصة ܕܩܕܪܝ ܝܣܩܝ ܠܥܠܡܝܐ. ܘܟܡܬܝܩܢܐ ܒܠܟܝ ܐܘ ܡܕܐ ܕܗܘܝ ܒܘ ܓܪܒܝܘ ܕܐܦܪܝܩܐ، ܘܒغير ܕܟܘܬܘ، ܗܘܐ ܟܝܟܐ جسارة ܠܘ ܥܡܘ ܕܣܘܪܝܐ، ܐܘ ܠܝ ܣܩܘܒܠܘܝܬܘ ܕܣܘܪܝܐ، حتى ܕܡܥܠܢ ܐܘ ܩܘܠܬܐ. ܘܡܪܟܐ ܟܒܝ ܕܡܢܘ، ܠܟ ܡܘܪܚܢܘ ܠܙܬܪ، ܡܪܟܐ ܟܒܝ ܕܡܢܘ، ܐܝ حركة ܕܝ ܣܩܘܒܠܘܝܬܘ ܕܗܘܝܘ مبدئيا ܒܣܘܪܝܐ، غلبة حركة ܟܐܣܬܘ، غلبة حركة ܦܫܛܘ ܘܠܝ ܒܘܐ أي ܗܢܘ، ܚܕܡܬ، ܠܝܬ ܒܘܐ أي نية ܕܟܬܘܐ ܩܫܝܬܘ. ܒܣ ܒܬܪ ܐܘ ܡܬܬܘܪܢܘܬܘ ܕܗܘܝ ܒܓܘ ܕܣܘܪܝܐ، ܡܚܘܐ ܠܗ إنه ܐܘ ܡܕܐ ܕܡܫܚܠܦ. ܘܐܘܢܘ ܟܚܙܝܢܘ ܐܘܗܢܘ، طبعا ܐܘ conflict ܕܟܝܬܘ ܒܓܘ ܕܣܘܪܝܐ، ܥܡܐ غلبة ܡܫܚܠܦܐ ܕܠܡܕܐ ܙܝܬ ܩܬܗ، ܓܒܐ ܘܫܘܬܘܣܐ سياسية غلبة ܕܠܩܕܝܪܝ ܕܡܫܓܘܠܝ، ريجيم ديكتاتوري، ܕܠܟܘܒܥ ܕܘܒܐ مجال ܠغير ܢܫ̈ܐ، ܠܘ ܠܥܡܐ ܩܠܝܠܘܬܘ ܘܠܘ ܠܬܘܕܝܘܬܘ. ܗܝܟ ܡܢܘ ܟܝܟܐ، ܐܘ ܫܘܠܘ، ܐܘ ܥܡܢܝ ܠܥܒܪ ܥܒܪܬܘ غلبة، ܡܪܘܚܠܗ ܐܘ ܫܘܠܘ، ܒܣ ܐܘܢܘ ܟܚܙܝܢܘ ܥܡܢܝ ܠغلبة، ܐܘ ܫܘܠܘ غلبة ܦܫܝܛܘ ܝܥܢܝ. ܠܝܒܢ ܘܐܬܝܢܐ ܡܓܪܕܝܢܐ ܐܘ ܫܘܠܘ ܕܣܘܪܝܐ ܘܡܨܪܝܢܐ ܠܗ ܒܐ ܟܘܢܣܦܝܪܚܘܢܐ ܬܒܠܘܝܐ ܕܟܝܬܘ إنه ܟܘܢܣܦܝܪܚܘܢܐ إنه ܐܢ أمريكان ܣܡܐ ܗܘܚܐ، ܒܣ ܐܝܢܐ ܩܕ ܟܚܝܪܝܢܐ ܒܩܘܡܐ ܕܗܘܝ ܒܘ ܡܕܢܚܐ ܡܨܥܝܘ، أول ريجيم ܕܢܦܠ ܙܬܪ ܚܕ ܐܝ فرصة ܕܢܦܠ ܐܚܘܪܢ ܕܐܢ أمريكان ܘܝܢܐ. مبارك ܘمصر ܐܚܘܪܢ، صادق ܕܐܚܘܪܢ ܕܡܢ مصر ܙܬܪ ܫܡܐ تونس، ܝܥܢܝ ܒܬܪ تونس، ܝܥܢܝ ܗܢܝ ܐܚܘܪܢ ܕܐܢ أمريكان ܘܝܢܐ ܕܟܬܢܐ ܐ صادق ܙܬܪ ܢܘܫܐ، ܗܢܟ ܕܢܦܝܠܝ ܒܩܡܝܬܘ. ܠܬܘܐ ܡܪܠܘܟ ܣܬܐ ܟܝܬܘ سياسة، ܟܝܬܘ ܟܦܢܘ، ܟܝܬܘ اقتصاد. ܐܝܢܐ ܩܕ ܟܝܬܘ ܟܦܢܘ اقتصاد ܘسياسة ܕܘ ܟܦܢܘ ܕܘ اقتصاد، ܠܬܝܘ سياسة ܕܝܢܘ ܐܝܢܐ ܩܐ ܠܬܝܘ ܕܝܢܘ. ܝܥܢܝ ܗܢܐ بن عزيز ܡܘܩܕ ܠܗ ܪܘܚܗ ܒتونس، أكيد ܕܗܘܐ ܗܘܐ ܡܘܩܕ ܠܗ ܪܘܚܗ ܥܠ ܕܟܬܘܐ ܟܦܝܢܘ، ܠܘ ܥܠ ܕܟܬܘܐ ܛܝܘ، ܠܘ ܥܠ ܕܟܬܘܐ مقابل ܕܘ ريجيم ܕܟܬܝܘ ܡܫܠܡܘܢܘ ܘܠܐ غير ܡܫܠܡܘܢܘ. ܟܝܬܘ حركة، ܚܕ ܐܝ ܕܪܒܘ ܐ ريجيم totalitaire ܕܒܪܝܬܘ ܟܠܗ ܢܦܝܠܝ، ܟܚܘܙܝܢܐ ܒلاتين أمريكا، ܟܚܘܙܝܢܐ ܒܐܘܪܘܦܐ ܒܫܘܥܝܐ ܕܒܘܝܐ ܘܢܐ ܒبرتغال، ܒܐܣܦܢܝܐ، ܒܬܪ ܐܬܝܢܐ ܠܘ ܡܕܢܚܘ ܕܐܠܡܢܝܐ، ألمانيا شرق، ܠܐ، أوروبا شرقية ܕܟܡܝܢܐ Oststaaten، ܐ ديكتاتوريات، ܐ ريجيم totalitaire ܢܦܝܠܝ. ܦܐ ريجيم totalitaire ܐܢܝ ܣܬܐ، إذا ܒܣܘܪܝܐ، إذا ܒܘ عراق، إذا ܒܕܘܟܘܬܢ̈ܐ ܐܚܪ̈ܢܐ ܐܙܘܠܐ ܘܝܢܐ. ܟܠ ܚܘܢ ܦܘܠܝܕܐ ܗܘܝ ܒܫܟܠ، ܟܠ ܚܘܢ ܦܘܠܝܕܐ ܟܝܬܘ ܣܒܒܐ ܒܬܪ ܗܘ ܡܕܐ ܐܚܪܢܐ. ܒܣ ܐܝܢܐ ܩܕ ܐܬܝܢܐ ܕܚܝܪܝܢܐ ܒܣܘܪܝܐ، ܗܘܠܘܟ ܡܬܠܘ ܐܥܠܐ ܡܕܝܡܬܐ ܩܨܝܢܐ ܩܨܝܕܝ ܒܘ ܚܒܘܪ، ܠܓܢ ܡܘܒܠܐ 2 ܩܡܝܘܢܐ ܕܡܝܐ، ܬܢܟܪܐ ܕܡܝܐ، ܟܬܘܐ سياسة ܡܐ ܒܬܪܐ. ܠܐ ܬܘܐ إنه والله ܫܘܠܐ، طبعا ܫܘܠܐ إنساني، ܒܣ ܗܘܡܢܝܣܬ ܒܣܛܢܣܬܐ ܟܬܘܐ سياسة ܒܬܪܐ. ܐܝܢܐ ܩܐ ܕܐܘ رژيم ܟܐ ܡܢܫܦ ܐܘ ܥܝܢܐ ܕܘ ܚܒܘܪ، ܟܐ ܢܩܠ ܡܝܐ ܕܘ ܚܒܘܪ ܠܓܝܪ ܕܘܟܬܐ، ܟܐ ܡܦܩܪ ܐܝ منطقة، ܗܬܐ ܟܬܘܐ فقر سياسي ܕܘ فقر ܕܟܐ ܡܦܩܪ ܐܝ منطقة، طبعا ܠܓܢ ܐܘ ܥܡܐ ܕمهاجر. ܦܐ ܐܘ رژيم ܐܢܐ ܐܘ ديكتاتوري ܕܟܬܘܐ غلبة corrupt، ܕܓܢܘܠܗ ܐܘ بلد ܟܠܗ ܘܠܘܥܕܐ ܐܗܢܐ ܐܝ ܥܬܝܪܘܬܐ ܕܟܐܬܐ ܡܐ ܬܚܬܐ ܘܡܐ ܠܗ ܠܥܠܡܝ ܐܪܥܐ. ܟܐ ܡܓܢܘ ܐܘ ܥܡܐ ܕܣܘܪܝܐ ܠܟܐ ܕܥܪ ܠܗ ܡܕܐ. ܦܐ ܐܘ ܥܡܐ ܐܢܐ ܒܚܪܝܬܐ ܟܕ ܡܪܠܘܟ ܡܕܠܗ جسارة، ܟܡܐ ܥܠܝܡ̈ܐ ܒܕܪܥܐ ܟܬܘܒܐ ܥܠ ܫܘܪ̈ܢܐ إنه يا دكتور ܐܬܝ ܘܙܒܢܝ ܕܘܟܣܐ. ܒܩܡܝܬܐ ܐܘ شعار ܕܝ ثورة ܒܣܘܪܝܐ ܗܘܟܐ ܗܘܐ. يا دكتور ܐܬܝ ܘܙܒܢܝ ܕܘܟ، ܒܘ عربي، ܛܘ ܠܟܐ ܕܥܢܐ غلبة ܐܘ شعار ܡܢܝܘ. ܒܣ ܗܘܟܐ ܗܘܐ يا دكتور ܐܬܝ ܘܙܒܢܝ ܕܘܟܣܐ. ܘܐܘ رژيم ܐܢܐ ܥܕ ܠܟ ܡܬܚܡܠ ܗܘܐ أبداً ܦܪܝܫܘܬܐ ܕܪܢܝܐ، أبداً ܐܝܩܪܐ ܕܘ critique. ܐܙܐ ܩܛܝܠܢܐ ܥܝܡܢܐ ܟܕܪܥܐ، ܡܕܪ ܒܕ ܡܐܕܒܐ، ܐܘ ܡܕܪ ܒܕ ܡܫܓܠ ܥܡ ܒܒܐ ܘܢܬܐ، ܕܘ ܡܪܐ ܚܘܙܘ ܕܪܕܬܐ ܡܢܝܘ، ܐܙܐ ܡܪܠܗ ܠܒܒܐ ܘܕܐܢܐ ܥܝܡܢܟ، إذا ܗܬܘ ܗܢܝ ܛܥܝܢܐ، إذا ܠܟܐ ܩܕܪܝܬܘ ܣܝܡܝܬܘ ܐܢܐ ܥܝܡܐ ܡܐܕܒܐ ܟܡܫܥܝܢܢܟܘ ܢܫܐ ܣܝܡܢܟܘ ܐܢܐ ܥܝܡܐ. ܝܥܢܝ ܐܗܢܐ ܕܝܘܫܐ ܕܓܘܐ، ܒܘ ܫܩܠܘܐ، ܗܘܝܐ ܐܘ ܒܨܘܨܐ ܪܒܐ. ܝܥܢܝ ܠܐ ܟܝܒܢ ܒܬܪ ܟܠ ܢܩܐ ܟܐ ܡܓܢܘܝ ܐܨܒܘܬܐ. ܝܥܢܝ الثورة ܟܠܗ ܢܩܒܐ ܕܟܐܬܐ ܒܬܪ غير حيلة ܘܟܡܣܝܛܪܝ ܥܠܝܗ. ܕܒܢܘ مثلاً ܐܕܝܘܡ ܒܬܘܪܟܝܐ. ܬܘܪܟܝܐ ܚܒܪܐ ܕܐܢܐ ܐܡܪܝܟܢܝܘ. ܗܐ ܡܐ ܓܘܫܡܐ ܪܒܐ، ܐܘ ܕܪܘܥܐ ܝܡܝܢܐ ܕܐܢܐ ܐܡܪܝܟܢ، ܒܘ ܡܕܢ ܚܘ ܡܨܥܘܝܐ ܬܘܪܟܝܐ. ܒܣ ܟܠ ܐܕܝܘܡ ܟܘܐ ܬܘܪܟܝܐ ܫܓܘܫܝܐ، ܘܠܘܟ ܕܥܢܐ ܠܟܘ ܡܘܒܠܘ ܫܓܘܫܝܐ ܐܢܐ. ܒܣ ܡܚܙܢ ܫܒܩܘܢܐ. ܟܘܒܥܢܘ ܘܢܣ علقنܘ ܡܕܐ ܥܠ ܢܘܩܙܢܘ ܚܒܪܘ. ܐܘܢܘ ܟܘܒܥܢܘ ܦܘܪܫܢܘ ܗܪܟܐ ܬܪܝ ܪܢܝܐ. ܚܕܘ ܡܝ ܚܣܪܐ ܕܘ ܥܡܝܕܢ، ܝܥܢܝ ܡܘ ܩܘܡܐ ܕܟܝܬܘ ܒܣܘܪܝܐ، ܩܝܘ ܗܘܝ، ܘܚܣܪܐ ܚܪܝܬܘ ܡܝ ܚܣܪܐ ܕܥܡܐ ܕܣܘܪܝܐ ܓܘܢܘܝܬ. ܐܚܢܐ ܚܘܕ ܕܥܡܐ ܕܟܬܢܐ ܒܣܘܪܝܐ، ܕܚܝܪܝܢܐ إنه ܓܒܢܘ ܚܘܡܐ، ܕܡܕܠܗ ܐܝ ܫܠܛܢܘܬܐ ܒܣܘܪܝܐ ܒ1963، ܕܟܬܝܘ ܪܟܝܒܐ ܥܠܘ ܪܢܝܘ ܐܡܬܢܝܘ ܥܪܒܝܘ شوفيني، ܕܟܬܝܘ ܡܣܒܘܥܐ ܒܪܘܚܐ ܕܝ ܛܝܘܬܐ، ܗܝ ܟܐܡܪ، ܘجوهر ܕܝ عربية ܗܝ ܐܝ ܛܝܘܬܐ ܝܘ. ܬܚܕܘ ܕܦܐܫ ܐܝ ܫܠܛܢܘܬܐ ܒܐܝܕܐ ܕܘ ܓܒܢܘ ܪܘܚܐ، ܠܘ ܩܕܠܗ ܥܠ ܚܝ̈ܐ ܦܘܠܝܛܝܩܝ̈ܐ ܕܓܒ̈ܐ ܚܪ̈ܢܐ ܕܠܘ ܗܘܐ ܚܝ̈ܐ ܦܘܠܝܛܝܩܝ̈ܐ ܒܘ ܟܢܫܝܘ. ܐܚܢܐ ܕܪ ܩܘܒܠܘ ܕܝܕܢ ܣܡܠܗ سياسة ܕܡܦܫܪܠܗ ܠܢ ܒܝܢ ܕܘ ܥܡܐ ܥܪܒܝܘ، ܒܝ ܗܘܝܘܬܐ ܕܝ ܐܡܬܐ ܥܪܒܝܬܐ. ܡܫܪܐ ܡܝ ܡܕܪܫܬܐ، ܐܘ ܡܝ ܩܡ ܡܝ ܡܕܪܫܬܐ، ܟܡܝܠܗ ܐܝ حضانة ܐܘ ܐܘ ܕܓܝܣ ܗܪܟܐ، ܕܡܘܠܦܠܗ ܠܢ ܒܝ ܡܕܪܫܬܐ ܐܝ عبادة ܕܘ ܦܪܨܘܦܐ، ܕܘ فرد. ܗܬܐ ܚܕܘ ܡܡܕܢܐ ܕܡܫܚܠܦܠܗ ܐܝ ܗܘܝܘܬܐ، ܐܝ identité. ܐܢܐ ܡܟܒܝ ܬܡܠܗ ܦܪܫܘܢ ܟܘܠܬ. أيوه، ܡܫܚܠܦܠܗ ܠܢ، ܕܠܝܬ ܗܘܐ ܡܘܕܝܢܘܬܐ ܒܘ ܠܫܢܝܕܢ ܕܡܕܪܫ ܒܡܕܪܫܝܘܬܐ، ܒܝܠ ܐܬܝ ܡܕܪܫܝܘܬܐ ܕܟܬܘܝ ܠܢ، ܐܬܝ ܣܚܝܪܝܠܗ، ܩܕܝܠܗ ܥܠ ܐܝ ܗܘܝܘܬܐ ܐܡܬܢܝܬܐ، ܡܚܪܒܠܗ ܐ ܓܒ̈ܐ ܦܘܠܝܛܝܩܝ̈ܐ ܕܝܕܢ، ܒܘ ܢܡܘܣܐ ܕܣܘܪܝܐ ܚܒܪܐ ܚܕ ܠܝܬܘ ܥܠ ܥܡܝܕܢ، ܥܠ ܙܕܘܩܝܕܢ، ܥܠ ܡܪܕܘܬܝܕܢ، ܬܡܐ ܕܠܝܬܘ ܐܥܠܝܢܐ. ܡܢ ܣܡܠܗ ܐܬܐ ܐܢ ܐܪܥܘܬܐ ܒܝ ܓܘܙܪܬܐ ܕܣܘܪܝܐ، ܕܟܬܘܐ ܐܘ ܡܪܐ ܕܘ ملك، ܐܘ ܩܡܘܝܘ، ܐܘ ܥܡܐ ܣܘܪܝܝܘ، ܕܡܕܪ ܗܘܐ ܐܘ économie، ܐܘ اقتصاد ܕܘ بلد، ܡܠܬܡ ܗܘܐ ܐܘ ܒܝ ܗܘܐ ܚܝܠܐ ܥܫܝܢܐ ܠܘ ܥܡܢܘ، ܠܘ ܟܢܫܝܘ ܬܘܐ ܩܘܝܘ ܥܡ ܚܕܘܕܐ ܕܩܘܕܪܝ ܥܝܫܝ، ܕܣܝܡܝ ܡܛܘܪܢܘܬܐ ܪܘܚܝܐ. ܐ ܫܝܘܠܢ̈ܝ ܟܠܝܗܝ ܕܐܬܝܢܐ ܕܚܘܙܝܢܐ ܐܚ ܒܫܝܐ، ܠܟܘܒܥܢܐ ܕܘܥܪܢ ܠܢܘܣܢ ܟܬܝܒܠܝ ܗܘܐ ܗܪܟܐ، ܐܘܡܢ ܐܚ ܒܫܝܐ ܕܘ ܥܡܝܕܢ ܡܦܠܓܐ ܕܬܡܢܝܘܬ ܕܟܝܟܝ ܒܐܚ ܒܫܝܐ ܕܝܥܩܘܒ ܫܡܥܘܢ 28 ܐܫܢ̈ܐ ܕܠܘ محكمة، ܗܫ ܟܝܬܘ غير ܡܢܣܬܢ ܒܗܢܐ، ܕܥܠܝܡ̈ܐ ܕܨܝܕܝ ܡܝ ܡܛܟܣܬܐ ܐܘܬܘܪܝܬܐ ܕܝܡܘܩܪܛܝܐ، ܡܝ ܓܒܐ إلى آخره، ܘܡܝ ܢܘܫ̈ܐ ܚܪ̈ܢܐ، ܦܪ̈ܨܘܦܐ، ܐܘ ضغطܢܐ ܕܟܝܬܘ ܥܠ ܥܡܝܕܢ ܡܝ ܚܣܪܐ ܕܐ مخابرات، ܐܚܢܐ ܟܡܝܢܐ ܕܐ أجهزة، ܕܐ ܫܘܬܐܣ̈ܐ ܕܝ أمنية ܕܥܒܪ، ܠܐ ܚܝܐ ܕܘ ܥܡܝܕܢ، ܥܒܪ ܠܓܘ ܕܫܘܬܘܬܝܕܢ، ܥܒܪ ܓܘ ܕܝ ܥܕܬܝܕܢ، ܕܚܘܕܪܝܕܢ، ܣܡܠܗ ܦܠܝܓܘܬܐ ܒܝܢ ܕܘ ܥܡܝܕܢ، ܘܗܢܘ ܛܪܐ ܠܗ يثرونه غلبة négative ܥܠ ܐܘ ܥܡܝܕܢ. ܐܝܐ ܪܥܘܕܐ ܡܢܟܘ ܕܝ ܓܘܙܪܬܘ، ܒܠܟܐ ܕܘܕܢ. ܟܝܬܘ ܟܡܝܠܗ الحزام الخط العربي 11 ܟܝܠܘܡܬܪ̈ܐ. ܐܬܝ ܡܛܐ ܠܗ ܥܪ̈ܒܝܐ ܡܘ داخل ܡܝ ܪܩܐ ܡܝ ܕܪܥܐ، ܡܚܬ ܠܗ ܗܘܠܗ ܐܢܐ ܪ̈ܥܘܬܐ ܕܘ ܥܡܝܕܢ ܠܐ ܢܘܫܢܝ. ܐܝܢܐ ܩܕ ܕܚܘܠܩܬ ܐܝܟܢܘܬܐ ܕܥܡܐ ܕܠܐ ܩܕܪ ܥܘܫ ܟܘ ܡܓܒܪܬ ܠܗ ܕܡܓܠܘܐ، ܕܙܝܘ ܛܘܪܐ ܡܝ ܪܥܝܕܐ. ܡܬܝܩܪܢܐ ܐܢܘ، ܐܘܟܝ، ܐܘܢܐ ܠܐ ܒܥܢܐ ܕܥܒܪܢܐ ܒܘ ܬܦܪܥܐ ܕܘ ܡܕܐ، ܡܪܠܝ ܒܚܕܫ ܓܠܝܐ ܡܪܠܝ، ܐܢܘ الرژيمات ܕܐܬܢ ܒܘ ܡܕܢܚܐ ܡܨܥܝܐ، ܟܠܗ رژيمات ديكتاتورية، ܘܠܐ، ܐܘ رژيم ܕܐܣܥܬ ܠܐ ܬܝܘ ناقص ܡܘ ܟܠܗ، ܐܘܢܐ ܗܘܠܝ ܐܘ ܡܬܠܐ. ܡܕܐ ܕܟܬܘܐ ܢܘܫܢܝܐ، ܐܘ ܐܘܣܥܝܕ ܕܟܐܡܪ ܢܘܫܢܝܐ ܟܝܒܗ ܒܬܪ سياسة، طبعا ܟܠ ܡܕܐ ܟܝܬܘ ܒܬܪ سياسة. ܒܣ ܚܕ ܡܕܐ ܟܒܥܢܐ ܕܡܟܡܠܢܐ، ܐܢܘ ܗܪܟܐ ܘܓܘ ܡܨܪܢܐ ܥܠ ܫܘܐܠܢܐ، ܐܢܘ ܫܪܠܝܐ، ܐܗ ܚܒܪ̈ܢܐ ܕܐܡܪܝܟܐ ܩܡܝܐ ܝܢܐ ܦܝܠܝ. ܒܣ ܚܕ ܡܕܐ ܐܘܢܐ ܒܘܪܢ ܝܕܥܝ ܐܡܪܝܟܐ ܐܝ ܕܘܟܬܐ ܕܟܘܙܝܐ ܕܟܥܒܪܐ، ܠܐ ܠܓܢܐ ܕܚܝܠܐ ܐܘ ܫܘܐܠܐ ܕܘ ܐܬܪܐ ܟܘܙܐ، ܠܓܢܐ ܕܚܝܠܐ ܐܘ ܫܘܐܠܝܕܐ ܒܓܘ ܕܘ ܐܬܪܐ ܟܘܙܝܐ. ܒܥܝܪܩ ܗܘܟܐ ܗܘܝ؟ ܝܥܢܝ ܟܝܒܢ ܕܡܝܢܐ، ܟܝܒܢ ܫܘܟܢ ܙܒܢܐ، ܟܝܒܢ ܗܪܟܐ ܡܓܓܘܠܝܢܐ ܡܘ ܛܘܟܣܐ ܚܕܬܐ ܕܒܬܪ ܡܝ 11 ܐܝܠܘܠ ܕܐܡܪܝܟܐ ܕܡܬܓܓܠܘ ܥܠܗ ܕܢܝܐ Weltordnung، ܐܘ ܛܘܟܣܐ ܚܕܬܐ ܕܟܙܠܗ ܐܡܪܝܟܐ ܠܘ ܡܕܢܚܐ ܡܨܥܝܐ، ܝܥܢܝ ܗܬܐ ܐܘ دوام ܕܝܕܐ، ܐܘ دوام ܕܝܕܐ ܡܥܒܪܘܠܗ ܒܚܝ. ܐܘ ܒܠܟܐ ܟܡܫܚܠܦܘܠܗ ܟܝܟܐ، ܝܥܢܝ مكتب ܙܒܢܝܬܐ ܕܚܝܪܝܢܐ ܐܡܪܝܟܐ ܐܝ ܡܢܦܥܝܕܐ ܐܝܟܐ ܕܘܟܬܐ، ܝܥܢܝ ܐܗ ܚܒܪ̈ܢܐ ܕܟܬܠܗ ܠܐܡܪܝܟܐ ܠܬܢܐ ܚܒܪ̈ܢܐ ܗܘ العالم. ܐܡܪܝܟܐ ܐܝ ܡܢܦܥܝܕܐ ܐܝܟܐ ܐܝ ܚܒܪܘܬܝܕܐ ܗܘܟܐ ܟܡܕܡܐ. ܠܐ ܛܥܝܢܐ ܐܢܘ مصدق ܐܘ ܟܟ ܕܒܥ ܕܣܝܡ ܐܘ بترول ܐܘ ܕܣܡܠܗ ܐܘ بترول ܕܝ دولة، ܐܡܪܝܟܐ ܣܡܠܗ ܐܘܟܬܝ ܠܗ المقابل ܕܝܕܐ ܡܡܛܐ ܠܗ ܐܘ ܫܗ. ܐܘ ܟܟ ܕܚܘܡܝܢܝ ܕܐܬܝ، ܚܙܐ ܠܗ ܐܘ ܫܗ ضعف ܘܦܐܫ ܠܐ ܩܕܪ ܟܠܗ ܡܕܠܐ ܡܪܗ ܐܘܟܝ، ܟܡܐ ܗܘܐ alternative ܬܘܬܪ ܡܢܗ ܠܝܬܘ. ܦܐ ܐܘ ܡܕܐ ܐܘ ܣܘܪܝܐ ܐܣܬܐ وضع ܕܐܕܝܘܡ ܕܟܬܝܘ ܒܣܘܪܝܐ، ܗܘܟܐ ܐܘ ܡܬܠܐ ܚܪܢܐ ܕܒܝܢܐ ܒܡܨܪ. ܒܚܝܐ ܐܘ ܢܩܡ ܐܡܪܝܟܐ ܠܐ ܛܠܒ ܠܗ ܡܘܒܪܟ ܕܘܙܝܘ. ܠܐ ܛܠܒ ܠܗ. ܒܬܪ ܒܚܪܝܬܘ ܚܙܐ ܠܗ ܡܘܒܪܟ ضعف ܠܐ ܩܕܪ ܟܠܗ ܡܪܠܗ ܟܠܙܡ ܕܘܙܝܘ. ܦܐ ܐܘ ܡܕܐ ܕܟܣܝܡܘ ܗܢܘ، ܘܒܣܘܪܝܐ ܐܣܬܐ ܐܘ ܡܩܡ ܠܐ ܛܠܒ ܠܗ ܐܣܕ ܕܘܙܝܘ. ܡܪܟܐ ܟܒܥܢܐ ܕܡܢܘ، ܘܐܕܝܘܡ ܐܘ ܩܛܪܐ ܕܟܝܬܘ ܒܓܘ ܕܣܘܪܝܐ، ܠܐ ܬܝܘ ܩܛܪܐ ܒܣ ܕܘ ܥܡܐ ܐܘ ܕܥܡܐ ܕܟܝܬܘ ܒܓܘ ܕܣܘܪܝܐ. ܩܛܪܐ ܕܐܢܐ ܐܬܪ̈ܘܬܐ ܕܗܘܝ ܕܝܕܐ ܒܪܘܚܩܝ ܕܟܒܥܝ ܕܚܝܠܝ ܐܘ ܫܘܐܠܬܐ ܒܓܘ ܕܣܘܪܝܐ ܝܘ. ܐܕܝܘܡ ܕܚܙܝܢܐ ܕܡܝܢܐ ܡܕܝܢܐ ܡܝܢܐ ܟܬܠܗ ܫܪܫܐ غلبة. ܟܬܠܗ ܫܪܫܐ غلبة. ܕܡܝܢܐ ܡܕܝܢܐ ܫܦܩܘܢܐ غلبة ܡܟܡܢܘ ܠܗ. ܡܕܝܢܐ ܐܘ ܐܝܪܢ ܟܬܠܗ ܐܢܬܪܣܐ، ܟܢܟܝ ܐܘ ܥܡܐ ܕܣܘܪܝܐ ܟܚܫܒܠܗ ܥܡܐ ܥܝܕ ܗܢܘ من ناحية ܕܝܬܐ ܘܕܝܬܐ، ܩܪܝܒܐ ܠܘܗ ܐܘ ܟܬܠܗ علاقات اقتصادية. ܡܕܝܢܐ ܬܘܪܟܝܐ، ܬܘܪܟܝܐ ܟܬܠܗ ܡܒܥܐ ܟܢܟܝ ܟܝܬܘ ܟܘܪ̈ܕܝܐ. ܟܬܘ ܟܘܪ̈ܕܝܐ ܒܘ ܓܪܒܝܐ ܕܥܝܪܩ ܘܟܝܬܘ ܟܘܪ̈ܕܝܐ ܒܘ ܬܝܡܢܐ ܕܗܢܘ ܬܘܪܟܝܐ. ܘܟܝܬܘ ܐܘ ܫܘܐܠܐ ܕܟܘܪܕ ܟܕܥܝܢܐ ܠܗ غلبة ܛܘ ܒܓܘ ܕܗܢܘ ܬܘܪܟܝܐ. ܡܕܝܢܐ ܗܢܘ ܪܘܣܝܐ، ܪܘܣܝܐ ܟܬܠܗ ܐܝ ܡܢܦܥܝܕܐ ܟܬܠܗ ܐܘܣ ܕܟܡܝܢܐ ܠܗ ܒܣ ܬܡܐ. ܘܡܕܝܢܐ ܐܝ ܣܥܘܕܝܐ، ܡܕܝܢܐ ܩܛܪ، ܐܗ ܕܘܠܢ̈ܐ ܣܬܐ ܟܒܥܝ ܕܡܐܝܕܝ من ناحية ܗܢܟ ܕܘ ܕܝܢܐ ܟܘܙܠܗ ܟܕܥܝܢܐ ܒܥܝܪܩ ܣܬܐ نفس ܕܝ مجادلة ܗܘܠܗ. ܝܥܢܝ ܗܪ ܟܡܐ ܕܟܒܥܢܐ ܕܡܢܘ ܐܕܝܘܡ ܐܘ ܩܛܪܐ ܐܘ ܗܢܘ، ܝܥܢܝ ܐܝ ܒܘܡܒܐ ܗܘܟܐ ܕܡܢܘ، ܬܝܩܐ ܒܓܘ ܕܘ ܐܬܪܐ ܕܣܘܪܝܐ، ܝܐ ܪܝܬ ܚܘܙܝ ܕܘܐ ܐܘ ܫܘܐܠܐ، ܒܣ ܐܘ ܫܘܐܠܐ ܕܘ ܥܡܐ ܕܣܘܪܝܐ، ܕܟܒܥ ܐܝ مجادلة ܕܝ مقابل ܕرژيم ܕܟܬܝܘ ديكتاتور، ܕܡܚܠܩ ܠܗ. ܒܣ ܠܐ غير ܐܬܪ̈ܘܬܐ، ܕܟܬܐ منفعة ܒܢܗ، ܕܟܡܕܚܠܝ ܒܘ رژيمانܐ، ܐܘ ܕܟܡܕܚܠܝ ܒܘ ܩܘܡܢܐ، ܕܟܒܥܝ ܠܗ ضرر ܪܒܐ غلبة. ܝܥܢܝ ܠܐ ܛܥܝܢܐ، ܒܣ ܡܟܡܢܘ ܐܕܝ ܫܓܠܝ ܕܝ، ܐܕܝܘܡ ܠܐ ܛܥܝܢܐ، ܡܐ ܚܣܘܪ ܟܠܗ ܟܡܢܘ، ܗܢܝ ܕܟܡܐܝܕܝ ܐܘ رژيم، ܘܗܢܝ ܕܟܬܢܐ ضد رژيم ܣܬܐ ܣܩܘܒܠܝܐ. ܐܕܝܘܡ ܟܕܥܝܢܐ غلبة ܟܝܣܘ، ܬܘܪܟܝܐ، ܥܠ ܐܘ ܕܪܒܐ ܬܘܪܟܝܐ ܕܥܒܪ غلبة إنسانات، ܡܬܠܐ، ܡܕܝܢܐ، حسب ܕܐ رقم ܕܦܘܬܝܢ 7000 ܟܟܢܝܐ ܕܥܒܪ. ܥܒܪ ܡܓܪܒܝܐ ܕܐܦܪܝܩܐ، ܥܒܪ ܗܢܝ ܟܠܗ ܠܗܘܐ ܐܘܢܐ ܒܘܪܢ ܝܕܥܝ، ܠܗܘܐ ܚܝܠܐ ܠܘ ܩܘܡܐ. ܠܘ ܩܘܡܐ ܕܟܬܘܐ ܦܫܝܛܐ، ܕܟܬܘܐ ܒܪܝܪܐ، ܕܒܕܠܗ ܒܓܘ ܕܣܘܪܝܐ، ܒܣ ܗܘܐ ضرر ܪܒܐ غلبة، لأنه ܩܝ ܐܒܥܝ ܕܚܝܠܝ ܐܘܚܠܩܐ ترور، ܐܘܚܠܩܐ ܗܢܘ ܐܕܝܘܡ ܐܘ ܗܢܘ ܐܘ ܓܝܣܐ ܕܡܝܢܐ حر ܕܣܘܪܝܐ ܣܬܐ، ܘܐܗ ܚܝܠܐ ܫܪܝܪܐ ܕܟܬܢܐ ܥܡ ܣܘܪܝܐ ܠܐ ܩܕܪܝ ܡܗܢܢ ܡܓܕܠܝ ܥܡܝܗ، ܗܘܝܐ ܐܕܝܘܡ ܣܘܪܝܐ ܕܘܟܬܐ Ingermanland. ܘܐܘ رژيم ܣܬܐ ܡܚܫܐ ܠܗ ܐܘ ܗܢܘ ܐܘ ܡܚܝܕܐ، ܦܐ ܡܛܝ ܠܕܘܟܬܐ ܠconflict ܕܟܡܚܘܐ ܗܪܟܐ، ܒܗܢܘ ܟܕܪܝܢܐ ܠܐܠܘ ܫܘܠܐ ܕܘ ܥܡܝܕܢ، ܟܡܐ ܗܘܐ ܒconflict، إنه ܐܘ conflictܢܘ ܠܝܒܗ ܕܡܝܚܠ ܥܠ ܕܪܒܘ ܕܙܝܢܘ، ܒܣ أنجخ ܕܘܐ ܕܡܝܚܠ، ܒܩܕܪ ܡܝܚܠ ܥܠ ܕܪܒܘ ܕسياسي، لأنه ܦܬܝܚ جرحܐ ܪܒܐ ܓܠܒܐ ܡܢ حل ܕܘܬܐ ܒܬܪܡܢܘ، ܠܟ ܡܬܝܩܪܢܘ ܕܗܘܐ ܫܪܝܘܢܘ ܓܕܘܐ conflict ܠܗܢܘ. ܒܣ ܟܡܢܘ ܥܡܢܘܐܝܠ ܟܛܘܥܝܢܐ ܗܝܐ ܐܘܠܒܘ ܕܝ مشكلة ܟܠܗ ܡܩܡܝܬܘ ܝܥܢܝ. ܒܩܡܝܬܘ ܟܠܙܡ ܗܬ ܡܪܠܘܟ إنه ܐܝ ثورة ܡܫܪܐ ܠܗ ܗܠ ܕܐܘܟܠܕܝ ثورة ܩܘܡܘ ܕܥܡܘ، ܟܛܠܒ ܒܐܝܩܪܘ، ܟܛܠܒ ܒܚܐܪܘܬܘ، ܟܛܠܒ ܐܙܕ ܕܩܝܕܐ، ܟܛܠܒ ܕܥܝܫ، ܕܚܠܨ ܡܘ ܟܘܪܒܟܘܢ، ܕܚܠܨ ܡܘ فساد ܕܟܝܕܘ ܒܓܘ ܕܘ مجتمع، ܕܚܠܨ ܡܝ ܓܢܘܢ̈ܐ، ܕܚܠܨ ܡܐ ܡܕܘܢܢܝ. ܘܗܬܐ ܐܚܢܐ ܐܘ ܫܘܠܝܕܢ ܟܠܗ ܐܘ أساسي ܟܡܢܘ ܟܠܙܡ ܒܪܡܝܢܐ ܘܦܬܠܝܢܐ ܚܕ ܠܐܘ ܫܘܠܢܘ. ܝܥܢܝ ܐܕܝܘܡܐ إذا ܐܘ ܩܘܡܘ ܡܛܝ ܠمرحلة ܠܐ ܬܝܘ ܐܘ فوضى ܕܐܢܐ ܥܝܡ̈ܐ ܕܕܪܥܐ ܕܟܬܘܒܐ ܥܠ ܫܘܪܢ ܕܕܪܥܐ، إنه ܐܚܢܐ ܟܒܥܝܢܐ ܗܘܝ ܚܘܪܝܕܢ ܚܪܡܝܕܢ ܝܕܘܟ ܬܠܬܝ ܙܒܢܝܕܘܟ. ܠܐ ܬܝܘ ܐܘ فوضى ܕܝ ܣܩܒܠܘܝܘܬܘ، ܠܐ ܬܝܘ ܐܘ فوضى ܕܘ ܙܘܥܘ ܕܝܡܘܩܪܛܘܝܘ ܕܡܫܪܐ ܠܗ ܒܣܘܪܝܐ، ܕܟܬܢܐ ܐܚܢܐ ܦܠܩܘܡܝܢܐ، إنه ܕܩܘܝܡ ܩܒܠ ܕܘ رژيم ܕܝܟܬܬܘܪܝܢܐ. ܐܘ رژيم ܕܝܟܬܬܘܪܝܢܐ ܒܝܕܥܬܘ ܗܬ ܟܘܕܥܬ ܘܟܠܢ ܟܘܕܥܝܢܐ ܗܝܐ ܕܚܠܩ ܠܗ جبهة النصرة ܘܗܝܐ ܕܡܦܪܩܥ ܗܘܐ ܥܝܬܘܬܐ ܒܘܓܕܕ، ܝܘܢܕܡ ܟܢܐ، ܗܘܟܐ ܐܘ ܡܪܘܝܠܢ ܗܘܟܐ ܐܘܬܢܘܬܐ ܫܪܪܐ ܐܢ ܢܘܫܐ ܕܡܝܨܘܕܝ ܗܘܐ ܒܦܪܩܘܥܐ ܒܘ عراق ܟܠܗ، ܬܠܘܬܐ ܪܘܥܐ ܡܢܗ سوريين ܗܘܝܢܐ ܘܡܕܪܒܝ ܗܘܐ ܒܣܘܪܝܐ ܘܓܒܝܢܐ ܒܓܘܙܪܬܘ. ܡܬܥܒܪܝ ܗܘܐ ܠܘ عراق ܬܡܐ. ܐܕܝܘܡܐ ܐܘ رژيم ܕܣܘܪܝܐ ܟܘܦܘܠܓ ܐܘ نفطܘ ܕܝ ܓܘܙܪܬܐ ܥܡ جبهة النصرة ܕܟܡܚܪܒ ܕܝܕܐ. ܝܥܢܝ ܐܡܐ مصالح ܕܟܝܬܘ ܒܘ ܩܪܘܒܢܐ ܐܘ ܥܓܝܩܘ، ܓܠܒܐ ܓܠܒܐ ܗܢܘܢܐ، ܓܠܒܐ complexܢܐ، ܠܐ ܬܢܐ ܒܘܫܟܠܐ ܘܚܕ ܚܦܫܝܛܘ ܕܘܬܐ ܕܐܡܪܐ ܥܠ جبهة النصرة ܐܕܝܘܡܐ ܟܠܐ ܟܡܚܪܒܐ ܘܚܕ معناته ܘܚܝܐ. ܐܕܝܘܡܐ ܟܘܕܥܝܢܐ ܟܝܬܘ ܓܪܘܦܐ ܕܟܟܢ، ܬܡܐ ܫܪܪܘܝܐ، ܒܣ ܟܘܕܥܝܢܐ ܟܝܬܘ ܓܪܘܦܐ ܕܟܟܢ ܣܡ ܫܝܥܝܢܐ ܡܘ ܦܘܬܝܢܐܘ. إنه ܟܘܚܕ ܡܣܬܐ ܐܘ رژيم ܕܘ ܦܘܬܝܢ ܝܥܢܝ. ܘܚܕ ܐܝܕܐ ܠܘ ܟܝܬܘ حزب الله ܕܥܒܪ ܡܢ لبنان ܘܟܝܬܘ مخابرات إيرانية ܕܥܒܪ ܠܬܡܐ. ܝܥܢܝ ܟܝܬܘ ܘܗܢܘ، إنه ܐܘ ܩܪܘܒܘ ܡܘܒܠ ܠܪܟܐ، ܡܘܒܠ ܒܝܕܥܬܐ ܡܘ رژيم، لأن ܗܝܐ ܡܘ ܝܘܡܘ ܩܡܘܝܘ، ܗܢܘܝܘ ܐܘ ܒܘܬܣܟܦ ܐܝ ܣܒܪܬܘ ܕܒܥܕܘ ܒܠܒܪܝܬܘ. إنه ܚܘܪܘ ܐܘܢܘ ܕܙܝܢܘ ܓܕܘܬ ܢܣܘܦܘܢܘ، ܚܘܪܘ ܐܘܢܘ ܕܙܝܢܘ ܓܕܘܬ ܢܡܕܘܢܢܝ، ܘܡܘܚܟ ܡܬܝܩܢܘ ܟܝܬܘ ܓܠܒܐ ܚܠܘܢܐ، إنه ܒܘ ܬܪܝܠܐ ܕܡܢ ܐܝ ܓܘܙܪܬܘ ܓܒܝܢܐ ܐܝ ܚܣܪܐ ܟܝܟܐ ܡܫܝܢܬܘ ܣܬܐ، طبعا ܟܝܬܘ إمكانية إنه ܕܡܚܘܐ ܠܒܪܝܬܘ ܚܘܪܘ ܢܩܠ ܘܬܝܕܝ ܟܢܐ ܟܘܥܝܫܐ ܒܫܝܢܐ ܠܐ ܬܝܡܝܕܐ ܥܡ ܩܠ ܘܬ ܠܘ ܥܡ ܟܘܪܕܘ، ܠܘ ܥܡ ܐܘܬܘܪܝܐ ܣܘܪܝܐ ܕܟܝܬܘ ܒܝ ܓܘܙܪܬܘ. ܠܟ ܕܡܪ، ܐܝ ܚܪܒܩܐ ܕܟܘ ܡܫܓܘܠܝܬܘ ܠܥܠܐ ܐܘ ܥܡܢܘܐܝܠ ܣܬܐ ܗܬ ܣܬܐ ܐܝ ܣܪܛܘ ܕܟܘ ܒܝܬܘ ܠܗ ܫܪܘܠܘ، ܒܣ ܟܡܢܘ ܗܫ، ܐܘܢܘ ܕܡܪ ܗܫ عامق ܡܘܚܝܘ. ܙܬܪ ܡܘܚܐ ܡܚܪܒܩܬܘ. ܠܘ ܒܣ ܐܬܪܘܬܘ، ܠܘ ܒܣ الدول ܕܒܢܠܟܘ ܗܢ ܡܢܝ ܫܡܘܢܐ. ܟܝܬܘ ܓܪܘܒܬ ܣܬܐ، ܒܘ ܡܢܝܢܘܬܐ ܢܥܝܡܐ، ܟܝܬܘ ܟܬܐ ܢܝܫܐ، ܟܠ ܚܕ ܟܬܠܝ ܐܘ ܢܝܫܐ ܕܒܡܝܕܐ. ܒܣ ܟܬ ܩܠܝܠܘܬܘ ܡܝܕܐ ܠܘ ܥܡܢܘܐܝܠ، ܥܡܢܘܐܝܠ ܡܬܝܩܢܢ ܐܡܪܝܟܢ ܕܒܥܝ ܗܘܐ ܓܕܪܢ ܗܘܐ ܒܫܪ ܡܙܘܢܐ ܝܥܢܝ. ܝܥܢܝ ܕܒܥܝ ܗܘܐ ܓܕܪܢ ܗܘܐ ܒܫܪ ܘܢܟ ܠܟ ܒܥܝ. ܗܘܠ ܠܓܕܘ ܠܐ ܬܢܐ ܩܢܝܥܐ ܒܢܦܘܠܐ ܕܒܫܪ لأن ܟܬ ܡܠܘܟܬܐ ܟܬ مصالح. ܝܥܢܝ ܡܘܚܐ ܠܣܝܡܝܢܐ ܐܝ ثورة ܕܣܘܪܝܐ ܡܠ ܠܘ إمبرياليزم ܘܠܐ ܠܢ ܐܡܪܝܟܢ، إنه ܟܢܢ ܐܡܪܝܟܢ ܗܢܟ ܒܬܪܝ حركات ܝܥܢܝ. ܠܘ، ܐܘܢܘ ܟܡܢܘ إنه ܐܡܪܝܟܢ ܟܡܓܪܒܝ ܣܝܡܝ ܠܗ ܣܬܝܪܐ ܝܥܢܝ. ܒܣ، أوكي، ܒܣ ܗܪܟܐ ܟܡܢܘ ܕܘܓܪܝ، ܕܘܓܪܝ، ܐܘܢܘ ܠܘ ܟܡܢܘ ܠܘܟ ܐܢ ܐܡܪܝܟܢ، إذا ܕܒܥܝ ܟܝܒܢ ܕܘܪܢ ܒܫܪ ܐܣܕ، ܐܢ ܐܡܪܝܟܢ ܐܒܝܥܝ ܕܪܠܗ ܗܢܘ صدام حسين. ܒܣ ܡܢ ܗܘܝ ܡܝܢܐ ܒܬܪ، ܐܩܬܪ ܕܗܘܢ. ܝܥܢܝ ܟܕ ܡܬܝܩܢܘ ܐܢ ܐܡܪܝܟܢ ܟܚܫܒܝ ܚܫܒܬܐ. ܒܠܟܝ، ܚܘܪܘ ܐܘܢ ܣܪ ܟܘܒܢܕܘ، ܒܣ ܬܪܝ نقطة ܗܘ ܟܡܬ ܡܫܓܘܠܬ ܥܠܘ ܕܘܪܘ ܕܐܡܪܝܟܐ ܒܘ ܫܝܘܠܢܘ. ܡܘ ܒܡܘ ܐܡܪܝܟܐ ܟܬܠܐ. ܠܘ ܒܣ ܐܘ ܕܘܪܘ ܕܐܡܪܝܟܐ ܟܡܫܓܢܘ، ܐܘ ܕܘܪܘ ܕالدول ܢܕܢ ܐܬܪܘܬܘ ܪܚܘܩܐ ܘܩܪܝܒܐ ܕܟܬܐ ܐܝ منفعتܐ ܒܓܘ ܕܣܘܪܝܐ ܘܟܒܥܝ ܕܚܝܠܝ ܐܘ ܫܘܠܘ ܕܝ منفعتܐ. ܐܘܟܝ. ܐܝ ܗܘܟܐ. ܟܠ ܫܠܛܘܢܘܬܘ، ܟܠ ܐܬܪܘ، ܐܝܢܐ ܩܕ ܟܝܬܘ ܫܠܛܘܢܘܬܘ ܐܝܒܐ ܟܘܒܘ ܐܪܥܘܝܘܬܘ أساس ܕܥܡܐ ܚܪ̈ܢܐ ܕܥܒܪܝ ܠܘ ܫܝܘܠܬܐ، ܕܥܒܪܝ ܟܠ ܚܕ ܠܝ مصلحة ܕܪܘܚܐ. ܐܡܪܝܟܐ، ܐܝܪܢ، ܪܘܣܝܐ، ܟܠܝܘ. ܡܘܚܐ ܐܘ ܪܢܝܘ ܣܝܡܘܠܘܝܐ ܕܗܢܝ 40 ܐܫܢ̈ܐ ܕܟܝܬܘ ܒܓܘ ܘܠܝܒܪܠ ܘܕܘ ܥܡܝܕܢ ܣܬܢܐ ܒܣܘܪܝܐ، إنه ܬܘܐ ܛܘܟܣܘ ܕܝܡܘܩܪܛܘܝܘ ܕܟܘܐ ܥܫܝܢܘ، ܕܩܘܕܪ ܟܘܠܐ ܒܦܘܬܐ ܕܐܝܣܪܐܝܠ، ܕܟܘܠܐ ܒܦܘܬܐ ܕܐܡܪܝܟܐ، ܘܐܝܢܐ ܚܝܠܐ ܚܪ̈ܢܐ ܡܠܪܘܠ. ܗܢܘܝܘ ܐܝ ܥܠܬܘ أساسي ܕܐܕܝܘܡܐ ܐܝ ܥܒܪܬܬܐ ܕܟܝܬܘ، ܐܝܢܐ ܩܕ ܐܝ ܫܠܛܘܢܘܬܘ ܟܟܠܝܘ ܥܠ عائلة ܐܘ ܥܠ ܦܪܨܘܦܘ ܚܕ، ܡܘܚܐ ܐܝ ܥܒܪܬܘ ܕܚܝܠܐ ܚܪ̈ܢܐ ܟܘܠ ܓܠܒܐ ܦܫܝܛܘ ܠܘ ܫܝܘܠܢܘ. ܕܬܪܝ، ܐܘ ܩܘܡܐ ܕܘ ܥܡܐ ܕܣܘܪܝܐ ܒܐܝܪܕܝܕܗ، نتيجة ܕܘ ظلم ܕܗܢܝ ܙܕ ܡܐ 40 ܐܘ 50 ܐܫܢ̈ܐ، ܡܐ 30 ܐܫܢ̈ܐ ܕܟܝܬܘ ܐܥܠܗ ܕܩܐܡ ܐܝܒܐ، ܐܗ ܚܝܠܐ ܕܥܒܝܪܝ ܒܬܪ ܟܡܣܬܥܡܠܝ ܠܗ. ܟܘܒܥܢ ܕܘܥܪܢܘ ܠܡܕܐ ܚܒܪܘ ܦܘܬܝܢ، ܟܘܒܥܢ ܡܛܪܨܢܘ ܫܒܩܘܢܘ ܝܥܢܝ. ܡܪܠܗ 600 ܡܪܗܒܘܢ̈ܐ، ܡܚܪܒܘܢ̈ܐ ܕܥܒܝܪܝ ܡܐ ܪܘܣܝܐ ܡܪܠܗ ܘܡܘ ܓܪܒܝܘ، ܝܥܢܝ ܡܐ ܐܘܪܘܦܐ ܠܣܘܪܝܐ ܐܕܝܘܡܐ، 600. ܠܟܘܒܥܢ ܕܘܥܪܢܘ ܥܠ ܐܘ ܚܒܪܘ. ܡܢ 600؟ ܐܗ ܟܟܢ ܐܢܝ ܣܬܐ ܦܠܝܓ̈ܐ ܝܢܐ، ܟܟܢ ܟܝܬܘ ܥܡ ܡܪܗܒܘܢ̈ܐ ܘܟܝܬܘ ܥܡ ܐܘ ܛܘܟܣܐ ܕܣܘܪܝܐ ܣܬܐ ܝܢܐ. جبهة النصرة، جند الشام، جند الشام، ܗܢܐ ܐܕܝܘܡܐ ܕܟܬܢܐ جبهة النصرة، ܐܘ ܛܘܟܣܐ ܕܣܘܪܝܐ ܣܝܡܝ ܠܗ، ܡܫܬܣܝ ܠܗ ܘܡܫܝܥܝ ܠܗ ܠܘ عراق ܘܕܩܛܠܝ ܗܘܘ ܐܘ ܥܡܝܕܢ، ܬܪܝ ܠܘ ܥܡܝܕܢ ܡܗܓܪ. فتح الإسلام، ܣܘܪܝܐ ܣܝܡܘ ܠܗ، ܡܚܬܘ ܠܗ ܒܠܒܢܢ ܘܕܣܝܡܘ ܐܦܪ ܩܥܝܘܬܐ ܘܬܚܪܝ ܗܘܘ ܐܘ ܡܕܐ ܕܟܝܬܘ. ܐܘ ܪܓܝܡܢܘ، ܝܥܢܝ ܙܕ ܡܢܗ ܛܘܟܣܐ ܐܘ ܡܪܗܒܘܢܐ ܒܝ ܒܪܝܬܘ ܠܐܬܝ ܒܘ مكتب ܙܒܢܘ ܕܝ ܒܪܝܬܘ، ܒܘ ܫܟܠܢܘ ܕܡܘܦܩ ܠܗ ܓܪܘܦܐ ܕܡܪܗܒܘܢܐ ܘܕܗܝܐ ܟܘ ܩܛܠ بشكل ܡܪܗܒܘܢܐ، ܐܘ ܥܡܝܕܗ، ܐܘ ܥܡܘ نافق ܠܝ ܚܐܪܘܬܝܕܗ، نافق ܠܓܢ محافظ ܥܠ ܐܝ ܟܪܡܝܕܗ، ܒܣ ܟܝܬܘ ܦܘܕ ܣܬܐ ܝܢܐ ܟܘܐ، ܦܘܕ ܣܬܐ ܟܘܐ. ܥܒܝܪܝ ܓܪܘܦܐ ܕܢܥܝܡܐ، ܒܣ ܐܝ ܣܓܝܘܬܘ ܕܘ ܓܝܣܘ ܚܐܪܘ، ܐܝ ܣܓܝܘܬܘ، ܘܐܘ ܥܡܘ، ܘܐܗ ܚܝܠܐ ܕܟܬܢܐ ܒܝ ܣܩܒܠܘܬܘ، ܕܟܬܢܐ ܐܕܝܘܡܐ ܒܘ ائتلاف، ܒܘ coalition ܕܝ معارضة، ܢܘܫܐ ܠܬܢܐ ܛܗܡܘܢܘܝܐ، ܠܬܢܐ إرهابيين، ܟܒܥܝ ܐܬܪܘ ܙܕܩܐ ܠܢܘܫܐ ܟܠܗ، ܟܒܥܝ ܚܐܪܘܬܘ، ܟܒܥܝ ܕܝܡܘܩܪܛܝܘܬܘ، ܟܒܥܝ ܬܘܢ ܡܬܩܝܕܐ ܒܢܡܘܣܐ ܬܒܝܠܘܝܐ ܕܝ ܒܪܝܬܘ، ܟܒܥܝ ܐܬܪܘ ܬܘܐ ܡܪܟܒܘ على أساس ܕܫܝܬܘܣܐ. ܠܘ ܐܘ ܡܝܩܪܘ ܓܡܝܠ، ܫܒܩܘܢܘ، ܐܘܫܒܘܠܘ ܐܘܠܨܘܝܐ ܒܠܟܐ ܓܠܙܡ ܕܘܥܪܝܢܐ ܠܗ، ܐܝ ܒܘ ܡܒܠܘ ܒܣܝܡܘܝܐ، ܐܗ تحليل ܐܢܝ ܐܘܠܨܘܝܐ ܝܢܐ، ܘܐܟܝܕ ܟܘܠܙܡ ܣܬܐ. ܟܠ ܚܕ ܟܒܥܐ ܡܚܙܐ ܬܝܕܐ، ܣܘܝܡ تحليلات سياسي ܒܘ ܫܟܠܢܘ ܛܘܒܐ ܝܢܐ ܩܘܕܡ ܐܠܝ. ܒܣ ܐܘܫܒܘܠܘ ܐܘܠܨܘܝܐ ܐܚܢܐ ܠܫܢܢܐ ܕܟܘ ܚܘܝܨ ܠܢ، ܕܟܘ ܡܨܪ ܠܢ. ܗܝ ܘܣܪܛܘ ܘܡܩܐ ܡܚܪܒܩܘܝܐ ܐܝܣܒܘܬܘ ܕܘܩܪܒܘ ܕܣܘܪܝܐ. ܐܗ ܥܝܠܘܬܐ ܣܒܒ ܐܣܐ ܟܝܬ ܡܐ ܐܬܪ̈ܘܬܐ، ܡܐ ܐܡܪܝܟܐ ܘܗܘܠ ܩܛܪ ܕܟܝܪ. ܟܝܬܘ ܣܬܐ ܓܪܘܒܬ ܢܥܝܡܐ ܘܟܝܬܘ ܩܠܝܠܘܬܐ ܐܘܡܬܢܘܝܐ، ܐܘܡܬܘܝܐ ܕܡܝܢܐ، ܐܬܢܝܣܟܐ ܓܪܘܦܐ. ܗܢܟ ܣܬܐ ܟܬܐ مصالح ܕܬܐ، ܐܗ ܟܘܪܕܘܝܐ ܝܢܐ، ܐܪܡܢܘܝܐ ܝܢܐ، ܐܗ ܣܘܪܝܘܝܐ ܝܢܐ وغير وغير وغير. ܒܬܐ ܟܠܗ ܐܝܢܐ ܩܕ ܡܚܬܝܢܐ، ܐܝ ܣܪ̈ܛܬܐ ܟܬܝܘ ܡܚܪܒܩܬܘ غلبة ܩܡܘܬܝܢܐ. ܐܘ ܥܡܝܕܢ ܕܘܟܬܐ ܐܝܟܘ ܝܘ؟ ܐܘ ܐܝܟܘ ܓܠܙܡ ܗܘܐ؟ ܘܥܕܘ ܐܘ ܥܡܝܕܢ ܟܡܫܓܠ ܒܓܠܒܐ ܠܫܘܢܐ. ܓܠܒܐ ܪܢܝܐ، ܓܠܒܐ ܚܙܒܘܬܘ ܟܘ ܢܘܦܩ ܠܝ ܚܘܠܘ. ܟܝܬܘ ܒܓܘܗ ܡܢ ܚܝܠܐ ܡܘ ܥܡܝܕܢ، ܒܓܘܗ ܕܝ ܣܩܒܠܘܝܬܘ، ܐܝܡܬܐ ܟܣܬܘ ܐܬܘܪܝܬܘ ܕܝܡܘܩܪܛܝܬܘ، ܪܘܫܡܘܝܬ ܡܕܠܐ ܕܘܟܬܘ ܬܡܘ. ܟܝܬܘ ܡܘ ܥܡܝܕܢ ܦܠܩܐ ܚܪ̈ܢܐ ܕܟܘ ܢܦܩܝ ܠܬܓܠܝܘܬܘ ܦܬܝܚܘܝܬ ܥܡ ܐܘ رجيم. ܘܟܝܬܘ ܕܟܡܝ ܠܘ ܗܘܟܐ ܣܝܡܝܢܐ ܘܠܘ ܗܘܟܐ ܣܝܡܝܢܐ، لأن ܠܘ ܟܕܥܝܢܐ ܒܬܪ ܕܡܝܢܐ ܒܫܪ ܐܣܕ ܐܙܐ، ܒܬܪ ܐܘܫܒܘܠܘ ܪܒܐ ܓܠܒܐ ܢܘܫܐ ܠܘ ܩܕܪܝ ܡܦܢܢ ܥܠܗ ܡܢ ܓܕܘܬܐ، ܫܒܘܠܘ ܓܠܒܐ ܪܒܐ ܝܘ. ܦܟܡܢܐ ܒܣ ܣܝܡܝܢܐ ܙܬܪ، ܗܪܟܐ ܦܬܚܝܢܐ ܐܘ نقاش ܥܠ ܐܘ ܥܡܝܕܢ، ܕܘܟܬܐ ܐܝܟܘ ܝܘ ܘܥܕܘ ܐܝܟܘ ܓܠܙܡ ܗܘܐ ܗܘܐ، ܒܠܟܐ ܗܢܘ ܙܬܪ ܛܘ ܓܕܘ ܕܡܢܩܫܝܢܐ ܠܗ ܡܢ ܟܡܝܬܐ. ܝܐ، ܓܠܒܐ interessant ܘܕܪܫܐ ܕܦܬܚ ܠܘ ܦܗܡܝ، ܝܥܢܝ، ܐܝܢܐ ܩܕ ܥܡܘ، ܒܩܡܝܬܐ ܚܒܪܘ ܓܡܝܠ ܒܘ ܫܘܪܝܐ ܡܪܠܗ إنه ܐܚܢܐ ܠܘ ܓܘܪܢ ܕܘ ܛܘܟܣܐ، ܕܘ ܢܡܘܣܐ ܕܣܘܪܝܐ ܠܬܢܐ ܫܟܝܚܐ. ܝܥܢܝ ܠܝܬܘ، ܕܘܬܐ ܕܡܬܢ ܠܬܢܐ ܡܥܬܪܦܐ. ܟܝܬܘ ܥܡܘ ܒܣܘܪܝܐ ܐܕܝܘܡܐ ܐܬܘܪܘܝܐ ܣܘܪܝܘܝܐ ܘܠܐ ܟܘܪܕܘܝܐ ܘܠܐ ܐܪܡܢܘܝܐ وغير ما أعرف ܠܝܬܘ. ܝܥܢܝ، ܐܝ ܛܘܗܡܢܘܝܬܘ، ܐܘ ܛܘܟܣܐ ܒܢܝܘܝܐ ܥܠ ܛܘܗܡܢܘܝܬܘ، ܥܠ racism، ܟܬܝܘ ܒܣ ܒܢܝܬܘ ܥܠ ܐܝ ܥܪܒܘܝܬܘ ܘܥܠ ܐܝ ܛܝܘܬܘ. ܒܫܪ 28 ܐܒ ܓܫܩܬ، ܡܪܠܗ إنه ܐܝ ܥܪܒܘܝܬܘ ܘܐܝ ܛܝܘܬܘ، ܬܪܝ نفس ܝܢܐ ܒܚܕ ܓܘܫܡܐ، ܘܗܢܝ ܠܐ ܒܢܘܫܐ ܦܪܫܐ ܡܚܕܕܐ، ܐܘܕܐ ܠܒܪܐ ܐܢ ܗܬܢܐ. ܠܐ ܦܐ ܩܘܕ ܚܕ ܦܪܫ ܐܝ ܛܝܘܬܘ، ܘܐܝ ܗܢܘ، ܐܝ ܥܪܒܘܝܬܘ ܡܚܕܕܐ. ܘܣܘܪܝܐ ܒܢܝܬܐ ܥܠ ܐܘܟܐ. ܐܚܢܐ ܟܕ ܥܡܘ، ܐܝܢܐ ܩܕ ܟܡܕܥܐ ܕܗܬ ܒܥܡܘ، ܕܟܡܬ ܐܘܢܘ ܥܡܘ ܢܘ، ܦܪܫ ܠܘܟ ܪܘܚܘܟ ܘܗܘܬ ܒܝ ܣܩܒܠܘܝܬܘ. ܗܢܘ ܟܒܥܬ ܠܘ ܟܒܥܬ، ܝܥܢܝ، أول ܕܡܫܪܐ ܠܗ ܠܝ ܡܛܩܣܬܘ ܒܝ ܡܬܦܬܚܘܢܘܬܘ، ܕܡܪܠܗ ܐܘܢܘ ܩܕ ܥܒܕܘܢܘ ܦܬܝܚܘ، ܒܫܬܘ ܕ2003 ܡܫܪܐ ܠܗ، إنه ܕܥܒܕܘ ܢܘܚܬܘ ܣܝܡܘ سياسة ܦܬܚܬܘ، ܣܝܡܘ ܬܘܪܓܘܡܘ ܥܠ ܐܝ مواطنة، ܥܠ ܐܝܡܘ ܘܛܢܐ ܒܣܘܪܝܐ ܡܢܝ ܡܘܬܢܘܝܘܬܐ، ܡܢܝܘ ܡܕܒܪܫܩܐ. ܦܝܕܪܒܐ ܟܘ ܠܐܙܡ ܗܘܝܐ ܒܢܝܘ، ܡܘ ܬܘܪܓܡܘ ܥܙܝܡ ܐܘ بحث ܥܙܝܡܐ ܓܒܐ ܦܘܠܝܛܝܩܝܐ ܕܟܬܒܐ ܒܐܝ منطقة ܟܠܗ ܠܘ ܬܘܪܓܡܘ. ܒܣ ܡܩܕܡ ܠܘܟ ܬܘܪܓܡܘ ܥܠ ܠܘܚܐ ܐܒܝܥܐ ܕܐܝ ܡܘܬܢܘܝܘܬܐ ܕܣܘܪܝܐ، ܐܝ ܡܘܛܢܐ ܒܣܘܪܝܐ، ܕܚܒܫܘ ܐܢܘ ܐܬܘܪ̈ܝܐ، ܕܚܒܫܘ ܐܣܝܪ̈ܝܐ، ܕܚܒܫܘ ܐܗܐ ܥܡܐ ܕܟܝܬܘ ܒܣܘܪܝܐ، إنه ܗܬ ܨܝܦܬ ܥܠ ܐܝ ܡܣܩܒܠܘܝܘܬܐ ܘܗܬ ܒܕܠܐ ܐܡܘ ܚܒܪܐ ܕܡܚܟܡܝ ܠܘܟ ܘܕܪܘܚ ܛܝܒܘܬ. سعيد، غير ܡܝ ܡܛܟܣܬܘ ܟܝܬܘ ܢܘܫܐ ܡܘ ܥܡܝܕܢ ܒܝ ܣܩܒܠܘܝܘܬܐ. ܡܫܓܢܘ ܥܠ ܠܘܚܐ. ܠܝܬܘ ܓܒܐ ܦܘܠܝܛܝܩܝܐ ܐܕܝܘܡܐ ܒܣܘܪܝܐ ܕܠܝܬܢܐ ܒܝ ܣܩܒܠܘܝܘܬܐ. ܐܢܐ ܡܫܓܢܘ ܥܠ ܓܒܐ ܦܘܠܝܛܝܩܝܐ. ܐܕܝܘܡܐ ܠܝܬܘ ܓܒܐ ܦܘܠܝܛܝܩܝܐ ܕܟܬܢܐ ܥܡ ܐܘ رژيم. ܐܕܝܘܡܐ ܐܗܐ ܓܒܐ ܦܘܠܝܛܝܩܝܐ ܕܟܝܬܘ ܒܣܘܪܝܐ، ܐܝܕܐ ܐܗܐ ܕܘܪܢܘܝܐ، ܐܝܕܐ ܐܝ ܡܛܟܣܬܘ، ܐܝܕܐ ܓܒܐ ܠܝܬܘ ܥܡ ܐܝ ܣܩܒܠܘܝܘܬܐ، ܒܣ ܠܝܬܘ ܥܡ ܐܘ رژيم ܝܥܢܝ. ܘܟܬܠܗ ܟܠܝܘܬܐ ضد ܐܘ رژيم. ܒܣ ܠܐ ܥܒܪ ܒܝ ܪܘܫܡܘܝܘܬܐ، ܒܝ ܣܩܒܠܘܝܘܬܐ ܒܘ مجلس وطني ܘܒܘ ائتلاف ܒܡܕܢܢܝ. ܐܕܝܘܡܐ ܠܝܬܘ ܓܒܐ ܦܘܠܝܛܝܩܝܐ ܒܣܘܪܝܐ ܕܟܬܢܐ ܥܡ ܐܘ رژيم ضد ܐܝ ܣܩܒܠܘܝܘܬܐ. ܐܕܝܘܡܐ ܟܝܬܘ ܐܝ ܥܝܬܘ ܕܘܡܐ ܕܟܬܠܗ ܟܠܝܬܘ، ܡܘܕܚܬܘ ܩܪܚܬܘ، ܠܝܬܘ، ܚܣܝܘ ܟܘܡܪ، ܟܠ ܚܣܝܘ ܟܘܡܪ ܡܕܐ. ܝܥܢܝ ܠܝܒܢ ܐܘܬܝܢܐ ܡܫܡܗܝܢܐ. ܒܣ ܐܗܐ ܓܒܐ ܘܛܘܟܘܣܐ ܕܘ ܥܡܝܕܢ ܪܘܫܡܘܝܬ ܥܘܕܘ غير ܡܝ ܡܛܟܣܬܘ ܐܬܘܪܝܬܐ ܕܝܡܘܩܪܛܝܬܐ، ܟܝܬ ܢܘܫܐ ܪܘܫܡܘܝܬ ܒܝ ܣܩܒܠܘܝܘܬܐ؟ ܠܝܬܘ ܬܡܘ، غير ܓܒܐ ܠܝܬܘ. ܠܫܢ ܐܝ موضوع، ܝܥܢܝ ܒܣ ܠܫܢ ܩܪܝܚܘܬܐ ܟܡܢ ܚܒܪܘ جميل ܒܘ ܓܒܐ ܕܦܘܪܩܢܐ ܕܐܬܘܪ ܝܘ ܒܝ ܣܩܒܠܘܝܘܬܐ. ܝܥܢܝ ܐܘ ܓܒܐ ܦܘܪܩܢܐ ܕܐܬܘܪ ܒܝ ܣܩܒܠܘܝܘܬܐ ܝܘ. ܝܥܢܝ ܥܡ ܐܝ ܣܩܒܠܘܝܘܬܐ ܝܘ، ܥܡ ܐܪܢܝ ܕܝ ܣܩܒܠܘܝܘܬܐ. ܐܢܐ ܠܫܢ ܐܝ ܩܪܝܚܘܬܐ. ܒܣ ܬܐ ܐܢܐ ܡܫܓܢܘ ܥܠ ܣܘܪܝܐ، ܐܣ ܐܗܐ ܓܒܐ ܕܟܝܬܘ ܒܣܘܪܝܐ ܗܢܟ ܢܘܐ ܓܒܢܝ ܒܝ ܣܩܒܠܘܝܘܬܐ، ܝܥܢܝ ܚܕ ܓܒܐ ܦܘܠܝܛܝܩܝܐ ܡܫܓܢܘ. ܐܢܐ ܒܣ ܟܒܥܢ ܡܐܟܕܢܘ ܥܠ ܐܘ ܚܒܪܘ ܕܘ ܚܒܪܘ سعيد. ܚܕ ܓܒܐ ܦܘܠܝܛܝܩܝܐ ܫܘܬܐܣܐ ܕܘ ܐܬܪܐ ܕܣܘܪܝܐ ܟܠܝܗܝ ܒܝ ܣܩܒܠܘܬܐ ܝܢܐ. ܝܥܢܝ ܗܬܐ ܠܐܙܡ ܕܕܥܝܢܐ ܠܗ، ܗܬܐ أكيد ܝܘ، ܝܥܢܝ ܒܝ ܣܩܒܠܘܬܐ، ܟܠ ܚܕ ܕܪܓܘ ܡܫܚܠܦܘ، ܘܕܪܓܘ ܥܠܘܝܘ. ܟܬܠܗ ܡܬܠܘܢܐ ܒܝ ܣܩܒܠܘܬܐ ܥܠ ܕܪܓܘ ܥܠܘܝܘ ܒܘ ܒܣ ܪܘܫܡܘܝܬ ܠܘ ܡܬܚܘ ܕܘܟܬܘ، ܠܘ ܪܘܫܡܘܝܬ، ܝܥܢܝ ܠܘ ܡܬܚܘ ܕܘܟܬܘ ܒܓܒܐ ܕܝ معارضة ܕܘ ܡܢ ܚܘܪ ܕܓܦܘ ܟܘ ܩܨܕܬ؟ ܓܦܘ ܐܘ غير، ܝܥܢܝ ܒܠܐ، ܝܥܢܝ ܐܕܪܒܘ. ܝܥܢܝ ܒܠܐ ܗܢܘ موجود، ܝܥܢܝ ܗܢܘ ܫܟܝܚܘ ܒܝ ܣܩܒܠܘܬܐ، ܘܐܘ ܡܕܐ ܕܟܬܝܘ ܛܘ، ܝܥܢܝ ܡܫܚܠܦܘ إنه ܐܝ ܣܩܒܠܘܬܐ، ܐܒܘܝܘܢܝܕܐ ܘܬܚܪܙܬܝܕܐ، إنه ܟܡܘܕܘ ܒܘ ܙܕܩܘ ܕܘ ܥܡܢܘ ܒܦܬܝܚܘ، ܝܥܢܝ ܒܘ ܙܕܩܘ ܕܘ ܥܡܘ ܣܘܪܝܘܝܘ، ܝܥܢܝ ܥܡܘ ܐܘܦܘܙܝܨܝܘܢ. ܥܡܘ ܐܘܦܘܙܝܨܝܘܢ، ܘܗܢܘ ܦܬܝܚܘ ܐܘ ܩܪܒܢܘ ܕܝܕܢ، ܡܘܚܙܬܝܢܐ ܐܘ ܥܡܝܕܢ. ܝܥܢܝ ܐܚܢܢ ܡܐ ܩܡܣܬܝܢܐ، ܝܥܢܝ ܐܘ ܩܘܡܘ ܐܥܕܘܡ ܫܪܐ ܠܗ ܚܒܪܘܢܐ، ܒܣ ܟܘܒܥܢܐ ܕܘܡܢܢ ܚܘ. ܒܣ ܠܐܙܡ ܕܕܥܘܬܘ ܐܗܐ ܥܡܐ، ܐܗܐ ܓܒܝܕܢ، ܐܗܐ ܦܘܠܝܛܝܩܘܝܐ، ܐܗܐ ܐܡܬܘܢܐ مقابل ܕܝ ܫܘܠܛܢܘܬܬܐ ܝܢܐ، ܒܣ passif، بشكل passif مقابل ܕܝ ܫܘܠܛܢܘܬܬܐ ܝܢܐ، ܠܬܝܘ ܡܕܝܘܡ ܐܒܐ. ܐܝܢܐ ܩܠܝܐ ܠܬܢܐ ܐܡܬܘܢܘܝܐ، ܐܝܢܐ ܩܕ ܕܡܝܢܐ ܐܚܢܢ ܬܘܝܢܐ ܗܘܐ ܥܡ ܐܘ ܪܙܝܡܢܘ، ܠܟ ܠܘܙܡ ܬܘܝܢܐ ܗܘܐ ܐܚܢܢ ܐܡܬܘܢܘܝܐ. ܡܢ ܓܠܘܙܡ ܕܡܝܢܐ، ܡܢ ܓܠܘܙܡ ܕܡܝܢܐ ܠܐ ܚܘܢܘܢܝܕܢ، ܠܐ، ܕܡܝܢܐ ܡܘ ܥܡܝܕܢ ܟܝܬ ܦܠܩܘ ܪܒܘ ܦܬܝܚܘ ܟܡܘܝ ܕܟܠܝܬܘ ܥܡ ܐܘ رژيم. ولو ܠܬܢܐ ܚܘܕ ܓܒܐ ܘܛܘܟܘܣܐ، ܒܣ ܥܡܘ ܝܘ، ܟܘܕܥܝܢܐ ܐܘ ܡܢܝܘܢܬܣܬܐ ܠܬܝܘ ܢܘܩܘܨܘ. ܒܣ ܟܡܢܘ، ܒܣ ܠܐ، زين. ܝܥܢܝ ܐܘ ܫܝܘܠܐ ܕܣܘܪܝܐ ܟܘܕܥܝܢܐ، ܣܡܠܗ ܦܠܝܓܘܬܘ ܒܝܢ ܕܘ ܥܡܝܕܢ، ܠܘ ܒܣ ܒܝܢ ܕܐ ܥܡܐ ܟܠܗ. ܝܥܢܝ ܒܝܢ ܕܐ سنة، ܒܝܢ ܕܐ شيعة، ܒܝܢ ܕܐ علويين، ܒܝܢ ܕܐ دروز، ܒܝܢ ܕܐ إسماعيليين، ܒܝܢ ܕܘ ܥܡܐ ܟܠܗ، ܝܥܢܝ ܕܕܥܝܢܐ ܗܢܘ ܡܕܐ، ܝܥܢܝ ܟܝܘܢܘܝܘ، ܡܕܐ ܟܝܘܢܘܝܘ. ܒܣ ܕܕܥܝܢܐ إنه ܐܝ ܣܓܝܘܬܐ ܕܘ ܥܡܘ ܕܣܘܪܝܐ ܐܕܝܘܡ مقابل ܕܘ ܪܙܝܡܢܘ. ܝܥܢܝ ܗܬܐ ܣܢ ܠܐܙܡ ܕܕܥܝܢܐ ܠܗ، ܝܥܢܝ ܠܐܙܡ ܕܕܥܝܢܐ ܐܘ ܡܕܢܘ. ܒܬܪ ܐܘ ܙܘܥܢܘ ܕܡܫܪܐ ܠܗ ܢܩܐ ܒ2000 ܕܐܬܝ بشار ܘܡܕܠܗ ܐܝ ܫܘܠܛܢܘܬܘ ܒܘ خطاب ܕܝ ܩܡܘ برلمان ܒܘ ܝܪܚܘ ܕ7 ܕܦܬܚ ܠܗ ܘܕܗܘܝ ܟܡܝܠܗ ربيع ܕܕܪܡܣܘܩ، ربيع دمشق ܟܡܝܠܗ ܒܘ عربي، ܘܕܦܬܝܚܝ ܗܘܢ ܫܘܬܐܣ̈ܐ civil ܕܟܡܛܠܒܝ ܒܝ ܚܐܪܘܬܐ ܒܝ ܗܢܘ ܡܕܘܡ ܠܗ ܡܕܐ ܫܬܘ ܚܒܪܘܢܐ. ܗܢܝ ܐܦ ܦܪܨܘܦܢܝ ܠܐܙܡ ܕܕܥܘܬܘ ܟܠܗ ܣܡܘܠܐ ܘܝܢܐ، ܟܠܗ ܠܝܒܪܠ ܘܝܢܐ، ܟܠܗ ܕܝܡܘܩܪܛܘܝܐ ܘܝܢܐ. ܒܣ ܟܠܗ ܕܥܝܪܝ ܡܚܬܝ ܠܗ ܒܚܒܫܝ. ܟܠܗ ܡܝ ميشيل ܟܝܠܘ ܝܘ، غير ܡܝ ميشيل ܟܝܠܘ ܝܘ. ܗܢܝ ܐܢܘ ܫܢܝ ܟܠܗ ܟܝܟܝ ܒܚܒܫܝ. ܐܘ ܥܡܘ ܕܝ ܣܩܒܠܘܬܘ ܐܕܝܘܡ ܒ2000، ܐܝܢܐ ܩܕ ܡܪܠܗ ܟܒܥܘ ܐܚܢܢ ܫܚܠܘܦܐ ܕܝܡܘܩܪܛܘܝܐ ܕܪܓܘ ܒܕܪܓܘ. ܟܘܕܥܝܢܐ إنه 40 ܐܫܢ̈ܐ ܡܝ رژيم، حكم ܕرژيم، ܣܝܡܐ ܕܫܚܠܘܦܘ direct، ܠܬܝܘ ܛܘ، ܟܣܘܝܡ ܫܘܟܠܘ ܥܡܘ، ܟܣܘܝܡ، ܝܥܢܝ ܩܪܘܒܘ، ܟܣܘܝܡ ܩܛܠܘ، ܟܣܘܝܡ. ܒܥܝ ܗܘܐ ܕܪܓܘ ܕܪܓܘ ܕܣܝܡܝ ܐܗܐ ܫܚܠܘܦܢܝ. ܐܙܢܐ ܫܬܘ ܡܠܟܐ ܒܘ ܕܪܒܢܘ ܒ2001 ܡܫܚܠܦܐ ܐܘܪܢܝܬܐ، ܐܩܐ ܢܘܫܢܝ civil، ܫܘܬܐܣ̈ܐ ܕܣܝܡܢ̈ܐ ܘܒܪܢܝܘ ܚܐܪܘ ܒܫܝܢܘܝܘ، حتى ܐܚܘܢܘܢܐ ܡܫܠܡܘܢܐ، مواقعة ܟܡܝ، وثيقة العهد. ܟܘ ملتزمي إنه ضد ܕܘ عنفيو، ܟܒܥܝ ܒܫܝܢܘ، ܥܡ ܐܩܐ حيلاني الليبرال الديمقراطي ܕܥܒܕܝ ܡܘܛܢ ܫܚܠܘܦܐ ܐܫܡܘ ܠܬܘܐ ܐܝܢܩܠܝܘ. ܡܝܩܪܐ جميل، ܕܥܪܝܢܐ ܠܘ ܫܘܠܐ ܕܘ ܥܡܝܕܐ، ܢܚܢܐ ܟܘܠܝܢܐ ܬܡܐ ܫܡܘ ܟܡܢ ܥܘܕܘ، ܒܘ ܝܘܡܐ ܐܝܕܢ ܟܬܝܘ ܐܘܠܨܘ ܠܘ ܥܡܝܕܢ، ܒܠܟܝ ܙܬܪܣܬ ܒܣ ܐܘ تفصيل ܐܘ ܥܡܢ ܠܚܝܠܢ حق ܕܝܫ، ܒܣ ܥܡܢ ܟܟܐ، يعني، ܐܘܢܘ غلبة ܟܘ ܡܥܓܒܢܘ ܐܝܢܐ ܩܕ ܟܡܝܬܝ ܣܓܝܘܬܐ ܕܘ ܥܡܝܕܢ ܥܡ رژيم. ܐܝ ܣܓܝܘܬܐ ܕܘ ܥܡܝܕܢ ܠܬܘ ܥܡ رژيم، ܒܣ ܐܢܝ ܕܟܘ مشغول، ܕܟܘ ܢܘܦܩ ܘܠܐ غلبة. ܒܠܟܝ ܗܘܚܐ ܟܘ ܗܘܚܐ، يعني، ܟܘܢܐ ܩܐ عزيز نسيم، ܟܘܢܐ ܩܐ ܟܘܡܪ ܐܢܘܫܐ ܕܟܬܢܐ، ܟܬܠܗ ܡܬܠܐ ܟܘܡܪ ܐܢܘܫܐ ܕܟܬܢܐ ܒܫܪܦ ܘܕܟܒܥܝ ܐܝ ܫܪܝܪܘܬܐ ܘܟܒܥܝ ܐܘ ܫܘܚܠܘܦܐ، ܟܘ ܠܙܡ ܒܘ ܢܘܩܘܨܐ ܗܘܢ ܣܦܝܗܐ، ܟܘ ܠܙܡ ܒܘ ܢܘܩܘܨܐ ܗܘܢ ܣܦܝܗܐ ܚܕ ܐܢܘܫܐ ܕܠܬܐ ܐܝܩܪܐ، ܕܠܬܐ ܐܝܩܪܐ ܠܓܢ ܩܘܕܪ ܡܫܚܠܦܬ ܡܝܕܘܢܐ، يعني. يعني، ܐܘ شخص ܕܟܬܝܘ غلبة ܐܘܚܐ هادي، ܒܝܬܝܒܐ ܒܘ ܒܝܬܐ ܠܬܝܘ ܐܝ معنى ܕܐ، ܐܝ ܣܓܝܘܬܐ ܠܬܝܘ ܫܬܩܬܐ، ܠܬܝܘ ܗܠ ܟܒܥܐ ܗܘܐ ܗܘܚܐ، سعيد، إنه ܠܟ ܡܓܪ ܡܚܘܢܝ ܟܢܝܬܬܝ؟ ܕܒܢܘܟ ܡܬܠܐ ܥܠ ܚܕ ܚܒܪܐ ܡܫܝܚܝܐ ܡܝ ܚܡܨ ܩܝܘܡܐ، ܠܬܝܘ ܡܝ ܚܡܨ، ܫܒܩܢܐ ܡܝ ܩܪܝܬܬܐ ܕܟܘ مشغولي ܘܗܢܐ ܘܪܡܝܐ. معلولا. معلولا. دكتور جورج ܡܣܘܣ ܠܩܝܢܐ ܒܒܝܢܐ ܡܩ ܡܫܬܘܦܠܓܐ. ܗܢܐ ܩܝܘܡܐ ܗܘܐ ܒܘ برلمان ܕܣܘܪܝܐ، ܒܘ ܫܘܠܛܢܘܬܐ ܕܘ ܥܡܐ ܕܣܘܪܝܐ، ܒܬܪ 1990 ܩܕ ܥܒܪ ܚܒܪܐ ܒܫܝܪ ܩܕ ܗܘܐ ܠܗ إمكانية ܕܥܒܪ ܢܘܫܐ ܠܣܬܪܘܝܐ، ܢܘܝܬܪܠ ܕܡܪܫܚܝ ܪܘܚܝܐ. ܗܢܐ ܥܒܪ ܠܘ برلمان. ܝܬܒܝܢܐ ܒܒܝܢܐ ܐܘܚܐ ܡܚܟܐ ܠܗ ܐܘܡܪ ܐܝܕܐ ܟܝܬܘ ܡܝܕܢ ܢܘܫܐ ܕܡܥܠܐ ܠܗ ܪܫܝܢܐ ܗܬܘ ܕܡܫܝܚܝܐ، إنه ܗܬܘ ܐܢܬ ܩܨܕ ܡܬܚܘ ܟܠܝܬܬܐ ܕܬܚܘ ܒܣܩܒܠܝܬܐ ܗܬܘ ܐܘܡܪ ܠܫܡܥܝܬܘ ܠܬܝܘ ܫܪܪܐ، ܠܬܝܘ ܫܪܪܐ، ܐܘܡܪ ܐܢܐ ܟܘܬܢܐ ܡܗܢܐ، ܡܝ معلولا، ܠܬܝܘ ܫܪܪܐ ܐܝܕܐ ܐܪܒܥܐ ܚܣܝܐ ܟܘ مشغولي ܠܓܢ بشار، ܒܣ ܟܝܬܘ 10 ܚܣܝܐ ܕܠܟܘ مشغولي، ܘܠܡܬܝܩܢܝܬܘ ܣܬܐ، إنه ܠܟܘ مطلب ܡܐ 10 ܘܬܢܟ ܐܚ ܚܣܝܐ ܚܪܢܐ ܣܬܐ، ܗܢܟ ܣܬ مشغولي، ܒܣ ܠܟܘ مشغولي. ܘܐܝܢܐ ܩܕ ܠܟܘ مشغولي معناته ܠܬܢܐ ܥܡ بشار. ܐܝ ܣܓܝܘܬܐ، ܠܘ ܕܡܫܝܚܝܐ ܘܠܘ ܕܘ ܥܡܝܕܢ ܠܬܢܐ ܥܡ بشار. ܗܐ، ܟܝܬܘ ܩܢܛܐ، ܟܝܬܘ شكوك، ܟܝܬܘ ܙܘܚܬܐ ܒܠܒܐ ܕܘ ܥܡܐ ܗܬܝ ܡܝܪܘܠܢ ܡܘ ܝܘܡܐ ܩܡܝܐ، ܝܥܢܝ ܟܝܬܘ ܢܣܝܘܢܐ ܬܥܝܫܐ، ܟܝܬܘ ܢܣܝܘܢܐ ܠܘ ܒܣܝܡܐ ܡܘ عراق، ܟܝܬܘ ܢܣܝܘܢܐ ܠܘ ܒܣܝܡܐ ܡܘ مصر، ܘܗܬܝ ܡܝܪܘܠܐ ܚܒܪܐ ܓܒܪܝܠ ܡܘܫܘ ܡܫܬܐܠܢ ܕܡܬܩܣܬܘ 15 ܢܝܣܢ 2011 ܒܬܪ ܕܡܫܪܐ ܠܗ ܬܪܐ ܒܝܪܚܐ ܬܚܪܣܬܘ ܣܝܡܘ ܫܒܪܘܫܬܐ ܒܐܝܢܐ ܩܝܐ. ܐܡܐ ܕܘܢܢܝ ܟܠܗ ܐܘ ܗܟܐ ܘܐܘ ܒܠܟܝ ܘܐܝ ܙܘܚܬܐ ܘܐܡܐ ܕܘܢܢܝ ܟܠܗ ܐܚܢܐ ܟܘ ܡܩܒܠܝܢܐ ܢܚܕ ܡܬܩܣܬܘ ܡܫܓܢܘ. ܐܚܢܐ ܟܘ ܡܩܒܠܝܢܐ، ܟܘ ܩܕܪܝܢܐ ܦܗܡܝܢܐ ܘܩܕܪܝܢܐ ܐܪܚܫܐ ܕܘ ܥܡܐ. ܒܣ ܥܡܬܐ ܟܘܠܐ ܠܝܒܢ ܐܘܬܝܢܐ ܒܘܢܝܢܐ مستقبل ܕܥܡܐ ܥܠ ܙܘܚܬܐ ܘܠܡܕܥܝܢܐ ܒܚܩܬ ܐܝܕܢ. ܡܘ ܝܘܡܐ ܩܡܝܐ ܟܡܝܢܐ ܠܬܢܐ ܐܚܢܐ ܕܡܫܪܐ ܠܢ ܐܘ ثورات، ܐܚܢܐ ܒܘ ܡܝܕܐ ܕܡܪܠܗ ܠܘ ܚܒܪܐ جميل. 2005 ܥܒܪܝܢܐ ܠܣܩܒܠܝܬܐ ܘܒܥܝܘܐ ܝܢܐ ܕܗܘܐ ܫܘܚܠܘܦܐ ܕܪܓܘܢܝܐ تدرجي ܟܡܝܠܐ ܘܒܪܚܡ ܫܝܢܬܘ. ܐܚ ܚܒܪܘܢ ܐܝܕܢ ܚܕܡܪ ܣܝܕܝ، يعني، ܒܚܒܘܫܝܐ ܥܒܝܪܝ، ܐܟܠܗ ܡܚܝܘ، ܐܡܐ ܕܘܢܢܝ ܟܠܗ. ܦܐ ܗܬܐ ܠܝܬܘ نقاش ܥܠܗ. ܒܣ ܐܘܢܐ ܠܬܢܐ ܒܘܪܢܝܘ، إنه والله ܐܝ ܣܓܝܘܬܐ ܕܘ ܥܡܝܕܢ، إنه ܥܡ بشار ܝܘ ܠܘ، ܐܝ ܣܓܝܘܬܐ ܕܟܘ ܡܬܫܓܠ ܘܕܟܘ ܡܫܡܥ ܩܘܠܐ. ܟܬܢܐ ܥܡ بشار ܒܠܟܝ ܙܬܪ ܡܢܝ. ܠܟܘ ܡܫܡܥ ܩܘܠܐ. ܝܐ، ܟܡܬܝܩܢܐ إنه ܐܘܠ ܡܩܡ ܟܠܙܡ ܒܠܟܝ ܟܟܐ ܗܢܘ ܚܕܘܒܐ ܢܘܗܪܐ، إنه ܐܘܠ ܡܩܡ ܐܘܢܘ ܠܬܢܘ ܡܕܦܥܘܢܘ ܥܠ ديكتاتورية. ܒܘ ܚܒܪܐ ܕܝܘ ܩܡܘܝܘ، ܡܪܠܝ ܐܘܢܘ ضد ديكتاتورية، ضد رژيم ديكتاتورية. ܠܟܒܥܢܘ ܗܪܟܐ ܕܡܝ ܟܡܢ ܗܘܚܐ فهم. ܣܪܛܘ إنه ܐܘܢܘ دفاع ܥܠ ديكتاتورية ܟܣܝܡܢܘ. ܐܘ ܫܘܠܘ ܕܬܪܝ. ܐܝ حركة ܕܒܕܝܠܐ ܡܪܠܝ، ܒܣ ܢܩܚܪܝܬܘ ܣܬܐ ܐܘܟܚ ܕܗܘܝܐ ܐܝ حركات ܚܙܝܠܢ إنه ܙܘܝܬ ܡܘ ܟܠ ܡܝܕܐ ܐܩܘܠܐ ܢܦܩܝ ܡܓܘܒܐ. دايما ܒܬܡܝܘ ܡܕܥܪܘܬܘ ܗܬܐ ܣܬܐ ܓܪܫ ܠܗ ܕܩܝܕܢ ܠܘ ܛܥܝܢܐ ܠܗ. ܕܬܠܘܬ ܢܘܗܪܐ ܚܪܢܐ إنه ܐܘ ܡܝܕܐ ܕܡܪܠܝ ܫܘܥܠܦܘ ܟܟܢܐ ܕܥܒܪ ܦܘܬܝܢ ܗܘܐ إشغالية ܕܡܪܘܠܗ، ܐܘܟܚ ܕܝ حادثة ܕܗܘܝ ܒܐܡܪܝܟܐ ܒܬܪ ܡܬܪܝ ܟܟܢ ܠܘ ܐܘܢܘ، يعني، ܡܗܢܘ ܡܩܡ ܪܘܚܝ ܡܕܘܠܝ. ܒܬܪ ܐܘ ܫܘܠܘ ܕܘܗܢܘ، ܐܘܠ ܡܩܡ ܟܠܙܡ ܕܕܥܝܢܐ إنه ܐܓܒܐ ܘܫܘܬܘܣܐ ܕܣܩܘܒܠܘܝܬܐ، ܘܐܓܒܐ ܘܫܘܬܘܣܐ ܟܠܗ ܕܟܬܢܐ خارج ܡܘܓܒܘ ܕܘ رژيم، ܗܢܝ ܟܠܗ ܓܒܐ، ܒܠܟܝ ܓܒܐ ܒܣ ܐܗܢܘ ܗܢܝ ܐܡ ܐܝܕܘܢܬܐ ܠܬܢܐ ܪܒܐ غلبة. ܐܘ ܓܒܐ ܝܢܐ، ܒܣ ܠܘ ܥܡܐ ܟܠܗ ܟܡܐܝܕܐ، ܟܘܢܟܝ ܠܬܝܘ قصور، ܠܬܝܘ نقصانية، ܒܣ ܠܐ ܗܘܠܢ ܐܝ ܦܪܨܝܘ ܕܗܘܐ ديمقراطي ܦܬܝܚܘ، حتى ܐܓܒܐ ܘܫܘܬܘܣܢܝ ܕܩܘܕܪܝ بشكل ܩܪܝܚܘ ܕܡܝ ܐܝܟܘܢܐ ܟܠܝܐ. ܐܘܢܘ ܥܡܝܟܘܢܘ ܒܘܪܢܝܘ، إنه ܥܡܝܕܢ ܠܬܝܘ ܥܡܘ رژيم. ܘܥܡܝܕܢ ܥܡܝ ܙܘܚܬܘܝܘ. ܘܥܡܝܕܢ ܠܘ ܒܣ ܒܣܘܪܝܐ، ܒܬܘܪܟܝܐ ܣܬܐ، ܗܫ ܡܘܟܚ ܕܘ ܣܝܦܘ ܗܠ ܥܕܘ، ܘܒرژيمات ܕܐܬܢ ܟܥܘܝܫ ܙܘܚܬܘ تاريخية. استقرار ܠܬܠܗ. ܠܬܠܗ، ܠܬ ܝܘܡ ܐܝ ܕܘܢܐ ܕܘ رژيم ܒܙܝܘܥܐ ܝܘ. ܐܘ ܟܐ ܕܟܘܐ ܙܝܘܥܐ ܠܟ ܐܕܥ ܡܟܣܘܝܡ. ܥܝܬܘ بالنسبة ܕܐ ܚܣܝܘ ܬܪܝ ܬܠܬܐ ܐܪܒܥܐ ܡܗܢܠܗ ܒܘ ܫܟܠܢܘ، ܗܢܘ ܠܬ ܡܥܢܝܕܐ ܐܢܘ ܥܝܬܘ ܥܡܝܐ ܘܥܡܝܐ، ܐܘܢܘ ܠܟ ܡܬܝܟܢ ܐܘ ܥܡܝܕܢ، ܐܘܠ ܡܚܡܬ ܟܬܝܘ ܥܡ ܐܘ رژيم. ܒܣ ܐܘ ܥܡܝܕܢ ܓܙܘܝܥ. ܓܙܘܝܥ ܡܘ ܡܕܐ ܕܓܕܘܬܐ ܣܬܐ ܒܬܪ. ܙܝܘܥܐ ܥܡ ܐܘ رژيمܢܘ، ܒܣ ܓܙܘܝܥ ܡܘ ܡܕܐ ܕܓܕܘܬܐ ܒܬܪ ܡܝܘ ܣܬܐ. ܗܪܟܐ، ܒܣ ܥܡܢܝ ܐܠܘ ܛܪܐ ܠܘ ܚܬܐ مسألة ܕܓܘܡܥ. ܐܗܠܚܐ ܡܬܝܩܡ ܫܪܠܗ ܠܘ ܒܓܘܡܥ. ܐܗܠܚܐ ܩܡܘܝܐ ܒܣܘܪܝܐ، ܢܦܝܩܝ ܡܒܝܬ ܨܘܒܐ، ܢܦܝܩܝ ܒܫܘܩܘܢܐ، ܒܣ رژيم ܕܟܬܝܘ ديكتاتوري ܕܠܟܘ ܩܘܕܪ متحمل ܬܪܝ ܕܡܝ ܐܘܪ ܢܝܬܐ ܒܦܬܝܚܘ ܒܫܘܩܘ ܚܘܪܬܘ، ܓܒܝܪܐ ܠܗ ܕܙܢ ܠܘ ܓܡܥ ܠܐܢ ܐܝ ܕܘܟܬܘ ܝܚܝܕܝܬܘ ܩܘܕܪܝ ܗܘܐ ܕܡܕܦܥ ܥܠ ܪܘܚܝܐ، ܠܐܢ ܗܝܐ ܐܘܗܢܐ ܗܘܐ، ܐܘ ܓܡܥ ܗܘܐ. ܐܥܠܐ ܡܝܕܢ ܕܡܬܟܣܬܘ ܐܝܢܐ ܩܕ ܟܘ ܢܦܩܝ ܗܘܐ ܒܐܗܠܚܐ ܒܩܡܫܠܘ، ܒܩܡܝܬܘ ܟܙܢ ܗܘܐ ܠܘ ܓܡܥ ܕܩܣܡ ܠܘ، ܗܘܠ ܕܡܚܠܨܝ ܐܛܝ ܝܣܠܘܬܘ، ܘܡܬܡܘ ܕܡܗܠܚܝ ܒܩܡܫܠܘ. ܝܥܢܝ ܐܡܐ ܕܘܢܢܝ ܠܘ ܐܘܬܝܢܐ ܣܡܝܢܐ ܐܘ ܓܡܥ، ܐܢܘ والله ܐܗ ܓܡܥ ܘܝܢܐ ܗܢܟ ܕܗܘܢ ܐܘ سبب ܕܚܠܩܝ ثورات ܠܘ، ܒܣ ܐܘ ܥܡܘ ܠܬ ܗܘܐ ܠܗ ܕܘܟܬܐ. ܒܣ بشكل ܟܝܘܢܘܝܘ ܗܘܢ ܐܗ ܓܘܡܥܢܝ ܢܘܩܙܝܘܬܘ، ܝܥܢܝ مراكز، ܕܦܐܫ ܐܘ ܩܘܠܘ ܡܬܡܘ ܢܘܦܩ ܘܐܝ حركة ܡܬܡܘ ܒܘܕܪ. ܝܥܢܝ بشكل ܟܝܘܢܘܝܘ ܗܘܝ. ܐܫܓܠ ܕܝ ܠܡܟܡܠܘ ܠܝ، ܫܦܩܘܢܘ ܓܠܒܐ، ܐܫܓܠ ܕܝ ܠܡܟܡܠܘ ܠܝ. ܘܐܝܕܐ ܒܘ ܫܟܠܢܘ ܝܘ ܣܬܐ، ܦܗܝ ܐܪܥܘܝܘܬܘ ܠܢܣܢܬܢܝ ܒܕܘܟܬܐ ܕܐܗ ܓܘܡܥ حتى ܐܢܘ ܕܡܚܘܢ ܐܘ ܕܟܘܒܝ ܣܪܛܘ، ܐܢܘ ܕܟܝܬܘ ܫܘܠܘ ܕܬܘܕܝܬܘ ܒܬܪܐ. ܠܘ ܒܘ ܢܘܩܘܣܘ قطر، ܕܠܬܝܘ ديمقراطي، ܐܝ سعودية ܕܠܬܝܘ ديمقراطي، ܟܡܥܘܢܘ ܐܗ ܫܘܠܢܝ. ܐܘ ܫܘܠܝ ܕܝ ܐܢܘ بالنسبة ܠܓܢܝ ܗܢܘ ܝܘ. ܐܝܢܐ ديمقراطي ܟܝܒܐ ܐܝ سعودية ܗܝܐ ܐܘ ܟܐ ܕܠܬܝܘ ديمقراط. ܐܝܢܐ ديمقراطي ܟܝܒܐ ܡܥܘܢܘ. ܐܝܢܐ ديمقراطي قطر ܟܝܒܐ ܡܥܘܢܘ ܐܘ ܟܐ ܗܝܐ ܕܠܝܘ ديمقراط. ܐܚܢܐ ܫܦܩܘܢܘ ܓܠܒܐ. ܠܘ قطر ܘܠܘ قطر ܘܠܘ السعودية ܘܠܘ ܡܐ ܚܡܢܝ. ܒܣ ܡܫܓܠܢܘ، ܟܡܢ ܐܫܓܠ ܕܝ، ܐܘ ܟܐ ܕܟܡܫܓܠܝܬܘ، ܟܬܠܝ ܩܘܪܘ ܟܡܨܢܬܢܐ ܥܠܝܟܘ، ܟܒܥܢܘ ܕܡܨܢܬܝܬܘ ܥܠ ܐܫܓܠ ܕܝ ܣܬܐ ܐܘ ܟܐ ܕܟܡܫܓܠܢܘ. ܐܘ ܣܥܝܕ ܓܕܘܬܐ ܠܒܘܠܐ ܓܠܒܐ ܟܐܣܘ. ܒܬܡܘܢܝܬ، ܐܘ ܟܐ، ܐܘ ܡܕܐ ܡܬܛܘܪܢܘܬܐ ܕܗܘܝܐ ܗܘܐ ܒܬܘܪܟܝܐ، ܐܘ ܠܘ ܐܝ ܡܬܛܘܪܢܘܬܐ ܕܗܘܝܐ ܗܘܐ بالنسبة ܠܓܢ ܐܘ ܥܡܝܕܢ ܐܩܪܝܐܘܬܘ، ܕܡܬܚܠܢ ܗܘܐ تانسو تشيلر، ܕܗܣܢܐ ܕܡܚܠܝܘ إلى آخر. ܐܘ ܟܐ ܕܒܕܝܢܐ ܗܘܐ ܕܡܫܓܠܝܢܐ ܗܘܐ، ܝܥܢܝ ܥܠ ܬܘܪܟܝܐ ܣܡܝܢܐ ܗܘܐ critique ܐܠܫܬܪܝ ܬܘܪܟܝܐ، ܘحتى ܣܡܝܢܐ ܗܘܐ critique ܐܠܫܬܪܝ ܣܘܪܝܐ ܣܬܐ، ܐܘ رژيم ܕܣܘܪܝܐ ܣܬܐ. ܒܣ ܟܬܘܐ ܚܒܪܘܢܝ ܐܘܡܬܢܘܝܐ ܡܢ ܣܘܪܝܐ ܕܐܬܢ، ܠܘ ܟܕܥܢܘ ܐܝܕܐ ܡܨܪܝ ܒܓܒܐ ܗܘܐ، ܠܬܝ ܡܨܪܝ ܒܓܒܐ، ܐܘ ܐܝܕܐ ܐܘ سياسة ܕܘ ܓܒܘ ܪܫܡܘܝܬ ܐܡܝ ܗܘܐ ܠܐ ܘܠܐ ܠܘ، ܐܡܝ ܗܘܐ ܠܘ، ܠܡܕܝܩܝܬܘ ܣܘܪܝܐ، ܥܠ ܐܘ رژيم ܕܣܥܬ ܠܡܫܓܠܝܬܘ، ܐܚܢܐ ܪܚܢܐ ܓܠܒܐ ܬܡܘ. ܝܥܢܝ، ܐܚܢܐ ܐܘ ܗܢܢܘ ܕܡܝܢܐ، ܐܘ ܩܢܛܢܘ، ܐܘ ܦܪܕܘܟܣܢܘ ܚܙܝܠܢ ܡܙܘܢܘ. ܘܡܘܚܐ ܟܒܥܢܘ ܕܡܪܢܘ ܐܢܘ ܐܘ ܥܡܝܕܢ، ܗܫ مع الأسف ܕܠܬܝܘ ܡܬܟܣܘ بشكل ܟܐܣܘ ܒܓܒܐ ܘܒܫܘܬܘܣܐ، ܟܥܘܝܫ ܙܘܚܬܘ ܪܒܬܘ ܡܘ رژيم ܕܟܝܬܘ ܐܕܝܘܡܐ، ܘܓܙܘܝܥ ܙܘܚܬܘ ܡܘ رژيم ܕܠܟܘ ܕܥܡܢܝܘ ܕܓܕܘܝ. ܚܒܪܘ، ܐܢܐ ܟܡܢܘ. ܡܝܩܪܐ جميل، ܡܫܓܘܠܬ، ܒܣ ܟܒܥܢܘ ܫܡܘ ܫܡܘ ܕܘܬܝܢܐ ܠܘ ܫܘܠܘ ܕܦܬܚ ܠܗ ܡܝܩܪܘ ܥܡܢܘܐܝܠ، ܝܥܢܝ ܐܝ ܙܘܚܬܬܐ ܕܟܝܬܘ ܒܠܒܐ ܕܘ ܥܡܝܕܢ، ܟܘܕܥܝܢܐ ܠܗ ܟܠܢܐ ܡܩܪܝܒܘ. ܘܠܬܝܘ عيبܘ ܕܡܝܢܐ ܢܩܠܬ ܐܚܢܐ بالذات ܟܘ ܥܝܫܝܢܐ ܠܗ. ܡܪܘܚܝܢܐ ܫܘܠܘ ܡܨܪܝܢܐ ܠܗ ܡܢ ܟܝܒܢ ܢܛܪܝܢܐ ܐܢܐ ܩܐ ܡܝ ܡܬܛܘܪܢܘܬܐ ܕܟܘܝܘ، ܥܡ ܐܝ ܙܘܚܬܬܐ، ܥܡ ܐܝ ܚܪܒܩܬܐ، ܐܘ ܥܡܝܕܢ ܒܝܢ ܡܬܟܣܘ ܝܘ ܠܬܝܘ ܡܬܟܣܘ، ܐܘ ܦܠܩܘ ܙܥܘܪܘ ܟܕܘܡܢܘ ܒܩܘܪܘ ܠܬܘ ܩܘܣܝܕܢ ܟܠܝܐ، ܟܬܝܘ ܡܬܟܣܘ، ܗܢ ܡܢܐ ܒܝܣܐ ܩܒܠܘܬܐ ܪܫܡܘܝܬ، ܐܚܪܢܐ ܐܥ ܡܢܐ، ܗܢ ܠܟ ܡܚܘܢ ܒܝܣܚܐ، ܡܟ ܢܛܪܝܢܐ ܡܘܥܕܘ ܐܙܘܠܘ، ܐܘ ܥܡܝܕܢ ܡܢ ܟܝܒܐ ܢܘܛܪ ܡܝ ܚܪܒܩܬܐ ܕܟܘܝܘ ܐܘܥܕܘ. ܕܝܠܢܘܝܬ ܡܡܛܝܢܘ ܠܒܘܠܝܢܐ، ܐܘ ܦܣܩܘܢܘ ܚܪܘܝܐ ܕܡܕܠܗ ܐܡܪܝܟܐ ܐܢܘ ܕܘ ܒܘܙܝܢܘ ܦܬܝܚܘܝܬ. ܒܠܟܐ ܡܝ ܡܩܘܡܘ ܒܘܣܬܐ ܬܚܬ ܓܘܠܘ. ܝܥܢܝ ܢܦܩ ܟܫܝܦ ܕܡܝܢܐ ܕܐܗܐ ܐܓܢܐ ܐܡܪܝܟܢܝܐ ܡܕܪܫܝ ܗܘܐ ܐܗ ܚܝܠܘܬܘ ܕܝܣܝ ܩܒܠܘܬܘ، ܡܝ ܙܘܢܘ، ܡܝ ܝܪܚܐ ܬܠܝܐ، ܗܪ ܟܬܡܘ. ܒܐܘܪܕܘܢ ܘܒܬܘܪܟܝܐ، ܒܠܟܐ ܒܓܝܪ ܕܘܟܘܬܘ ܣܬܝ. ܡܝܢܐ ܩܕ ܡܚܬܝܢܐ ܐܬܝ ܠܩܘܠ ܥܝܢܝܢܐ، ܐܘܥܕܘ ܦܐܫ ܦܬܝܚܘ ܐܡܪܝܟܐ ܪܫܡܘܝܬ، ܟܝܒܐ ܕܘ ܡܕܠܗ ܦܣܩܘܢܘ ܕܘ ܒܘܙܝܢܘ ܠܝܣܝ ܩܒܠܘܬܘ. ܦܡܚܬܝܢܐ ܟܟܝ ܣܪ̈ܛܬܐ ܡܡܛܝܢܐ ܠܩܘܠ ܥܝܢܝܢܐ، ܡܢ ܟܝܒܢ ܢܛܪܝܢܐ ܦܐܫ، ܐܘ ܥܡܝܕܢ ܡܢ ܟܬܠܗ ܕܢܘܛܪ ܡܘܩܪܒܢܘ. ܝܥܢܝ ܟܒܥܢܐ ܡܨܢܐ ܒܘܫ ܘܠܕ ܡܠܘܟ، بشار أسد ܐܙܕ ܡܝܢܐ ܢܦܠ. ܡܢ ܟܝܒܐ ܕܘܝ ܒܬܪܗ. ܟܝ ܟܫܡܘܥܐ ܠܐ ܝܘ ܟܡܢ فتحينا. ܟܡܢ ܚܝܠܘ. ܒܣ ܗܝ ܓܓܠܝ ܐܠܗ ܝܘ. ܟܪܝܘ ܟܕܘܡܢܘ ܚܒܪܘܢܝ ܥܠ ܐܘܢܣܢܝ، ܒܣ ܒܟܪܝܘܬܘ ܟܕܘܬܢ ܠܘ ܫܘܠܐ، ܚܒܪܘ. ܐܝ ܫܘܠܐ ܕجوامع، لأنه ܡܝܩܡ ܣܢܝ ܟܡܢ ܐܡܪܠܝ ܗܘܐ، ܚܝ̈ܐ ܦܘܠܝܛܝܩܘܝܐ، ܫܘܬܐܣ̈ܐ civil ܩܕܝ ܗܘܐ ܥܠܝܗܝ ܒܘ ܟܢܫܘ ܕܣܘܪܝܐ، ܠܝܬ ܗܘܐ ܝܥܢܝ. ܐܘ ܡܕܐ ܕܦܐܫ ܗܘܐ، ܦܐܫ ܗܘܐ ܐܘ جامع. ܘܡܢ ܕܡܥܘܠ ܠܗ ܐܘ جامع ܕܡܥܡܪ، لازم ܕܕܥܝܢܐ ܒܡܠܝܪ̈ܕܐ ܒܫܪ، ܗܘܠܗ ܣܡܠܗ ܐܢܣܬܝܬܘܬ ܘܒܝܬ ܨܘܒܐ ܕܘ ܝܠܦܘܢܘ، ܕܘ ܩܘܪܐܢ، لازم ܕܕܥܝܢܐ ܐܘ ܡܕܢܘ، ܒܣ ܠܐ ܗܘܠܗ ܣܢܬܚܐ ܡܛܥܡܪ ܥܕܬܘ، لازم ܠܩܒܠ. محمد البوطي ܒܡܠܝܪ̈ܕܐ ܡܕܘܐ ܘܡܐܬܪ ܠܗ ܕܟܬܝܘ مقابل ܕܝ ܡܛܘܪܢܘܬܘ، ܕܝ ܢܘܫܘܬܘ، ܕܓܒܐ ܟܠ ܡܕܐ. ܗܬܐ ܕܘܥܢ ܡܘܚܣܬܢܝ، ܒܣ ܐܝܢܐ ܩܕ ܢܘܦܩ ܗܘܐ ܦܠܓܐ ܕܡܠܝܘܢ ܒܚܡܐ ܬܓܠܝܬܘ، ܠܐ ܢܦܩܝ ܡܐ جوامع. ܢܘܦܩ ܗܘܐ ܒ360 ܕܟܘܬ̈ܐ ܒܓܘ ܕܣܘܪܝܐ، ܐܘܟܝ، ܢܦܩܝ ܗܘܐ ܠܗ ܬܡܝܘܣܬܐ لأنه محاصر ܠܗ ܗܘܐ ܐܘ ܛܘܟܣܘ، ܠܐ ܩܕܪܝ ܗܘܐ ܕܙܢܝ ܗܘܐ ܠܬܡܘܬܐ. ܠܘ ܫܘܠܐ ܕܘ ܚܒܪܘ. ܝܥܢܝ ܐܢܘ ܟܡܢܘ دائما ܐܗܐ ܚܝ̈ܐ دائما ܩܪܘܒܘ ܝܘ. ܟܝܬܘ ܩܪܘܒܘ دائما ܒܝܢ ܕܘ ܥܬܝܩܘ ܒܝܢ ܕܘ ܚܕܬܘ. ܒܝܢ ܕܘ ܥܬܝܩܘ ܒܝܢ ܕܘ ܚܕܬܘ. ܐܘ ܒܪܢܫܘ ܒܘ طبع ܕܝܕܗ ܟܘܙܘܝܥ ܡܐ ܫܚܠܘܦܐ. ܡܘ ܡܕܐ ܕܟܬܝܘ ܟܡܝܢܐ مجهول، ܡܟܬܘܒܐ. ما شاء الله. ܝܥܢܝ ܝܠܝܦܝܢܐ ܠܝ ܙܘܚܬܬ̈ܐ، ܝܠܝܦܝܢܐ على مخابرات ܐܢܝ، ܟܐܬܢ ܟܘܡܐ ܗܝܢܝ ܠܢ، ܟܘܣܝܡܝ ܠܢ، ܗܘܚܐ ܠܝܬ ܠܢ ܙܕܩ̈ܐ. خلاص، ܝܠܝܦܝܢܐ ܥܠ ܗܢܝ 60 ܫܢ̈ܐ ܟܘܕܥܝܢܐ. ܗܢܘ ܟܘܕܥܝܢܐ ܠܗ. ܒܣ ܐܝ ܙܘܚܬܐ ܕܝܢ ܡܘ مجهول ܝܘ، ܡܘ ܡܕܐ ܕܠܐ ܟܘܕܥܝܢܐ ܠܗ ܙܕܝܘ، ܡܘܚܐ ܐܝ ܙܘܚܬܬ̈ܐ ܟܝܬܘ ܟܒܘ ܥܡܘ. ܒܣ ܕܚܘܝܢܐ ܒܚܟܬܘ ܕܝ ܙܘܚܬܘܣܬܢܐ ܒܚܝ̈ܐ ܠܐ ܟܘܐ ܡܛܘܪܢܘܬܘ، ܐܝ ܢܘܫܘܬܘ ܠܐ ܗܘܝܐ ܡܛܘܪܢܘܬܘ، ܐܝܒܐ ܠܐ ܡܛܘܪܘܐ ܒܚܝ̈ܐ. ܐܚܢܐ ܚܘܕ ܥܡܘ ܡܩܐ حاضر ܝܢܐ ܕܘܒܝܢܐ ܕܒܚ نفسه، ܟܘܡܢܘ ܗܘܠܢ غلبܣܬܢܐ، ܡܘܚܣܬܢܐ ܒܡܘ ܐܠܦܘܬܐ ܡܓܠܘܝܠܢ، ܘܕܟܝܟܝ ܒܚܒܫܝܐ ܡܢܢ ܘܟܠܝܢܐ ܗܘܠ ܐܕܝܘܡ ܣܬܢܐ ܒܝܪܥܘ. ܐܕܝܘܡ ܟܘܒܥ ܐܚܢܐ ܡܚܝܕܝܢܐ ܐܗܐ ܚܝܠܘܬܝܕܢ، ܐܚܢܐ ܚܘܕ ܥܡܘ، ܡܢ ܪܢܝܐ ܦܘܠܝܛܝܩܘܝܐ ܡܫܚܠܦܐ ܟܝܬܘ ܒܝܢܘܬܝܢܐ، ܒܣ لازم ܠܝ ܥܬܝܕܘܬܘ ܕܝܕܢ، ܠܘ ܫܘܫܘܛܘ ܕܝܕܢ، ܠܝ ܫܟܝܚܘܬܘ ܕܝܕܢ، ܠܘ ܦܝܘܫܝܕܢ ܒܘ ܐܬܪܝܕܢ، لازم ܕܩܕܪܝܢܐ ܐܕܝܘܡ ܡܠܬܡܝܢܐ ܪܘܚܝܢܐ ܥܠ ܚܝܠܘ ܚܕ، لازم ܕܬܦܝܢܐ إنه ܐܝ ܫܘܠܛܢܘܬܬ̈ܐ ܠܟ ܦܝܫܘ ܓܕ ܢܦܠܘ. ܫܘܠܘܟ غلبة ܛܘ ܦܬܚ ܠܘܟ. ܐܕܝܘ ܟܝܬܘ ܗܪܟܐ ܬܪܝ ܡܡܬܠܘܢ̈ܐ ܕܛܘܟܘܣܐ. سعيد يلدز ܡܡܬܠܘܢܐ ܕܝ ܡܛܟܣܬܘ، ܗܕܟ ܡܡܬܠܐ ܕܓܒܐ ܕܦܪܩܘܢܐ ܕܘܟܬܘܪ. ܐܘܢܘ ܡܝܩܪܘ ܥܡܢܐ ܦܪܨܘܦܐ ܝܢܐ ܓܡܠܝܬܘ. ܫܘܠܘ ܠܐ ܬܪܝܟܘ. ܫܒܩܘܢܐ ܐܝܙܐ. ܦܘܬ، ܦܘܬ، ܦܘܬ. ܒܣ ܒܣܒܘܬܘ ܕܣܘܪܝܐ ܕܡܝܢܐ ܒܘ ܩܪܘܒܢܐ. ܛܘܪܝܢܐ ܐܘ ܫܘܠܘ ܕܬܘܪܟܝܐ، ܕܡܘܪ ܓܒܪܝܐܝܠ وغيره وغيره وغيره، ܙܝܢܘ، سلاح استراتيجي، ܒܣ ܒܣܒܘܬܘ ܕܣܘܪܝܐ. ܟܝܬ ܒܗܪܘ ܐܗܐ ܓܒܐ ܕܘ ܥܡܝܕܢ ܕܡܝܚܝܕܝ ܒܚܕܘܪܐ ܕܝ ܣܒܘܬܬ̈ܐ؟ ܟܡܢܘ فهمي ܡܪܠܢ ܐܠ ܚܘ ܫܘܠܐ ܒܟܐ ܥܡܝܬܘ. ܡܪܚܘ ܒܝܣܩܒܠܘ ܝܬܘܢ، ܒܣ ܠܐ ܡܪܚܘ ܥܡ ܚܕܘܕܐ ܗܬ. ܚܒܪܘ جميل، ܐܕܝܘܡ ܠܟ ܕܪܗܝ، ܝܥܢܝ، ܕܠܘܟܠܝܢܐ حق ܕܝܕܗ. ܚܒܪܘ جميل ܗܝ ܐܕܝܘܡ ܒܘܗܢܘ، ܝܥܢܝ، ܒܘ مجلس وطني. ܘܚܒܪܘ جميل ܥܒܪ ܒܘ مجلس وطني ܒܝܠܘ ܚܝܬܘ ܕܝ ܡܛܟܣܬܘ، ܝܥܢܝ. ܐܘܟܝ. ܒܣ ܝܡ ܩܕܡ ܐܝܟ ܕܓܒܐ ܕܓܦܘ ܪܘܫܡܘܝܬ ܕܥܒܪܝ. ܠܐܢ ܥܠ ܕܠܐ ܬܘܝܢܐ ܫܟܝܚܘܬܘ ܒܣܘܪܝܐ. ܘܫܘܠܐ ܕܝ. ܣܝܡ ܟܘܐܠܝܣܝܘܢ ܥܡܝܢܐ ܘܥܒܪ ܥܡܝܢܐ ܒܝܠܘ. ܚܒܪܘ فهمي، فهمي. ܐܚܢܐ ܟܘܥܒܕܝܢܐ ܒܘ ܫܘܠܘ. اتفاقية ܥܒܪ ܥܡܝܢܐ. ܡܢ ܐܝܕܐ ܚܒܪܘ. ܟܝܬܘ ܐܗܐ تنسيقيات، ܕܘܡܢܘܟ ܡܕܝ ܟܝܬܘ ܐܗܐ ܣܝܥܘܬܐ ܕܝ ܣܕܝܪܘܬܘ، ܒܘ ܪܝܦܝ ܘܒغير ܕܘ ܪܝܦܝ. ܐܚܢܐ ܐܝ ܡܛܟܣܬܘ ܟܘܥܒܕܝܢܐ ܥܡ ܚܕܘܕܐ، ܒܘ ܐܬܪܘ ܟܘܥܒܕܝܢܐ ܥܡ ܚܕܘܕܐ. ܒܣ ܗܬܘ ܐܝ ܡܛܟܣܬܘ ܐܘ ܟܝ ܠܐ، ܠܝܬܘ، ܠܐ، ܠܝܬܘ. ܒܣ ܐܚܢܐ ܟܡܙܓܘܢ ܐܕܘ ܠܐܢܘ ܫܘܠܐ ܝܘܚ ܐܠܢ ܠܐ ܬܪܝ ܚܕ ܣܒܪܐ. ܫܘܠܐ ܓܘܢܘܝܬܐ، ܒܣ ܐܘܟܝ ܥܠ ܗܬܘ ܗܪܟܐ ܗܬܘ ܥܕܘܠܐ ܒܡܫܠܢܘ غير ܢܘܫܐ. ܕܠܬܝܘ ܗܪܟܐ. ܓܡܠܝܬܘ. ܘܐܚܢܐ ܠܐ ܒܣ ܦܘܠܝܛܝܩܘܝܬ ܡܘܡܘܢܘܝܣܬܐ ܟܘܥܒܕܝܢܐ ܥܡ ܚܕܘܕܐ، ܘܥܒܕܠܢ، ܘܣܡܠܢ، ܘܐܚܢܐ ܠܐ ܓܒܐ ܕܟܬܢܐ ܚܦܝܛܐ، ܐܚܢܐ ܚܘܕ ܓܒܐ ܕܦܪܩܘܢܐ ܕܐܬܘܪ، ܗܘܠܢ ܡܥܕܪܘܢܘܬܘ ܠܓܘܪ̈ܢ ܕܝܕܢ ܟܡܝܢܐ ܡܥܕܪܘܢܘܬܘ ܛܘܬܘ ܣܬܢܐ، ܝܥܢܝ. ܛܘܬܘ ܣܬܢܐ. ܝܥܢܝ، ܟܡܚܘܝܢܘ ܠܘ، ܝܥܢܝ، إنه، ܝܥܢܝ، ܟܝܬܘ، ܝܥܢܝ، ܟܘܦܠܚܝܢܐ ܥܡ ܚܕܘܕܐ، ܟܥܒܕܝܢܐ ܥܡ ܚܕܘܕܐ، ܒܘ ܦܠܚܘܢܘ ܦܘܠܝܛܝܩܘܝܬ ܘܡܘܡܘܢܝܬ ܥܠ ܝܪܥܘ ܘܒܝ دبلوماسية. ܝܥܢܝ، ܟܝܬܘ ܡܝܕܘܢܐ ܠܐ ܩܕܪܝܢܐ ܥܕܘ، ܐܚܢܐ ܠܘ ܓܒܐ ܕܦܪܩܘܢܐ ܕܐܬܘܪ ܕܘܡܢܘ، ܟܝܬܠܢ ܥܕܘ علاقة دبلوماسية ܥܡ ܚܕ ܣܒܪ، ܠܐ ܟܒܥܝܢܐ ܦܬܚܝܢܐ ܠܗ، ܠܘ ܦܪܘܣ ܕܘܬ. ܐܚܢܐ ܟܒܥܝܢܐ ܐܝ نتيجة ܕܡܘܛܝܢܐ ܠܡܝܕܐ ܕܚܘܕܡ ܐܝ ܣܒܘܬܐ ܕܘ ܥܡܝܕܢ. ملموس، ܗܫ. أيوة، ܗܢܘ ملموس ܕܡܝܢܐ. ܥܕܘ ذكير، ܡܛܟܣܬܘ ܘܓܦܘ ܟܘܥܒܕܝ ܥܡ ܚܕܘܕܐ غلبة ܫܦܝܪܘ. ܒܣ ܟܘܕܥܝܢܐ ܣܬܐ ܟܝܬܘ غير ܓܒܐ ܘܛܘܟܘܣܐ ܟܝܬܘ ܙܘܥܐ، ܟܝܬܘ ܓܒܐ ܕܒܝܬ، ܫܒܩܘܢܐ سعيد، ܫܒܩܘܢܐ، ܠܐ، ܠܐ. ܒܣ ܠܫܢ ܐܝ ܡܘܕܥܘܢܘܬܘ، ܐܝ ܩܪܝܚܘܬܘ. ܐܝ ܡܥܢܝ ܕܐ ܕܟܘܥܒܕܝ ܥܡ ܚܕܘܕܐ ܩܪܝܚܘܝܬ، ܪܫܡܘܝܬ، ܠܝܬ غير ܓܒܐ ܕܦܘܪܩܢ ܕܐܬܘܪ̈ܝܐ. ܠܐ، ܠܐ ܟܝܘܚܫ، ܠܐ ܫܘܠܐ غلبة ܟܡܗܢܬ ܠܗ. ܝܥܢܝ ܟܡܦܪܫ غلبة ܐܝܢܐ ܩܐ ܕܐܬܐ ܕܡܬܠܝ ܥܒܕܝܬܘ ܥܡ ܚܕܘܕܐ، ܐܢܗ ܐܘ ܟܬ ܚܙܝܬܘ مشترك. ܒܬܪ 2013، ܡܩܡ ܫܬܘ ܚܕ ܕܘܩܕܘ ܒܘ ܥܘܪܩ ܘܝܢܐ ܙܢܘ ܘܦܕ ܡܢ ܬܟܣܬܘܢ ܚܒܪܘ ܓܘܪܓ ܣܛܝܦܘ، ܝܬܒܝܢܐ ܥܡ ܓܒܐ ܕܘ ܥܡܝܕܢ ܟܠܗ ܬܡܐ. ܡܐ ܙܘܥܘ، ܡܐ مجلس ܥܡܘܝܘ ܟܠܕܘܝܘ ܣܘܪܝܘܝܘ ܐܬܘܪܘܝܘ، ܡܐ ܒܝܬ ܢܗܪܝܢ، ܡܐ ܓܒܢܝ ܟܠܗ. ܘܐ ܓܒܢܝ ܟܠܗ ܕܥܡܗ ܐܘ ܐܓܘܢܘ ܕܣܘܪܝܐ ܘܐܝܡ ܬܟܣܬܘ ܒܟܠܝܬܐ ܕܐܝܕܐ، ܒܘ ܐܓܘܢܐ ܕܐܝܕܐ ܡܩܒܠ ܕܘ ܪܙܝܡܢܐ ܕܟܝܬܘ. ܝܥܢܝ ܟܝܬܘ ܐܘܝܘܬܘ ܦܘܠܝܛܝܩܘܝܬܐ ܡܐ ܓܒܢܝ ܟܠܗ ܠܐܝܡ ܬܟܣܬܘ. ܐܘ ܠܘܡܘܕܘ ܕܗܘܝ ܕܘ ܚܝܘܬܐ ܬܒܝܠܝܘ ܐܬܘܪܘܝܘ ܒܛܗܪܢ، 2011 ܢܩܚܪܬܘ، ܒܬܪ ܡܘ ܩܘܡܐ ܕܡܫܪܐ ܠܗ ܒܬܪܝ ܝܪ̈ܚܐ، ܢܩܚܪܬܘ ܐ ܓܒܐ ܟܠܗ ܬܡܐ ܘܝܢܐ، ܚܒܪܘܢ ܕܐܝܡ ܬܟܣܬܘ ܬܡܐ ܘܝܢܐ، ܢܩܚܪܬܘ ܢܦܩ ܣܡܘܟܘ، دعم، ܐܘܝܘܬܘ ܟܡܠܬܘ ܥܠ ܐܝܡ ܬܟܣܬܘ ܘܥܠ ܐܘ ܐܣܒܘܬܘ ܐܘܡܬܢܝܬܘ ܕܘ ܥܡܝܕܢ ܒܓܘ ܕܣܘܪܝܐ. ܒܣ ܗܢܝ ܠܝܬܢ ܫܟܝܗܐ ܥܠ ܥܒܕܘܬܐ ܕܡܬܠܝ ܫܘܓܠܘ ܐܥܡܝܐ ܟܘܣܝܡܬ ܠܗ ܟܘܣܝܡܬ. ܝܥܢܝ ܐܢܐ ܡܘܚܐ ܟܘܡܢܐ ܗܪ ܟܐܢܐ ܩܕ ܢܦܩܝܢܐ ܗܠܟܘ، ܐܬܢܐ ܚܒܪܘܢܐ ܕܘ ܙܘܥܐ ܐܥܡܝܢܐ ܒܗܠܟܐ. ܐܬܢܐ ܚܒܪܘܢܐ ܡܐ ܓܒܐ ܚܠܢܐ ܐܥܡܝܢܐ ܒܗܠܟܐ. ܝܥܢܝ ܡܫܓܢ ܥܠ ܗܠܟܘ ܕܪܟܐ ܗܘܝ ܣܘܕܪܬܠܝܐ ܘܠܐ ܒܗܠܟܐ ܕܣܡܠܢ ܒܣܬܘܟܗܘܠܡ. ܘܟܘܬܢ ܗܘܐ ܚܒܪܘܢܐ ܕܘ ܙܘܥܐ ܘܐܓܐ ܚܒܪܘܢܐ ܕغير ܓܒܐ ܐܥܡܝܢܐ ܒܗܠܟܐ. ܘܝܐ ܘܝܬܬܐ ܟܝܬܘ. ܒܣ ܕܘܬܐ ܕܡܫܓܘܠܬ ܠܝ ܐܢ والله ܐܘܝܘܬܘ ܚܕ ܟܝܬܘ ܒܝܢ ܐܝܠܢ ܘعملياً ܒܝܪܥܘ، ܒܝܢ ܐܝܠܢ ܓܦܘ ܠܝܬܘ ܠܐ ܒܘܟ معبرة ܕܚܕ عراقي ܡܚܬܬ ܠܗ ܒܘ مجلس وطني. ܝܥܢܝ ܠܐ ܒܢܣܐ ܡܢ ܐܝܐ ܘܝܬܬܐ ܒܘ ܫܟܠܐ ܘܫܘܓܠܐ، ܒܣ ܐܘܝܘܬܘ solidarité ܥܡ ܐܘ ܐܓܘܢܘ، ܥܡ ܟܠܝܬܘ ܕܐܝܡ ܬܟܣܬܘ ضد رژیم، ܟܝܬܘ طبعاً، ܟܝܬܘ ܒܘܝܘܢܐ، ܟܝܬܘ ܪܫܡܘܝܘܬܐ ܡܕܪܢܝ ܟܠܗ. ܐܘܢܘ ܫܘܠܘ ܕܘ ܥܡܝܕܢ ܗܝܟܘ ܟܘܠܙܡ ܗܘܐ، ܝܥܢܝ ܐܘܢܘ ܟܘܡܪܢܘ ܐܚܢܐ ܟܘܠܙܡ ܩܪܝܢܐ ܐܚܢܐ ܥܡܘܢܐ ܘܠܐ ܠܝܬܢܐ ܥܡܘ. إذا ܐܚܢܐ ܟܡܩܪܝܢܐ ܘܟܒܥܝܢܐ ܟܡܕܥܝܢܐ ܒܚܩܐ ܕܘ ܥܡܘ ܟܘܠܙܡ ܩܘܕܪܝܢܐ ܡܓܪܒܝܢܐ ܡܣܬܦܕܝܢܐ ܡܢ إمكانيات ܕܟܝܬܘ ܠܓܢ ܩܘܕܪܝܢܐ ܚܘܣܠܝܢܐ ܥܠ ܙܕܩܝܕܢ. ܟܘܕܥܝܢܐ ܐܘ ܪܙܝܡܢܘ ܗܢܝ 50 ܐܫܢܐ، ܠܘܠܐ ܡܕܐ ܠܘ ܥܡܢܐ بالعكس، غير ܡܕܡ 300,000 ܬܦܝܩܝ ܠܗ، ܡܦܩܪ ܠܗ ܐܘ ܥܡܘ ܡܕܠܗ ܐܢ ܪܥܘܬܬܐ ܗܝܘܝ ܠܗ ܠغير ܘܡܕܢܢܝ ܟܠܗ، ܠܐ ܟܠܙܡ ܕܥܪܝܢܐ ܥܠܗ. ܐܘ ܪܙܝܡܢܘ ܐܬܡܠ ܗܘܐ، ܕܣܡܠܗ ܫܘܚܠܦܘ ܥܡܘ، ܕܣܡܠܗ ܐܘ ܢܡܘܣܘ ܚܬܘ ܢܩܚܪܬܘ ܛܥܝ ܐܣ ܥܡܐ ܚܠܢ ܕܟܝܬܘ ܒܣܘܪܝܐ ܟܠܗ، ܘܢܩܚܪܬܘ على أساس ܕܢܬ ܫܘܚܠܦܐ ܕܐ ܓܒܐ ܫܚܠܦ ܡܕܬ ܡܐ ܡܕܬ ܗܘܠܗ ܐ ܫܘܚܠܦܐ ܟܠܗ ܢܩܚܪܬܘ ܐܝ ܗܢܘ ܕܘ ܪܫܘܢܐ ܕܩܛܢܘܬܘ ܗܝ ܡܝܕܠܗ ܐܝ ثقة ܠܪܘܚܗ، ܝܥܢܝ ܡܝܕܘܠܗ ܡܘ ܓܒܐ ܗܝ ܘܠܐ ܪܘܚܗ. ܠܘܠܐ ܬܡܕܐ ܠܝܬܘ ܡܕܘܢܐ ܒܓܘ ܣܘܪܝܐ. ܐܚܢܐ ܡܘ ܝܘܡܐ ܩܡܝܐ ܦܗܡܝ، إذا ܢܘܫܐ ܫܡܥ ܬܚܪܣܬ ܕܣܝܡܝ ܟܠ ܥܘܕܘ، ܡܘ ܝܘܡܐ ܩܡܝܐ ܚܟܡܝܢܐ. ܐܚܢܐ ܠܘ ܡܫܪܐ ܠܢ ܩܘܡܢܐ. ܐܘܟܝ؟ ܒܣ ܐܚܢܐ ܦܠܩܘܡܝܢܐ ܝܢܐ، ܝܥܢܝ ܕܘܬܝܢܐ ܕܡܝܢܐ ܐܚܢܐ ܠܬܢܐ ܦܠܩܘܡܝܢܐ ܠܐ ܬܫܪܘܪܐ، ܡܐ 2005 ܦܠܩܘܡܝܢܐ ܝܢܐ. ܒܣ ܠܬܢܐ ܐܚܢܐ ܣܬ ܓܛܘܪܝܢܐ ܐܘ ܪܙܝܡܢܘ ܥܠ ܪܓܠܘ. ܠܬܢܐ ܐܚܢܐ ܟܘܠܙܡ ܩܘܕܪܝܢܐ ܚܘܙܝܢܐ ܡܢܝܘ ܐܚܢܐ ܦܠܩܘ ܡܘ ܥܡܐ ܕܣܘܪܝܐ ܝܢܐ ܘܠܐ ܠܘ ܚܕ ܥܡܐ. ܐܘ ܥܡܐ ܕܣܘܪܝܐ ܐܕܝܘܡ ܡܝܣܐ ܓܘ ܬܕܐ ܥܒܪ ܕܡܫܩܠܘ ܟܘܒܥ ܕܗܘܐ ܫܘܚܠܦܐ. ܘܐܚܢܐ ܥܡ ܫܘܚܠܦܢܝ ܝܢܐ. ܐܕ déclaration ܕܢܦܩ ܟܠܗ ميثاق ܒܠܝܘܬܐ ܕܣܘܪܝܐ، ܕܠܘ ܗܘܝܢܐ ܬܡܘ، ܠܐ ܡܬܟܪ ܘܫܡܐ ܕܘ ܥܡܝܕܐ. ܒܣ ܐܟܝܕ ܫܘܠܘ غلبة interessant ܗܪܟܐ، ܐܘ ܐ ܫܘܚܠܦܐ ܐܝܢܐ ܩܕ ܚܟ طالب ܕܝܡܘܩܪܛܝܘܬܘ، ܙܕܩܐ ܕܢܘܫܐ، ܘܚܝܪܘܬܘ، ܦܬܝܚܘܬܘ، ܘܫܦܝܘܬܘ، ܐܡܝ ܕܘܢܝ ܡܝܠܗ غلبة ܒܣܝܡܐ ܝܢܐ ܒܘܬ. ܒܣ ܒܘ pratique، ܐܝܢܐ ܩܕ ܚܝܪܝܢܐ عملياً، ܐܬܪܐ ܘܬܢܝ ܕܢܦܠ ܘܚܟܡ ܐܦܐ. ܝܥܢܝ، ܟܕ ܟܡܐ ܡܬܠܐ، مصر، ليبيا وغيره وغيره. ܠܐ ܬܘܩܬ، ܠܐ ܬܘܩܬ ܦܗܡܝ، ܒܣ ܫܒܩܘܢ ܗܬܐ ܟܘ ܫܡܥܝܢܐ ܠܗ غلبة. ܐܢ ܐܘܪܘܦܝܢܝ، ܗܘܠ ܕܡܪܟܒܐ ܐܝ ܕܝܡܘܩܪܛܝܘܬܐ ܡܪܟܒܐ ܠܗ ܥܠ ܚܫܒܐ ܕܥܡܐ ܕܐܩܠܝܘܬܐ ܕܟܝܬܘ ܒܓܘܗ. تمام؟ ܐܩܠܝܘܬܐ ܟܢܐ ܩܐ ܐܝ ܚܠܩܬܘ ܡܚܠܬܘܢܐ ܗܘܢܟ ܢܟܘܚܠܝ ܐܝ ܕܪܒܘ ܒܠܟܐ ܩܫܝܬܘ، ܒܚܠܐ ܕܘ كاووس ܕܝ فوضى ܕܟܘܐ. ܐܚܢܐ ܐܝ ܕܪܒܬܐ ܡܐ ܩܝܣ ܟܘ ܩܘܕܪܝܢܐ ܟܘܠܝܢܐ ܡܩܒܠ ܕܝܕܐ ܘܩܘܕܪܝܢܐ ܡܢܩܨܝܢܐ ܐ ܚܘܣܪܘܢܝܕܐ ܒܬܪ، ܗܐ ܩܝܣ ܟܘ ܩܘܕܪܝܢܐ ܡܣܬܦܕܝܢܐ ܡܝܢܐ. ܐܝ ܕܝܡܘܩܪܛܝܘܬܐ ܠܐ ܬܝܘ ܒܝܢ ܝܘܡ ܘܠܝܠܐ، ܓܒܘܪܘ. أكيد ܠܐ. ܝܥܢܝ ܐܘ ܚܒܪܘ ܓܡܝܠ ܝܢܐ ܩܕ ܡܪ ܐܚܢܐ ܕܪܓܘܢܘܝܬ ܛܠܒ ܠܢ ܕܗܘܐ ܫܘܚܠܦܐ. لأن ܕܥܝܘܐ ܝܢܐ ܓܕ ܗܘܐ كاووس ܝܢܐ ܩܕ ܡܫܚܠܦ ܗܘܐ ܦܝܠܐ ܩܘܚܐ ܒܪܘܝܘ ܡܫܚܠܦܬ ܠܗ ܓܕ ܗܘܐ ܐܘ كاووܣܢܘ. ܐܕܝܘܡ ܟܘܒܥ ܡܘܒܠܐ ܠܘ كاووܣ ܗܘܐ، ܝܥܢܝ ܐܘܙܠܐ ܡܪ ܠܗ ܦܬܝܚܘ ܐܘܢܘ ܒܬܪ ܡܝܢܝ، ܓܣܡܢܘ ܐܘ ܡܕܢܚܘ ܡܨܥܘܝܘ، بحر ܕܢܘܪܘ. بحر ܕܢܘܪܘ ܟܡܘܩܕܢܘ ܠܗ. ܘܟܠܐ ܟܡܓܪܒ ܣܬ ܡܘܩܕ ܠܗ، ܐܬܡܠ ܗܘܐ ܡܗܕܕ ܠܗ ܐܢܘܪ ܪܝܦܘܝܐ ܢܘ ܕܘܒܝܬܘ ܙܝܢܘ ܠܝ ܣܩܒܠܘܝܬܘ، ܣܘ ܡܚܫܘܒܐ ܕܪܘܚܝܟܘ، ܟܠܐ ܟܓܘܪܫ. ܒܣ ܐܢܐ ܟܬܠܢ ܩܛܪܘܚܪܢ، ܐܘ ܥܡܝܕܢ ܐܘ ܩܛܪܝܕܐ ܐܘ ܪܒܐ ܗܝ ܓܘܠܘܬܐ ܝܘ. ܐܘܕܘ ܟܠܝܢܐ ܟܘܕܥܝܢܐ ܟܠ ܫܒܬܐ، حتى ܒܠܟܐ ܟܠ ܝܘܡܐ ܟܢܘܦܩ ܝܩܪܘܬܐ. ܠܐ ܟܘܕܥܝܢܐ ܟܡܐ ܝܩܪܘܬܐ. ܗܢ ܟܘܙܢ ܠܬܘܪܟܝܐ، ܗܢ ܟܘܙܢ ܠܐܘܪܕܢ، ܘܚܕ ܟܩܘܕܪ ܙܘܢ ܒܙܘܙ̈ܐ، ܘܚܕ ܟܬܠܗ ܙܘܙ̈ܐ ܕܩܘܕܪ ܡܕܐܝܢ ܕܫܘܩܠ ܟܘܕ ܟܡܝܠܗ ܒܘ ܥܪܒܝ ܩܡܐ ܕܥܡܠܐ ܘܥܪ̈ܒܐ ܟܐܝܢ ܒܝܘܕܢ. ܟܘܕܥܝܢܐ ܒܐܕܪܒܘܢܢܝ ܡܫܚܠܦܐ. ܝܥܢܝ ܒܘ ܫܟܠܢܐ ܕܡܕܐܘܡ ܡܥܕܘܠ ܫܬܐ ܘܒܠܟܐ ܠܐ ܟܦܫܠܢ ܥܡܐ ܕܡܫܓܘܠܝܢܐ ܐܥܠܗ ܒܣܘܪܝܐ. ܒܣ ܗܬܐ ܠܐ ܬܝܘ ܘܩܛܪܘ ܪܒܐ ܕܘ ܥܡܝܕܢ، ܠܐ، ܠܐ، ܕܘ ܥܡܝܕܢ، ܒܣ ܗܬܐ ܠܐ ܬܝܘ ܐܘ ܣܒܒ ܐܢ ܛܟܣܬܐ ܟܠܝܘ ܒܣ ܠܐ، ܠܐ، ܐܢܐ ܠܐ ܡܠܝ. ܠܐ، ܠܐ، ܠܐ. ܝܥܢܝ 300,000 ܐܢܫܐ ܡܗܓܪ ܚܒܪܘ. 300,000 ܐܢܫܐ ܡܗܓܪ ܒܘ ܙܒܢܐ ܕܟܘܡܝ ܬܫܓܠ ܥܠ ܣܘܪܝܐ، ܐܢܘ ܟܬܘܐ استقرار ܘܟܬܘܐ ܣܝܕܝ ܫܓܠܝܕܝ، ܠܐ ܬܝܘ ܩܝܡ ܛܟܣܬܐ، ܠܐ ܬܝܘ ܩܝܡ ܛܟܣܬܐ ܒܣܩܒܠܘܬܐ ܐܘ ܠܐ. ܒܣ ܝܥܢܝ ܘܩܛܪܝܕܢ ܣܪܛܐ، ܦܗܡܝ، ܚܘܪ ܝܫܬܐ، ܐܝܢܐ ܩܕ ܟܘܡܝ ܬܗܘܐ ܣܪܛܐ، ܐܢܘ ܥܡܝܕܢ ܟܠܐ ܟܡܗܓܪ. ܡܐ ܐܘ ܥܡܝܕܢ ܐܝܡܐ ܟܠܝ ܗܓܪܝܕܐ؟ ܡܪܠܝ ܐܝܡܐ ܟܠܝ ܫܘܩܘܢܘ ܝܥܢܝ. ܐܝܡܐ ܟܠܝ ܗܓܪܐ ܕܘ ܥܡܝܕܢ؟ ܐܢܘ ܟܥܒܕܢܘ ܒܘ ܟܘܢܒܘܟܣ، ܦܗܡܝ. ܠܐ، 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 ܫܘܩܘܢܘ ܠܐ ܩܘܬ ܐܬܝ ܫܓܠܝܕܝ ܕܠܐ ܡܦܗܡ ܦܘܕܐ. ܐܢܐ ܠܐ ܟܩܨܕܢܘ ܐܘ ܥܒܘܪܐ ܕܝܡ ܛܟܣܬܐ ܒܣܩܒܠܘܬܐ ܣܒܒ ܝܘ ܠܝ ܓܘܠܘܬܐ. ܠܐ ܗܘ ܟܩܨܕܢܘ، ܘܠܝܬ ܠܗ علاقة ܒܘ ܫܘܠܐ ܕܚܝܪܬ ܐܥܠܗܐ. ܘܥܡܝܕܐ ܟܡ ܓܠܘܐ ܠܗ ܡܝܩܘܡ ܩܪܘܒܘܣܬܐ، ܘܥܕܘ ܣܬܐ ܟܡ، ܒܣ ܥܕܘ ܙܬܪ ܟܡ ܓܠܘܐ. ܘܫܘܠܐ ܗܪܟܐ ܝܘ، ܝܥܢܝ ܘܫܘܠܐ ܪܒܐ ܡܢ ܟܣܝܡܝܢܐ ܡܘ ܥܡܝܕܢ ܐܝܟܐ ܓܠܘܙܡ ܟܘܠܐ، ܡܢ ܓܠܘܙܡ ܣܘܝܡ. ܝܥܢܝ ܡܝܩܘܡ ܕܡܝܢܐ، ܒܠܟܐ ܙܬܪ ܐܘܠܨܘܝܐ ܡܘ ܫܘܠܐ ܕܘ ܩܪܘܒܐ بالذات، ܐܝ ܕܪܒܐ ܟܝܒܢ ܡܟܠܝܢܐ، ܗܟܐ ܟܝܒܢ ܡܟܠܝܢܐ، ܐܝ ܓܘܠܘܬܬܐ. ܝܥܢܝ ܐܝ ܓܘܠܘܬܐ ܘܩܛܪܐ ܪܒܐ، ܙܕ ܡܘ ܩܪܘܒܐ بالذات، ܘܐܝ ܓܘܠܘܬܐ ܟܚܘܙܝܢܘ ܠܗ ܩܢܛܐ ܪܒܐ ܠܘ ܥܡܝܕܢ ܝܘ. ܝܥܢܝ ܩܕ ܚܘܠܐ ܕܡܝܢܐ ܟܠ ܫܒܬܐ 10 و20 ܝܩܪܘܬܐ ܕܡܓܠܘܝ ܡܢ ܣܘܪܝܐ. ܝܥܢܝ ܒܬܪ ܒܫܬܐ ܥܠܝܢܐ ܥܡܐ ܟܡܫܓܘܠܝܢܐ. ܒܣ ܐܡܝܢܐ ܦܗܡܝ ܝܥܢܝ. ܝܐ ܘܫܘܠܐ ܪܒܐ ܬܡܐ ܝܘ، ܐܝ. ܟܡܐ ܕܝܩܢܢ ܘܣܥܝܕ ܡܪܠܗ ܗܪܟܐ، ܡܪܠܗ ܘܚܒܪܘ ܓܡܢܣܬܐ ܡܪܠܗ ܗܪܟܐ، ܐܚܢܐ ܠܐ ܬܘܝܢܐ ܥܡܐ، ܠܐ ܡܚܫܘܝܢܐ ܥܡܐ ܒܣܘܪܝܐ، ܒܣ ܐܚܢܐ ܦܪ̈ܟܝܐ ܡܢ ܣܘܪܝܐ ܝܢܐ ܘܒܓܘ ܕܘ ܡܕܐ ܕܟܘܝܐ ܒܓܘ ܕܣܘܪܝܐ ܝܢܐ، ܘܒܥܝܢܐ ܠܐ ܒܥܝܢܐ، ܐܕܝܘܡܐ ܒܓܘ ܬܡܐ ܝܢܐ. ܠܐ ܡܚܫܘܝܢܐ ܥܡܐ، ܒܣ ܐܕܝܘܡܐ ܚܙܕܝܕܢ ܟܢܘܦܩ ܓܡܫܡܥ. ܕܬܪܬܝ، ܟܝܬܘ ܡܪܠܗ ܠܘ ܚܒܪܘ ܣܥܝܕ، ܓܒܐ ܫܘܬܐܣܐ ܘܪܘܫܡܐܝܬ ܬܪܝ ܓܒ̈ܐ ܕܟܕܥܢܐ ܕܟܬܢܐ ܕܟܡܬ ܒܝܢܘ ܒܣܩܒܠܘܝܘܬܐ، ܘܟܝܬܐ غير ܢܫ̈ܐ ܣܬܐ ܓܒ̈ܐ ܐܚܪ̈ܢܐ ܘܫܘܬܐܣ̈ܐ ܒܠܟܐ ܕܠܝܬܢܐ ܐܕܝܘܡܐ ܒܣܩܒܠܘܝܘܬܐ ܠܐ ܪܘܫܡܐܝܬ، ܐܡܐ ܩܘܪܪܘ ܚܝܐ ܓܒ̈ܐ ܘܫܘܬܐܣ̈ܐ ܝܢܐ ܒܓܘ ܣܘܪܝܐ ܘܗܢܝ ܣܬܐ ܕܘ ܥܡܝܕܢ ܝܢܐ. ܦܐ ܐܘ ܫܘܠܐ ܙܘܝܬ ܡܘ ܟܠ ܡܕܐ ܕܚܙܝܢܐ ܠܗ، ܐܝܕܐ ܕܚܙܝܢܐ ܠܗ ܡܢ ناحية ܕܘ ܥܡܝܕܢ، ܐܘ ܫܘܠܐ ܕܘ ܥܡܝܕܢ، ܘܠܐ ܐܝܕܐ ܟܚܙܝܢܐ ܠܗ ܡܢ ناحية ܕܦܠܢ ܓܒܗܐ ܘܕܦܠܢ ܓܒܗܐ ܘܕܝ ܣܩܒܠܘܝܘܬܐ، ܬܪܝ ܫܘܠ̈ܐ ܦܪ̈ܝܫܐ ܝܢܐ. ܒܣ ܐܢܐ ܙܘܝܬ ܡܘ ܟܠ ܡܕܐ ܟܚܘܒܥܢܐ ܕܚܙܝܢܐ ܐܘ ܫܘܠܐ، ܫܘܠܐ ܕܘ ܥܡܝܕܢ. ܗܠ ܐܘ ܥܡܝܕܢ ܠܐ ܟܡܢܐ ܕܘ ܒܐ ܓܒ̈ܐ ܘܫܘܬܐܣ̈ܐ ܕܟܬܢܐ ܥܡܝ ܣܩܒܠܘܝܘܬܐ، ܕܠܝܬܢܐ ܥܡܝ ܣܩܒܠܘܝܘܬܐ. ܗܠ ܟܝܬܘ إمكان ܐܘ ܥܡܝܕܢ ܕܩܘܕܪ ܗܘܐ ܐܘܝܘܬܐ ܒܝܢܬܗ ܠܓܢ ܚܕ ܢܝܫܐ، هدف ܕܡܕܐܦܥ ܥܠ ܐܝ موجودية ܕܟܬܝܐ ܒܓܘ ܕܘܬܪܘ. ܘܡܪܟܐ ܟܘܒܥܢܐ ܕܣܝܡܢܘ ܐܢܘ ܐܢܐ ܒقناعة ܕܝܝ ܐܘ ܡܝܕܢܐ ممكن ܝܘ ܟܠܙܡ ܕܗܘܐ ܐܘ ܢܝܫܐ ܕܗܘܐ بدرجة ܩܡܝܬܐ ܐܘ ܦܝܫܐ ܕܘ ܥܡܝܕܢ ܒܓܘ ܕܘܬܪܘ. ܕܬܪܬܝ، ܐܝ ܕܪܒܐ ܥܡܝܕܢ ܡܘܩܡ ܪܘܚܗ ܟܦܝܫ ܒܓܘ ܕܘܗܢܘ ܕܘܬܪܘ؟ ܠܐ. ܟܠܙܡ ܐܘ ܥܡܝܕܢ ܠܓܢ ܠܐ ܟܡܟܦܐ ܒܣ ܒܫܓܠܝܐ، ܒܣ ܟܠܙܡ ܒܚܝܠܐ ܣܬܐ، بقوة ܣܬܐ، ܒܘ ܙܝܢܐ ܣܬܐ، ܕܩܘܕܪ ܡܕܐܦܥ ܥܠ ܪܘܚܗ. ܐܕܝܘܡܐ ܟܠ ܒܝܬܐ، ܟܠ ܦܪܨܘܦܐ، ܟܠܙܡ ܩܘܕܪ ܡܕܐܦܥ ܥܠ ܪܘܚܗ. ܘܚܕ ܟܕܘܬܐ ܕܘܝ ܩܘܛܪ ܥܝܕܝ، ܕܒܥܕ ܡܫܠܚ ܠܝ، ܕܒܥܕ ܩܛܠ، ܟܠܙܡ ܢܣܐ ܩܕܪܢܐ ܟܠܢܐ مقابل ܕܝܕܗ. ܗܢܐ ܡܘ حق ܕܝܕܝ ܐܘ طبيعي ܟܦܪܨܘܦܐ، ܗܢܐ ܡܘ حق ܕܝܕܝ ܐܘ طبيعي ܟܥܡܐ. ܘܟܡܐ ܕܝܩܢܐ ܐܘܟܚ ܒܘ ܫܟܠܢܐ ܕܣܝܡܝܢܐ ܚܪܟܐ ܟܡܢܥܝܢܐ ܐܘ ܫܘܠܐ ܕܝ ܓܘܠܘܬܐ ܣܬܐ، ܠܐ ܛܥܝܢܐ ܗܢܝ ܕܟܡܓܠܘܢ. ܗܟܐ ܒܙܘܥܬܐ ܕܓܙܢܝܘ ܕܓܕܘܢ ܗܢܘ عساكر ܒܘܗܢܘ، ܒܘ ܓܝܣܐ ܪܘܫܡܝܐ، ܐܘ ܒغير ܙܘܥܬܐ ܡܢ نتيجة ܕܝܘ ܟܡܗܙܡܝ. ܡܘܚܐ، Interessant، ܐܦܬܚ ܠܗ ܒܣ ܟܡܐ ܕܝܩܢܐ ܐܢܘ، ܒܣ ܟܡܢ ܫܓܠܝܕܝ، ܟܠܙܡ ܐܚܢܐ ܩܘܕܪܝܢܐ ܡܙܝܢܝܢܐ ܪܘܚܝܢܐ، ܗܘܝܢܐ ܡܙܝܢܐ حتى ܐܕܝܘܡܐ ܐܘ ܪܙܝܡܢܐ ܟܕܥܝܢܐ ܠܗ ܓܕܦܝܫ. ܐܘ ܪܙܝܡܢܐ ܐܙܠܐ ܝܘ، ܘܐܘ ܪܙܝܡܢܐ ܐܘ ܕܘܬܐ ܕܦܝܫ، ܐܘ حل ܕܓܕܘܝܐ ܒܓܘ ܕܣܘܪܝܐ، ܒܘ ܢܩܘܨܐ ܠܐ ܓܕܘܝܐ حل ܕܟܬܝܐ ܐܕܝܘܡܐ، ܚܕܘ حل ܕܟܬܝܐ ܐܕܝܘܡܐ. ܒܘ ܫܚܠܦܐ ܕܓܕܘܝܐ، ܡܢ ܫܚܠܦܐ ܕܟܘܐ ܬܪܘܝ، ܟܠܙܡ ܐܚܢܐ ܡܚܘܝܢܐ ܪܘܚܝܢܐ ܐܘ ܚܝܠܘܐ، ܘܟܥܡܐ ܡܚܘܝܢܐ ܐܝ قوة ܐܘ ܚܝܠܘܐ، ܐܢܘ ܐܚܢܐ ܦܪ̈ܟܝܐ ܡܪܟܝܢܐ، ܐܚܢܐ ܟܒܥܝܢܐ ܐܙܕ ܩܝܕܢ. ܘܐܘ ܫܘܠܐ ܒܣ ܟܝܒܐ ܡܚܠ ܒܫܘܠܐ ܕܡܘܩܪܣܝ ܘܟܝܢܘ، ܐܢܓܚ ܘܟܓܘܐ ܐܚܢܐ ܟܬܠܢ ܕܘܟܬܐ ܒܢܬܪܘܬܐ ܕܢܒܗܬܝܕܢ ܒܝܢܬܝ ܣܘܪܝܐ. ܐܢܐ ܒܣ ܩܝܡܐ، ܡܚܟ ܥܠܝܢܐ ܓܠܓܐ ܥܠ ܐܘ ܫܘܠܢ ܒܫܩܘܠܢ، ܒܣ ܥܠ ܐܘ ܫܘܠܢ، لأن ܐܘ ܥܡܐ ܕܐܢ ܝܢܐ ܩܕ ܟܘܢܘܦܩ ܚܒܪ̈ܘܢܐ ܕܠܐ ܕܥܘܪܐ ܟܘܢܘܦܩ. ܟܐ ܡܚܬܝܢܐ، ܓܠܘܙ ܡܚܬܝܢܐ ܦܪܫܘܢܐ ܒܝܢ ܐܓܐ ܓܘܠܘܝܐ ܐܚܪ̈ܢܐ، ܕܟܬܢܐ طبعاً ܕغير ܥܡܐ، ܐܘ ܕܝ ܛܝܘܬܐ ܕܝܠܘܢܘܝܬ، ܟܝܬܘ ܒܡܘܠܦܘܬ، ܒܬܘܪܟܝܐ ܣܬܐ، ܒܐܘܪܕܢ ܣܬܐ، ܒܓܝܬ ܟܘܬ، ܗܢܟ ܕܥܘܪܐ ܝܢܐ. ܒܣ ܐܘ ܥܡܐ ܕܐܢ ܐܘ ܐܝܩܪܬܐ ܕܟܘܢܘܦܩܘ ܕܠܐ ܕܥܘܪܐ، ܟܘܢܘܦܩܘ أبدياً، ܡܐ ܚܘ، ܒܣ خلص. ܐܝ، ܒܣ ܫܒܩܘܢ ܚܒܪܐ. ܐܘܢܐ ܟܘܡܢܐ ܐܕܝܘܡ لازم ܬܘܐ ܠܢ جسارة، ܟܘܬ ܓܒܐ ܦܘܠܝܛܝܩܘܝܐ ܙܕ. ܒܦܬܝܚܘ ܟܕܘܡܢܐ. ܚܙܝ ܐܗܐ ܥܕܬܘܬܐ ܕܐܢ، غلبة ܡܚܣܝ ܣܬܐ ܝܢܐ، ܒܦܬܝܚܘ ܟܘܩܘܪܢ، ܬܪܘܐ ܒܣܘܪܝܐ، ܬܪܘܐ ܒܠܒܢܢ، ܬܪܘܐ ܒܘ ܥܝܪܩ، ܒܦܬܝܚܘ ܐܗܐ ܦܛܪܝܪܟܐ ܐܗܐ ܚܣܝܐ، ܟܘܩܘܪܢ ܟܡܝ ܫܒܩܘܢܐ. ܠܘ ܥܡܐ ܟܒܥܝܢܐ ܕܦܝܫܘܬܘ ܒܝܪܥܘ ܕܠܐ ܢܦܩܘܬܘ. ܐܚܢܐ ܟܘܬ ܓܒܐ ܦܘܠܝܛܝܩܘܝܐ ܣܬܐ لازم ܬܘܝܢܐ ܩܪܝܚܐ ܙܕܬܪ ܒܘ ܪܢܝܝܕܝ، ܕܡܝܢܐ ܠܘ ܥܡܢܐ ܟܕܘܬܐ ܠܢ ܣܬܪܝܐ. ܟܕܘܡܪ، ܗܬܘ ܝܐ ܬܡܐ ܝܐ ܬܝܒܐ ܗܬܘ ܟܡܘܬܘ. ܒܣ ܐܝܢܐ ܩܕ ܡܦܬܟܪܝܢܐ ܐܡܬܢܘܝܬ ܘܟܒܥܝܢܐ ܕܦܘܫ ܠܢ ܥܬܝܕܘܬܐ ܒܘ ܐܬܪܝ ܕܐܢ ܕܟܝܬܘ ܐܝܒܢ، لازم ܬܘܐ ܠܢ جسارة ܕܡܝܢܐ، لازم ܥܘܕܝܢܐ ܕܩܘܕܪܝܢܐ محافظينا ܥܠܘ ܥܡܝ ܕܐܢ ܒܘ ܐܬܪ̈ܘܬܐ ܕܚܕܪ ܕܟܬܢܐ ܣܘܪܝܐ، ܝܐ ܒܓܘ ܕܣܘܪܝܐ، ܠܐܕܝܘܡ ܕܡܝܕܝܢܐ ܐܝ ܓܘܙܪܬܘ، ܕܚܘܙܝܢܐ ܠܝܬܘ غلبة ܡܕܐ ܪܒܐ. ܒܣ ܐܘ ܙܚܬܘ، ܥܕܘ ܝܣܬܐ، ܒܣ ܐܝ ܙܚܬܘ ܪܒ ܒܬܪ ܡܬܘܐ ܐܘ ܫܚܠܘܦ ܐܘ رژیم ܕܢܘܦܠ ܚܒܪ̈ܘܢܐ. ܐܝܢܐ ܩܠܝܘ ܙܕ ܟܘܕ، ܐܘܢܐ ܟܡܢ ܐܘ ܚܒܪܐ ܥܡܢܘܐܝܠ ܡܪܠܗ، لازم ܐܚܢܐ ܬܡܐ ܙܕ ܩܘܕܪܝܢܐ ܡܚܝܕܝܢܐ ܚܕܘܕܐ، محافظينا ܥܠ ܚܕܘܕܐ، ܒܘ ܙܝܢܘ ܬܘܐ ܒمشكل، ܠܐ ܟܘܝܢܐ محاربܘܢܐ، ܙܢܘ محاربينا، ܐܠܐ ܩܘܕܪܝܢܐ محمينا ܐܝ نفس ܕܪܘܚܝܢܐ، ܘܗܢܘ غلبة ܐܠܨܘܝܐ ܒܬܪ ܡܘܢܦܘܠܘ ܕܘ رژیم، يعني ܐܘ خطر ܙܕܬܪ ܡܕܥܕܘ ܝܣܬܐ ܝܢܐ ܚܒܪ̈ܘܢܐ يعني. ܚܒܪ̈ܘܢܐ ܐܘ ܙܒܢܐ ܕܐܢ ܟܘܥܘܝ، ܕܘܡܢܘ ܢܣ ܬܪܝ ܚܒܪ̈ܐ ܒܣ ܒܘܬ ܕܘ ܡܕܐ ܕܡܪܠܗ ܠܘ ܥܡܢ يعني. ܟܪܝܘ ܕܗܘܐ، ܒܣ غلبة ܟܪܝܘ. يعني ܐܘ ܝܘܡܐ ܕܗܘܝ ܐܘ ܫܘܠܐ ܚܒܪܘ، ܐܬܝ ܠܢ ܫܘܠܐ غلبة إنه ܟܝܬܘ ܥܠܝܡܐ ܟܒܥܝ ܡܗܙܡܝ ܡܝ عسكرية ܘܠܐ ܠܐ ܟܒܥܝ ܣܝܡܝ ܕܚܫܘܬܐ ܘܠܐ ܟܒܥܝ ܡܩܛܘܠܝ. ܐܚܢܐ ܡܩܕܡ ܠܢ ܒܘܥܘܬܐ ܠܐ ܥܠܝܡܢ̈ܐ ܘܠܘ ܥܡܢ̈ܐ ܟܠܗ، ܡܪܠܢ ܟܠ ܥܠܝܡܐ ܕܠܐ ܟܘܒܥ ܣܝܡ ܕܚܫܘܬܐ ܘܦܠܚܘܬܐ، ܐܚܢܐ حاضر ܝܢܐ ܬܘܠܝܢܐ ܠܗ. ܡܬܝܩܢ ܗܘܠ ܥܕܘ، ܗܘܠ ܥܕܘ، ܠܐ ܐܬܐ ܠܢ غير ܡܢ ܬܪܝ شخص ܬܢܣ ܚܒܪ̈ܘܢܐ ܡܕܝܕܢ ܕܡܗܙܡܐ ܡܘ ܓܝܣܐ. ܐܚܪܢܐ ܟܠܗ ܕܡܗܙܡܐ، ܒܥܝ ܗܘܐ ܡܝܢܢ ܕܡܦܩܝܢܢ ܠܐܘܪܘܦܐ. ܠܐ ܬܘܠܝܢܢ، يعني ܟܝܬܘ فرق غلبة ما بين ܬܘܠܬ ܢܘܫܐ ܕܡܚܡܬܐ ܒܕܘܟܬܐ، ما بين ܕܘܬܐ ܕܢܩܠܬܐ ܡܗܙܡܬܐ ܠܐܘܪܘܦܐ. ܐܘܢܐ ܐܥܡܝ ܗܘܝ ܐܣܘܪܐ ܗܪܟܐ ܒܣܘܝܕ ܡܢ ܬܪܝ ܚܒܪ̈ܘܢܐ، ܟܒܥܝ ܡܚܠܨܝ ܐܢܐ ܚܘܢܘܢܬܐ ܒܣ ܒܥܝ ܗܘܐ ܕܡܛܝܢܢ ܠܐܘܪܘܦܐ، ܠܐ ܡܚܠܨܬܐ ܠܕܘܟܬܐ ܣܬܐ، يعني. ܗܬܐ ܐܚܢܐ ܡܪܠܢ ܚܕ ܡܛܟܣܬܐ ܠܐ ܟܣܝܡܝܢܐ ܠܗ، يعني ܗܬܐ ܐܝܢܐ ܩܝܘ ܓܘܢܚܘ ܝܘ، ܟܣܝܡܝܢܐ جريمة، ܟܣܝܡܝܢܐ جريمة ܒܣ ܒܚܩ ܕܘ ܥܡܐ ܕܐܢ، يعني. ܒܬܪ ܐܘܬܝܢܐ ܠܘ ܫܘܠܐ، يعني ܐܚܢܐ ܟܘܒܝܢܐ نقابة ܐܘܚܐ ܣܪܛܐ، ܚܒܪ̈ܘܢܐ ܣܪܛܐ، ܠܐ ܬܝܘ غلبة ܐܘܚܐ ܬܥܝܫܬܐ ܘܠܐ ܒܣܡܬܐ ܒܓܘܙܪܬܐ. يعني ܟܝܬܘ تعاون ܐܘܝܘܬܐ كاملܬܐ ܒܝܢ ܓܒܐ ܘܫܘܬܐܣܐ ܕܘ ܥܡܐ ܕܐܢ حتى ܐܝ ܥܕܬܐ. يعني ܟܝܬܘ ܣܝܥܬܐ ܕسلم الأهلي ܒܩܡܝܫܠܘ. ܡܐ طوائف ܟܠܗ. ܥܕܬܐ، ܡܛܟܣܬܐ، ܕܘܪ̈ܢܝܐ، ܓܦܘ، ܡܢ ܟܝܬܘ ܬܡܐ. ܟܠܗ ܟܘ ܥܒܕܝ ܟܘ ܢܛܪܝ ܐܫܘܬܐܘܬܐ ܕܡܛܟܣܬܐ، لجنة ܠܘ ܟܘ ܡܚܡܝ. يعني ܐܟܬܐ أول نقابة ܒܘ تاريخ ܕܝ ܩܡܝܫܠܘ، ܢܘ ܓܚܘܙܬ ܒܥܣܪܐ ܗܢܐ ܫܒܩܘܢܐ ܟܘܗܢܐ، ܒܥܡ ܚܒܪ̈ܘܢܐ ܕܝ ܡܛܟܣܬܐ ܓܘ ܢܦܩܝ ܒܘ ܦܪܕ ܕܚܢܝܣܢ، لجن ܡܚܘܢ ܢܘ ܐܚܢܐ ܫܟܝܚܐ ܝܢܐ، ܐܚܢܐ ܒܐܘܝܘܬܐ ܝܢܐ، ܐܚܢܐ ܟܬܠܢ ܫܟܝܚܘܬܐ ܒܘ ܐܬܪܢܐ. يعني ܐܝ تعاون ܢܘܫܘܝܐ، حتى ܐܝ ܡܥܕܪܘܢܘܬܐ ܢܘܫܘܝܐ ܕܡܪܠܗ ܠܘ ܚܒܪܐ جميل. يعني ܢܩܕ ܝܬܝܘܝܢܐ ܕܡܪܠܢ ܢܘ ܟܠܙܡ ܗܘܐ توجه ܢܘ ܥܡܐ ܕܟܠܗ ܬܡܐ. يعني إذا ܠܚܘܡܨ ܝܘ، إذا ܠܐ ܕܘܟܘ ܬܢܝ ܟܠܗ. ܟܝܬܘ ܐܘܝܘܬܐ ܛܒܬܐ، ܥܡ ܡܚܣܝܐ، ܟܘ ܡܩܕܡܝ ܡܥܕܪܘܢܘܬܬܐ، ܟܘ ܡܬܗܘܠܐ ܡܥܕܪܘܢܘܬܐ داخل ܕܘ إمكانية ܕܐܢ ܟܘ ܩܕܪܝܢܐ ܡܝܕܝܢܐ. يعني ܐܝ ܐܘܝܘܬܬܐ ܟܝܬܘ ܠܐ ܟܘ ܚܘܙܝܢܐ. ܚܒܪ̈ܘܢܐ ܟܝܬܘ ܩܢܛܐ ܘܩܢܛܢܐ ܐܬܘܝܐ، ܒܣ ܐܚܢܐ ܟܠܙܡ ܩܕܪܝܢܐ ܟܠܝܢܐ داخل ܕܘ إمكانية ܕܐܢ ܥܠ ܪܓܠܘܬܝܢܐ. يعني ܠܝܒܢ ܐܘܬܝܢܐ ܐܚܢܐ ܕܡܝܢܐ، ܠܐ ܒܣ ܥܡܝܢܐ، يعني ܥܡ ܥܪܒܘܝܐ، ܥܡ ܟܘܪܕܘܝܐ. تمام. ܐܝܐ ܗܘܝܘܬܐ ܕܟܝܬܘ ܥܡܢ ܟܣܐ ܟܘ ܐܡܢܘ ܘܫܠܡܐ. ܠܐ ܒܣ ܐܢ والله ܕܘܬܐ ܕܗܘܬܝ ܣܘܠܪܐ ܘܪܡܚ ܢܦܩܬ ضد ܗܢܝ ܝܐ ܡܕܘܢܢܝ. ܟܡܢ ܗܢܝ ܟܠܢ ܕܟܘ ܣܡܚܝ ܘܥܡܠܢ ܕܟܘ ܒܠܢ ܣܒܪ ܘܥܡܠܢ ܟܦܘܫ ܒܘܬܪܘ، ܝܥܢܝ ܐܬܦܐܫܝ ܬܡܘ ܝܥܢܝ. ܡܕܢܘ ܐܡܐ ܠܬ ܘܚܪܘ ܟܚܬܡܝܢܐ ܐܝܬ ܚܪܣܬܘ ܘܙܐ ܒܢܝܕܢ ܩܘܡ ܬܝܘܡܘ، ܡܫܪܝܢܐ ܡܝܩܪܘ ܥܡܢܘܐܝܠ ܐܡܐ ܠܝܕܘ ܚܪܘ. ܒܬܝܩܢܘ إنه ܚܕ ܐܕܝܘܡܐ ܒܘܬܪܐ ܕܣܘܪܝܐ ܟܝܬܘ ܩܪܘܒܘ ܦܬܝܚܘ ܘܗܢܘ ܟܡ ܐܬܪ ܥܠ ܘܬܪܐ ܕܣܘܪܝܐ بدرجة ܩܡܝܬܐ، ܒܣ خاصة ܥܠ ܐܘܥܐ ܡܝܕܢ، ܘܒܣܒܒ ܐܘܥܐ ܡܝܕܢ ܕܟܝܬܝܘ ܥܡܘ ܐܘܡܬܢܘܝܘ، ܥܡܘ غيرته ܘܕܝܬܐ ܕܟܬܠܗ ܟܡܚܣ ܒܠܟܝ ܐܘܗܢܘ ܐܘ ܩܢܛܢܘ ܕܟܝܬܝܘ ܪܒܘ ܕܓܕܘܝ، ܒܣ ܗܘ ܠܥܕܘ ܡܕܐ ܕܟܡܚܘܐ ܒܘ ܢܘܩܘܨܘ ܒܓܘܙܪܬܘ ܠܓܘܪܢ ܕܡ مناطق ܚܪ̈ܢܐ ܡܫܝܢܘܝܘ. ܦܟܒܥܢܘ ܕܡܪܢܘ ܡܪܟܐ إنه ܐܝܕܢܘ ܐܝ ܗܘܝܘܬܐ ܕܟܠܘܙܡ ܕܘܝܘ بدرجة ܩܡܝܬܐ ܒܝܢ ܐܘܥܐ ܡܝܕܢ ܘبدرجة ܚܪܬܐ ܥܡ ܥܡ̈ܐ ܚܪ̈ܢܐ ܕܝ منطقة، ܟܘܢܟ ܐܚܢܐ ܠܬܢܐ ܐܝ ܣܘܠܪܬ ܟܢܛܘܢ ܪܘܚܝܢܐ ܕܡܝܢܐ، ܐܚܢܐ ܟܡܕܦܥܝܢܐ ܪܘܚܝܢܐ، عايشة ܥܡ غير ܥܡܢܐ، ܗܬܐ ܐܝ حقيقة، ܐܝ réalité ܬܡܘܝܘ. ܒܣ ܟܒܥܢܘ ܕܡܪܢܘ ܡܪܟܐ إنه ܐܝ هجرة ܘܐܝ ܓܘܠܘܬܘ ܠܬܝܘ حل أبداً. ܐܝ ܓܘܠܘܬܘ ܐܘ ܩܛܠ ܥܡܘ ܕܬܪܝܘ. ܕܟ ܐܘ ܟܐ ܩܕ ܢܦܩܝܢܐ ܡܘܬܪܝܕܢ ܠܝܒܢ ܡܕܦܥܝܢܐ ܥܠ ܡܕܐ ܕܟܬܠܢ ܬܡܘ. ܟܫܡܥܢܘ إنه ܡܕܘܟܘܬܘ غلبة، ܟܠܘܝܡ ܙܘܙ̈ܐ ܪܒܐ غلبة. ܐ ܙܘܙܢܝ ܐܪܒܐ ܓܕܙܝܘ ܚܐ ܥܠܝܡܘ ܐܝܩܪܬܘ ܐܙܝܘ ܡܗܙܡܠܐ ܠܡܠܝܣܝܐ، ܘܡܡܠܝܣܝܐ ܓܕܘܬܝܘ ܥܠ غير ܕܪܒܘ ܠܟܐ ܚܬ ܕܥܒܪܘ ܠܐܘܪܘܦܐ. ܐܚܪ̈ܢܐ ܓܙܢܝܘ ܡܫܠܬܐ ܚܝ ܒܐܣܛܢܒܘܠ ܐܘ ܒܘ ܝܘܢܢ. ܠܘ، إذا ܥܡܘܢܐ، إذا ܟܡܫܝܠܝܢܐ ܥܠ ܙܕܩܐ ܕܥܡܘ، ܟܠܘܙܡ ܐܚܢܐ ܣܬܐ ܕܒܝܢܐ ܐ ܩܘܪܒܘܢܝܕܢ. ܓܕܘܐ ܩܘܪܒܘܢܐ، ܟܘܐ ܣܬܐ ܘܗܘܝ ܣܬܐ، ܓܕܘܐ ܟܠܘܙܡ ܕܘܝܢܐ حاضرة ܠܘ ܡܝܕܢܘ، ܟܠܘܙܡ ܐܚܢܐ ܘܒܝܢܐ ܐܝ مجادلة ܒܓܘ ܕܘܬܪܘ ܒܝܪܥܘ ܕܟܬܢܐ عايشة. ܘܐܝ ܡܥܕܪܘܢܘܬܐ ܕܟܙܝܘ ܡܢ ܐܘܪܘܦܐ، ܟܫܡܥܢܘ ܕܟܬܢܐ ܙܘܙ̈ܐ ܪܒܐ غلبة ܣܬܐ، ܟܠܘܙܡ ܕܝܘ مواجهته ܠܓܢ ܐܘܦܝܘܫܘ ܕܘ ܐܘܥܐ ܡܝܕܢ ܒܓܘ ܕܘܬܪܘ ܘܠܘ ܕܡܬܥܝܫܝ ܐ ܓܘܠܘܝܐ ܗܪܟܐ ܘܗܪܟܐ ܘܡܣܘܡܝ تشويق ܠܓܢ ܕܙܢܝܘ، لأنه ܐܚܢܐ ܗܢܝ ܕعايشيܢܐ ܒܐܘܪܘܦܐ 34 ܫܢ̈ܐ، ܒܬܪ ܡܢ 34 ܫܢ̈ܐ تجربة ܚܙܝܠܢ إنه ܐܝ ܓܘܠܘܬܐ ܠܬܝܘ حل، ܠܬܝܘ ܫܪܝܘܢܘ ܠܓܢ ܐܘܥܐ ܡܝܕܢ ܘܬܘܕܝ غلبة ܡܓܒܝ. ܬܘܕܝ ܠܘܟ. ܝܐ ܒܩܡܝܬܘ ܟܡܢ ܐܬܐ ܐܘܠ ܬܚܪܙܬܘ ܘܕܣܝܡܐ ܗܘܟܐ ܒܘ ܫܟܠܢܘ ܕܠܘ ܡܕܒܪܘܢܐ ܒܠܟܐ ܘܚܣܬ ܢܦܝܩܘ ܟܝܘܢܝܬܘ ܒܣܡܬܘ، ܒܣ ܬܘܕܝ ܠܘܟܐ ܬܚܪܙܬܘ. ܐܚܢܐ ܡܘ ܝܘܡܘ ܩܡܘܝܘ ܡܪܠܢ ܗܬܐ. ܚܕ ܡܛܟܣܬܘ ܐܬܘܪܝܬܘ ܕܝܡܘܩܪܛܝܬܘ ܡܢܩܝܠܢ ܐܘܪܚܘ، ܗܢܘ ܐܘ ܣܒܒ ܕܝ ܫܟܝܚܘܬܐ ܕܚܕ ܡܛܟܣܬܘ ܝܢ. إنه ܐܝ ܡܛܟܣܬܘ ܒܢܝܬܐ ܥܠ ܬܪܝ ܫܥܪ̈ܐ، ܡܝܛܘܠ ܐܝܬܘܬܐ ܘܚܐܪܘܬܐ. ܟܓܢ ܗܘ existence ܘܝ ܚܐܪܘܬܐ. ܐܚܢܐ ܢܦܩܝܢܐ ܥܠ ܬܪܝ ܐܣܣܢܝ. ܠܬ ܗܘܝܠܢ ܗܘܝܠܢ غير هدف ܘغير ܟܠܝܬܘ ܒܘ ܐܓܘܢܢܘ، غير ܡܐ ܬܪܝ ܗܕܦܢܝ ܕܟܬܢܐ ܐܚܢܐ ܒܢܝ ܥܠܝܗ. ܕܠܘ ܝܢܩܝܘ ܟܡܐ ܗܝܢܝ ܘܝܢܐ ܪܘܚܝܢܐ ܘܠܬ ܘܝܢܐ ܫܪܪܐ ܥܡܘ ܡܒܕܝܕܢ. ܘܡܪܠܢ ܠܘ ܥܡܘ ܡܘ ܝܘܡܘ ܩܡܘܝܘ ܐܘ ܡܝܕܢܘ. إذا ܓܬܘܐ ܡܘܟܠܘ ܕܚܛܪܘܬܐ ܘܕܦܘܥܘ ܕܒܚܬܘ، ܐܚܢܐ ܓܬܦܪܥܝܢܐ ܕܒܚܬܬܐ. إذا ܓܬܘܐ ܝܘܬܪܘܢܘ ܘܪܒܚܐ ܣܬܐ، أكيد ܠܘܟܘܝܘ ܐܝܠܢ ܕܟܬܢܐ ܗܪܟܐ ܝܬܝܒܐ، ܓܬܘܝܘ ܠܘ ܥܡܘ ܟܠܗ. ܦܡܘܟܐ ܐܚܢܐ ܛܠܒܝܕܢ ܡܘ ܥܡܘ. ܠܬܢܐ ܐܥܡܝܢܐ ܒܘܪܢܝܘ، ܟܬܠܢ ܐܠܗ ܐܝܩܘܪܘ، ܟܬܠܢ ܐܝܩܘܪܘ ܠܐ ܪܚܫܐ ܕܝ ܙܘܚܬܬܐ، ܟܬܠܢ ܐܝܩܘܪܘ ܠܐ ܟܠܝܘܬܬܐ، ܒܣ ܐܫܡܢܬܘ ܬܪܘ مفتكري ܬܪܬܝ ܕܘܣܐ ܕܒܬܪ، إنه ܟܝܬܘ ܕܒܬܪ ܡܬܐ ܗܫ. ܘܗܬܐ ܕܒܬܪ ܡܝܢܐ ܟܠܢ ܡܣܢܘܩܝܢܐ ܠܚܕܘܕܐ، ܟܠܢ ܟܦܝܫܝܢܐ ܐܢܐ ܒܢܬ ܚܐ ܥܡܘ. ܐܘ ܝܘܡܘ ܕܡܛܝ ܐܘ ܓܝܣܘ ܚܐܪܘ ܠܕܝܪ ܙܘܪ ܘܠܪܐܣ ܐܠܥܝܢ، ܐ ܣܪܛܘܬܐ ܕܒܫܐܪ ܡܚܠܩܝ ܗܘܐ ܡܐ ܒܘܬܐ ܕܘ ܐܘܥܐ ܡܝܕܢ، ܘܐܢ ܢܘܫܐ ܕܡܘܚܢ ܗܘܐ ܟܝܦܐ ܒܘ ܒܝܬܘ ܕܝ ܡܛܟܣܬܘ، ܕܟܬܘܒܐ slogan ܕܡܣܥܪܐ ܠܢ ܐܬܢ ܠܘ ܒܝܬܘ ܕܝ ܡܛܟܣܬܘ، ܒܚܪܬܐ ܐܬܢ ܓܒܝܢܐ. ܦܡܘܟܐ ܟܡܝܢܐ، ܟܝܟܐ ܕنفس ܝܪܝܟܘ، ܣܒܘܬܘ ܕܥܡܘ ܠܬܝܘ ܣܒܘܬܘ ܕܡܛܟܣܬܘ، ܟܠܘܙܡ ܒܚܟܝܡܘܬܘ ܩܘܕܪܝܢܐ ܚܟܡܝܢܐ ܐܥܠܐ، ܠܓܢ ܩܘܕܪܝܢܐ ܢܦܩܝܢܐ ܡܝ ܡܣܬܬܐ ܒܕܪܓܘ أقل خسارة، بأقل خسارة وبأكثر رباح، ܒܙܬܪ ܝܘܬܪܘܢܘ ܘܬܘܕܝ ܣܝܕܝ. طيب. ܐܘܢܘ، ܟܡܢܘ ܐܝ ܩܪܝܬܝܕܢ ܐܚܢܐ ܚܘܬ ܓܒܘ ܕܦܪܩܘܢܘ ܕܐܘܬܘܪ، ܠܘ ܐܘܥܐ ܡܝܕܢ، ܓܘܢܘܝܬ، ܒܫܡܘ ܗܝܕܐ ܟܠܝܗܝ، ܐܕܝܘܡܐ ܕܡܦܬܟܪܝ ܒܝ ܣܒܘܬܘ ܕܬܐ، ܕܝܠܘܢܘܝܬ، ܠܘ ܒܫܠܛܘܢܘܬܘ، ܠܘ ܒܥܡ̈ܐ ܚܪ̈ܢܐ، ܡܢܝܘ ܠܡܨܠܚܝܕܢ ܐܕܝܘܡܐ ܛܒܘܝܘ. ܟܡܝܢܐ ܐܝ ܐܘܝܘܬܘ ܒܝܢ ܕܚܕܘܕܐ، ܬܘܝܢܐ ܫܟܝܚܐ ܒܝܢ ܚܕܘܕܐ، ܐܪܢܝܝܕܢ ܕܟܬܢܐ ܡܫܚܠܦܐ ܕܡܚܬܝܢܢ ܠܚܣܪܐ، لأنه ܐܝ ܐܘܡܬܘ ܟܘ ܦܝܫܘ، ܐܪܢܝܐ ܦܘܠܝܛܝܩܘܝܐ ܟܘ ܡܫܚܠܦܝ دائماً وأبداً. ܒܣ ܐܚܢܐ لازم ܕܩܘܕܪܝܢܐ ܬܘܝܢܐ ܡܚܝܕܐ ܠܓܢ ܕܝ ܥܬܝܕܘܬܘ ܕܝܕܢ، ܒܓܘ ܕܐܘ ܐܬܪܐ ܕܝܕܢ ܟܠܗ ܘܕܝܠܢܘܝܬ ܒܓܘ ܕܣܘܪܝܐ. ܐܚܢܐ ܣܬܢ ܡܪܟܐ ܐܝ ܡܥܕܪܘܢܝܬ ܕܝܕܢ دائما وأبدا ܠܘ ܥܡܐ ܕܝܕܢ ܕܦܘܝܫ ܫܟܝܚܘ ܒܘ ܐܬܪܘ، ܠܘ ܠܓܢ ܡܝ ܓܠܘܐ. ܡܘܚܐ ܟܡܝܢܐ ܦܬܝܚܐ ܠܘ ܦܘܠܚܢܘ ܕܟܠ ܗܕܘܡܘ ܡܝ ܐܘܡܬܐ ܕܝܕܢ ܕܟܥܒܕ ܠܝ ܨܒܘܬܘ ܕܟܬܝܘ ܫܟܝܚܘ ܒܐܪܥܘ ܕܐܒܗܘܬܐ. ܬܘܕܝ. ܦܪ̈ܓܢܐ ܡܝܩܪ̈ܐ، ܗܪܟܐ ܟܡܛܝܢܐ ܠܝ ܚܪܬܐ ܕܝ ܬܚܪܙܬܐ ܕܝܕܢ، ܒܩܡܝܬܐ ܟܒܥܢܐ ܕܐܡܪܢܐ ܬܘܕܝ ܣܓܝ ܠܐ ܚܒܪ̈ܢܐ ܡܝܩܪ̈ܐ ܕܚܕܝܪܝ ܗܪܟܐ ܥܡܝ ܘܕܡܥܕܪܐ ܠܝ ܘܕܡܫܬܘܬܦܐ ܒܘ ܣܘܕܢܐ ܒܘ ܕܒܛܢܐ ܕܟܡܬܝܩܢܐ ܓܠܒܐ ܡܘܬܪܘܢܐ ܘܒܣܝܡܐ. ܟܕ ܐܡܪܘܝ ܠܝ ܒܘ ܫܘܪܝܐ ܕܝ ܬܚܪܙܬܐ، ܗܬܐ ܝ ܬܚܪܙܬܐ ܩܡܝܬܐ ܕܟܣܝܡܝܢܐ ܠܗ ܒܘ ܙܢܝܢܐ، ܒܘ ܫܟܠܢܐ، ܟܕܗܘܐ ܠܢ ܓܠܒܐ ܬܚܪ̈ܙܝܬܐ ܗܫ ܒܥܬܝܕܘܬܐ، ܡܝ ܙܒܢܐ ܠܙܒܢܐ، حسب ܕܝ ܡܬܛܘܪܢܘܬܐ، حسب ܕܐ ܓܕܫ̈ܐ ܕܟܘܢ، ܕܝܠܢܘܝܬ ܝܢܐ ܩܕ ܗܘܐ ܫܘܘܠܐ ܕܟܬܐ ܐܣܝܪܘܬܐ ܡܝ ܩܪܝܒܐ ܥܡ ܥܡܐ ܕܝܕܢ، ܐܘ ܥܡ ܟܢܫ̈ܐ ܕܟܥܘܝܫܘ ܥܡܐ ܕܝܕܢ ܐܦܐ. ܐܝ ܨܒܘܬܐ ܕܣܘܪܝܐ ܐܕܝܘܡ ܝܘܡܢܝܬܐ ܝܘ، ܐܟܬܘܐܠܝܐ ܓܠܒܐ، ܡܘܚܐ ܐܗܐ ܒܥܝܢܐ ܡܫܪܝܢܐ ܒܝ ܨܒܘܬܬܐ. ܟܬܠܝ ܣܒܪܐ إنه ܗܬܘ ܒܒܘ ܬܬܚܘܣܬܐ ܕܝܢܐ ܩܕ ܡܦܪܓܝܬܘ ܥܠ ܐܝ ܬܚܪܙܬܐ، ܡܣܬܦܕܝܬܘ ܡܪܢܝܐ ܕܡܩܕܡܝ ܗܪܟܐ ܡܝ ܡܘܕܥܢܘܬܐ ܕܗܝܘ ܗܪܟܐ. ܟܝܢܝܐ ܝܘ، ܓܠܒܐ ܢܫ̈ܐ ܒܠܟܐ ܠܐ ܡܥܓܒܝ ܐܘ ܡܕܐ ܕܡܝܪ ܗܪܟܐ، ܐܘ ܕܠܐ ܦܠܓܝ ܐܪܢܝܢܝ ܕܟܡܩܕܡܝ ܗܪܟܐ، ܟܬܠܢ ܐܝܩܪܐ ܟܕ ܐܡܪܝ ܚܒܪ̈ܢܐ ܠܘ ܥܡܐ ܕܝܕܢ ܟܠܗ، ܠܐ ܚܙܘܬܐ ܡܫܚܠܦܐ، ܒܣ ܡܕܐ ܚܪܝܐ ܟܕܐܡܪܢܐ، ܡܢ ܕܣܝܡܝܢܐ، ܛܘ ܡܢ ܕܝܬܒܝܢܐ ܒܘ ܒܝܬܐ، ܡܦܪܓܝܢܐ ܥܠ ܥܡܐ ܐܚܪܢܐ ܝܘ. ܬܘܕܝ ܠܟܠܝܟܘ، ܦܘܫܘܢ ܒܫܠܡܐ.